ܒܢܝ̈ ܐܘܡܬܝ ܚܒܝܒ̈ܐ، ܫܠܡܝ ܘܚܘܒܝ ܩܒܠܘܢ. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ 12 ܒܚܙܝܪܢ ܫܢܬܐ 2021، ܡܢܕܪܫ ܬܦܩܘܚ ܒܝܘܟܘܢ ܓܘ ܚܕ ܚܘܪܙܐ ܚܝܐ. ܐܕܝܘܡ ܚܕܘܬܝ ܪܒܐ ܓܘܪܬܐ ܝܠܗ، ܡܛܠ ܬܦܩܬܢ ܕܐܕܝܘܡ ܝܠܗ ܥܡ ܚܕ ܚܒܪܝ ܕܙܥܘܪܘܬܐ، ܒܫܪܪܐ ܠܐ ܝܠܗ ܚܒܪܐ ܒܠܚܘܕ، ܒܠ ܝܠܗ ܐܝܟ ܚܕ ܐܚܘܢܐ ܡܢ ܝܘܡܐ ܕܙܥܘܪܘܬܢ، ܓܘ ܡܬܐ ܕܗܠܡܘܢ ܓܘ ܚܒܘܪ، ܘܗܠ ܐܕܝܘܡ ܝܘܡܐ ܐܦܢ ܒܚܝܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ. ܐܪܚܐ ܕܐܝܩܪܐ ܕܐܕܝܘܡ ܝܠܗ ܡܝܩܪܐ ܪܒܝ ܥܛܐܠܠܗ ܝܘܚܢܐ، ܡܢ ܐܬܪܐ ܕܟܢܕܐ. ܪܒܝ ܥܛܐܠܠܗ، ܪܒܐ ܒܫܝܢܐ ܐܬܐ ܠܘܟܘܢ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܘܓܘ ܕܐܝܐ ܬܦܩܬܐ ܕܝܠܢܝܬܐ، ܩܕ ܕܪܫܚ ܒܘܬ ܥܒܕܘܬܐ ܘܟܫܝܪܘܬܐ ܘܫܝܪ̈ܐ ܘܙܡܝܪ̈ܬܐ ܕܟܬܝܒܘܬܘܢ ܡܢ ܙܒܢܐ ܘܗܠ ܕܐܢܝ ܥܕܢܬܐ ܐܚܪܝܐ. ܪܒܐ ܒܫܝܢܐ ܐܬܐ ܠܘܟܘܢ ܡܝܩܪܐ ܥܛܐܠܠܗ. ܒܫܝܢܐ، ܒܫܝܢܐ. ܒܣܝܡܐ ܪܒܐ، ܐܚܘܢܝ ܥܙܝܙܐ ܣܡܝܪ، ܒܣܝܡܐ ܪܒܐ ܟܠܝܗܝ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܘܟܠܝܗܝ ܪܥܝܢ̈ܐ ܕܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ ܟܠܝܗܝ ܕܝܢܐ ܣܦܪܐ ܩܕ ܗܘܝ ܡܢܢ ܐܕܝܘܡ، ܐܢ ܕܝܬܘܢ ܡܢܢ، ܒܫܝܢܐ ܪܒܐ ܚܕܝܐ ܕܗܘܝܬܘܢ ܐܟܐ، ܪܒܐ ܐܝܬܠܝ ܐܝܩܪܐ، ܟܠ ܚܕ ܦܪܨܘܦܐ ܕܝܠܗ ܡܨܝܘܬܐ ܐܠܢ. ܒܣܝܡܐ ܪܒܐ ܣܡܝܪ. ܒܣܝܡܐ ܥܙܝܙܐ، ܐܝܩܪܢ ܪܒܐ ܓܘܪܐ ܝܠܗ ܒܝܘܟ ܘܒܟܠܝܗܝ ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ ܐܝܟܐ ܕܗܘܝ. ܐܝܟ ܥܝܕܐ ܕܥܒܕܚ ܠܗ ܬܦܩܝܬܐ ܥܡ ܦܪ̈ܨܘܦܐ ܦܪ̈ܝܫܐ، ܒܛܠܒܘܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܡܢܝ ܝܠܗ ܥܛܐܠܠܗ، ܐܝܟܐ ܗܘܝܬܘܢ ܘܕܐܟܝ ܝܠܗ ܚܝܘܬܘܟܘܢ ܗܠ ܐܕܝܘܡ ܝܘܡܐ ܕܒܚܝܐ ܝܬܘܢ ܓܘ ܐܬܪܐ ܕܟܢܕܐ. ܦܩܕܘܢ. ܒܣܝܡܐ ܣܡܝܪ. ܫܡܝ، ܐܢܫ̈ܐ ܒܘܫ ܝܕܥܝ ܠܝ ܐܝܟ ܥܛܐܠܠܗ ܓܝܘܪܓܝܣ، ܓܝܘܪܓܝܣ ܝܠܗ ܫܡܐ ܕܒܒܝ. ܐܝܢܐ ܫܡܝ ܪܘܫܡܝܐ، last name ܕܝܝ ܝܥܢܝ ܝܠܗ ܝܘܚܢܐ. ܐܝܬܠܝ ܐܝܩܪܐ ܒܬܪܘܝ ܕܐܢܝ ܫܡܢ̈ܐ. ܒܪܝܐ ܝܘܢ ܓܘ ܟܡܦܐ ܕܗܠܡܘܢ، ܐܘܐ ܟܡܦܐ ܐܢ ܕܝܬܘܢ ܚܙܝܐ ܠܗ ܒܬܪ ܚܨܝ، ܐܝܐ ܗܠܡܘܢ ܝܠܗ، ܬܡܐ ܝܘܢ ܒܪܝܐ. ܒܪܝܐ ܝܘܢ ܒܫܢܬܐ ܕ1963. ܩܪܝܐ ܝܘܢ ܓܘ ܡܕܪܣܐ ܕܗܠܡܘܢ، ܬܡܐ ܝܘܢ ܓܘܪܘܣܐ ܘܨܠܝܚ ܠܡܕܝܢܬܐ، ܓܘ ܡܕܝܢܬܐ ܕܚܣܟܐ، ܒܬܡܐ ܩܪܝܐ ܝܘܢ ܬܡܐ ܚܕܟܡܐ ܩܪܝܢܐ ܘܡܕܝܪܘܚ ܚܕܐ ܓܗܐ ܐܚܪܬܐ ܠܟܡܦܐ، ܐܝܬ ܗܘܐ ܡܫܢܘܝܐ ܚܕ ܫܒܬܝܐ، ܘܒܬܪ ܗܕܟ ܚܝܫܐ ܝܘܢ ܩܪܝܐ ܓܘ ܒܝܬ ܨܘܒܐ ܕܡܕܝܢܬܐ ܕܚܠܒ ܓܘ ܣܘܪܝܐ، mechanical engineer. ܬܡܐ ܒܬܪ ܕܡܦܪܝܩܐ mechanical engineering، ܕܝܪܐ ܝܘܢ ܩܕ ܦܠܚܢ ܓܘ ܚܕ ܡܬܐ ܫܡܗ ܫܕܕܐ، ܝܠܗ ܚܩܠܢ̈ܐ ܕܢܘܛܐ ܟܠܝܗܝ ܬܡܐ ܝܢܐ. ܘܐܚܪܢܐ ܚܝܫܘܚ ܡܐ ܟܠܝܗܝ ܐܢܫ̈ܐ ܕܐܬܪܢ، ܥܒܝܕܚ عسكرية، military، ܘܒܬܪ ܗܕܟ ܕܝܪܘܚ ܚܕܐ ܓܗܐ ܐܚܪܬܐ ܠܦܘܠܚܢܐ، ܦܠܝܚܐ ܝܘܢ ܓܘ ܕܐܝ company ܕܢܘܛܐ ܙܘܕܐ ܠ12 ܫܢ̈ܐ، ܒܠܟܐ ܙܘܕܐ ܠ12، ܘܒܬܪ ܕܐܝ ܫܢܬܐ 2002 ܡܫܘܢܝܐ ܝܘܢ ܠܐܟܐ ܠܐܬܪܐ ܕܟܢܕܐ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ، ܘܗܪ ܗܕܟ ܝܠܗ ܟܕ ܗܘܝܘܚ ܓܘ ܚܕ ܣܕܪܐ ܐܢܐ ܘܐܝܬ ܡܢ ܣܕܪܐ ܩܕܡܝܐ ܗܠ ܣܕܪܐ ܕܬܫܥܐ، ܫܒܘܩ ܡܢ ܕܐܢ ܬܪܝ ܫܢ̈ܐ ܕܡܫܘܢܝܬܘܢ ܗܘܐ ܠܡܕܝܢܬܐ ܘܡܢܕܪܫ ܕܪܘܐ ܠܘܟܘܢ ܠܡܬܐ. ܘܐܡܪܬܘܢ ܩܕ ܩܪܐ ܠܘܟܘܢ ܓܘ ܒܝܬ ܨܘܒܐ ܕܚܠܒ ܡܚܪܘܬܐ ܡܝܟܢܝܟܝܬܐ. ܘܐܝܬ ܟܕ ܝܕܥܢ ܡܢ ܙܥܘܪܘܬܘܟ ܪܒܐ ܐܝܬ ܗܘܐ ܠܘܟ ܚܘܒܐ ܩܐ ܣܦܪܝܘܬܐ ܘܠܫܢܐ، ܪܒܐ ܝܬ ܗܘܐ ܚܝܠܢܐ ܗܠܒܬ ܒܠܫܢܐ ܥܪܒܝܐ ܕܗܘܐ ܗܘܐ ܠܫܢܐ ܕܐܬܪܐ ܕܣܘܪܝܐ ܘܠܫܢܐ ܕܡܩܪܝܬܐ ܓܘ ܡܕܪܫܝܬܐ. ܘܐܢܐ ܚܫܒ ܠܝ ܐܝܬ ܒܬ ܡܓܒܬ ܗܘܐ ܚܩܠܐ ܕܝܘܠܦܢ̈ܐ ܐܢܫܝ̈ܐ ܕܣܦܪܝܘܬܐ ܕܠܫܢܐ ܟܕ ܐܝܬ ܗܘܐ ܠܘܟ ܪܒܐ ܚܘܒܐ ܘܪܒܐ ܚܝܠܢܘܬ ܗܘܐ ܒܠܫܢܐ ܐܦܢ ܒܫܢ̈ܐ ܙܥܘܪ̈ܐ ܝܬܘܐ، ܡܘܕܝ ܗܘܐ ܥܠܬܐ ܕܡܓܘܒܐ ܠܘܟܘܢ ܡܚܪܘܬܐ ܡܝܟܢܝܟܝܬܐ ܡܢ ܓܒ ܝܘܠܦܢ̈ܐ ܐܢܫܝ̈ܐ ܝܢ ܝܘܠܦܢ̈ܐ ܣܦܪ̈ܝܐ، ܣܦܪܘܬܐ؟ ܐܘܐ ܒܘܩܪܐ ܪܒܐ ܨܦܝܝ ܝܠܗ ܣܡܝܪ، ܒܣܝܡܐ ܪܒܐ ܕܒܘܩܪܘܟ. ܐܚܢܢ ܐܢ ܗܘܬ ܗܘܐ ܒܓܘܬܝ، ܐܢ ܥܕܢܬܐ ܕܝܘܢ ܗܘܐ ܡܓܒܘܝܐ ܘܐܡܝܪܐ ܠܗ ܠܝ ܐܝܐ، ܐܡܪܢ ܗܘܐ ܕܩܠܬ ܠܘܟ ܩܕܪ، ܓܪܓ ܐܙܠܢ ܩܢܐ ܘܐܝܐ ܝܠܗ ܐܝ ܕܘܙܘܬܐ. ܠܐ ܕܠܐ ܝܘܢ ܡܓܘܪܒܐ، ܐܢܐ ܡܓܘܪܒܐ ܝܘܢ، but ܬܡܐ ܟܣܠܢ، ܕܐܟܝ ܓܘܓܐ ܒܘܫ ܪܒܐ، ܐܝ ܓܘܓܐ ܟܡܐ ܡܛܪܣܬ ܡܢ ܒܬܪ ܦܪܩܬ ܩܪܝܢܘܟ. ܘܐܚܢܝ ܝܕܥܬ ܟܠܢ ܐܚܘܠ ܕܝܢ ܙܘܙܢܐܝܬ ܠܐ ܝܠܗ ܪܒܐ ܨܦܝܝ، ܐܢܫܐ ܟܐ ܚܕܪ ܗܡܫܐ ܠܗܘ ܡܢܕܝ ܕܝܕܥ ܡܢ ܒܬܪ ܦܪܩ ܡܩܪܝܢܐ ܒܬ ܚܙܐ ܦܘܠܚܢܐ ܘܒܬ ܡܛܪܣ ܙܘܙ̈ܐ ܡܠܝܢ̈ܐ. ܐܝܓܗ ܐܘܐ فرق، ܐܘܐ ܦܪܫܘܢܝܐ ܪܒܐ ܓܘܪܐ ܝܠܗ ܒܝܠ ܡܚܪܘܬܐ ܡܝܟܢܝܟܝܬܐ ܘܒܝܠ ܩܪܝܐ أدبي ܩܪܚ ܠܗ، ܝܢ literature. So، ܝܥܢܝ ܦܝܫܢ مجبور ܡܓܒܢ ܘܩܕ ܕܘܙܘܬܐ، ܘܒܠܟܐ ܐܢܬ ܝܕܥܬ ܘܟܠ ܐܢܫܐ ܝܕܥ ܐܢܐ ܠܐ ܝܘܢ ܚܡܝܠܐ ܒܐܘܐ ܩܪܝܢܐ، ܠܐ ܪܒܐ، ܘܠܐ ܒܗܘ ܦܘܠܚܢܐ ܕܝܗ، ܐܝܢܐ ܫܟܝܪܐ ܐܠܗܐ ܗܘܝܐ ܠܝ ܗܡܫܐ ܥܕܢܐ ܩܕ ܟܬܒܢ ܚܒܪ̈ܘܬܐ ܡܚܘܬܘܟ ܘܐܢܫ̈ܐ، طلاب ܕܝܝ ܕܡܩܪܝ ܗܘܘ ܠܝ ܓܘ مدرسة، ܗܪ ܗܡܫܐ ܬܘܝܬܢ ܘܗܡܙܡܢܢ ܗܝܟ ܥܕܢܐ ܠܐ ܝܗܘܐ ܒܣ engineering، ܝܗܘܐ ܗܡܫܐ ܒܣ ܣܦܪܝܘܬܐ ܘܟܬܒܬܐ ܘܡܘܫܚܬܐ ܘܙܡܝܪ̈ܝܬܐ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܘܗܪ ܗܕܟ ܝܠܗ ܡܐܟ ܕܐܡܝܪܘܟ ܟܕ ܐܢܫ̈ܐ ܕܡܬܘ̈ܬܐ ܣܢܝܩ̈ܐ ܝܗܘܘ، ܒܢܘܢܝܗܝ ܒܛܥܝܐ ܝܗܘܘ ܠܩܪܝܢ̈ܐ ܕܫܩܠܝ ܗܘܘ ܫܘܠܢ̈ܐ ܨܦܝܝ ܡܘܕ ܡܕܟܪܘܟܘܢ ܩܕ ܗܝܪܝ ܗܘܘ ܠܐ ܓܢܝܗܝ ܒܣ ܒܠܚܘܕ ܡܪ̈ܘܬܝܗܝ ܘܐܢܫܝܗܝ، ܗܪ ܗܕܟ ܝܠܗ. ܙܒܢܐ ܕܝܢ ܕܝܘܚ ܗܘܐ ܙܥܘܪ̈ܐ، ܠܝܬ ܗܘܐ ܡܩܪܝܬܐ ܕܠܫܢܐ ܐܬܘܪܝܐ. ܟܠܢ ܗܠܒܬ ܠܫܢܐ ܐܬܘܪܝܐ ܡܚܟܝܚ ܗܘܐ ܡܚܕܕܐ، ܐܢ ܓܘ ܡܕܪܫܬܐ ܝܢ ܓܘ ܒܝܬܐ، ܐܝܢܐ ܩܪܝܬܐ ܘܟܬܒܬܐ ܠܐ ܝܕܥܚ ܗܘܐ، ܣܒܒ ܠܝܬ ܗܘܐ ܡܕܪܫܝܬܐ ܘܠܝܬ ܗܘܐ ܦܣܣܐ ܡܢ ܫܘܠܛܢܐ ܕܐܬܪܐ ܕܣܘܪܝܐ ܩܕ ܗܘܐ ܗܘܐ ܡܩܪܝܬܐ ܒܠܫܢܐ ܐܬܘܪܝܐ. ܐܝ ܕܐܝܡܢ ܘܕܐܟܝ ܝܠܦ ܠܘܟ ܩܪܝܬܐ ܕܠܫܢܐ ܐܬܘܪܝܐ ܩܕ ܡܢ ܒܬܪ ܕܐܝܓܗ ܡܫܘܪܐ ܠܘܟܘܢ ܩܕ ܒܟܬܒܐ ܡܘܫܚܬܐ ܘܙܡܝܪܝܬܐ ܒܗܘ ܠܫܢܢ ܚܩܝܪܐ ܘܒܣܝܡܐ؟ ܕܘܙ ܝܠܗ ܐܝܐ ܪܒܐ ܕܘܙ ܕܐܡܝܪܐ ܠܘܟ، ܒܣܝܡܐ ܪܒܐ ܕܡܘܕܟܪܐ ܠܘܟ ܥܙܝܙܐ ܣܡܝܪ. ܠܐ ܐܚܟܝ ܠܝܬ ܗܘܐ ܡܕܪܣܐ، ܠܝܬ ܗܘܐ ܗܝܟ ܡܒܘܥܐ ܩܐ ܕܝܢ ܩܕ ܝܠܦܚ ܗܘܐ ܠܫܢܐ ܝܢ ܗܘܚ ܗܘܐ ܫܩܠܚ ܗܘܐ ܡܢ ܐܢܫ̈ܐ ܝܠܝܦ̈ܐ ܒܠܫܢܐ ܐܬܘܪܝܐ. ܗܠܒܬ ܒܐܢܝ ܥܕܢܬܐ ܕܝܘܚ ܗܘܐ ܬܡܐ ܪܒܐ ܐܝܬ ܗܘܐ ܐܬܘܪ̈ܝܐ ܝܠܝܦ̈ܐ، ܦܪܝܫܐܝܬ ܓܘ ܐܬܪ̈ܘܬܐ ܕܥܝܪܩ ܘܐܝܪܢ، ܘܐܢܫ̈ܐ ܕܗܘܝ ܩܡ ܬܪܥܐ. ܐܚܢܢ ܒܘܫ ܪܒܐ ܝܠܝܦܘܚ ܠܫܢܐ ܥܪܒܝܐ ܘܝܗܘܐ ܠܫܢܐ ܕܐܬܪܐ، ܘܐܢܐ ܚܕ ܐܢܫܐ ܡܢ ܙܥܘܪܘܬܝ ܚܡܠܢ ܗܘܐ ܪܒܐ ܒܠܫܢܐ. ܒܣ ܗܪ ܣܒܒ ܓܘ ܒܝܬܐ ܟܠܢ ܒܠܫܢܐ ܕܝܡܢ ܗܡܙܡܚ ܡܚܕܕܐ، ܒܠܫܢܐ ܕܝܡܢ ܝܡܚܟܚ. ܐܝܓܗ ܓܪܓ ܐܬܝܐ ܗܘܐ ܗܝ ܥܕܢܐ ܩܕ ܡܫܪܚ ܗܘܐ ܠܝܦܐ. ܐܢܫ̈ܐ ܕܝܢܐ ܐܬܝܐ ܒܘܫ ܡܢܢ ܚܕܟܡܐ ܒܘܫ ܐܝܬ ܗܘܐ ܠܗܘܢ ܒܘܫ ܡܪ نصيب ܗܘܐ ܗܘܐ، ܣܒܒ ܡܫܘܪܐ ܗܘܐ ܠܗܘܢ ܚܕܟܡܐ ܡܩܪܘܝܐ ܓܘ ܡܕܪܣܐ، ܘܠܐ ܓܘ ܡܕܪܣܐ، ܓܘ ܥܘܡܪ̈ܢܐ، ܒܐܘܪܚܐ ܕܥܘܡܪ̈ܢܐ، ܘܡܫܘܪܝܐ ܝܢܐ ܠܝܦܐ. ܐܚܢܢ ܝܗܘܐ ܚܕ ܒܬܘܬܐ ܦܪܨܘܦܝܬܐ، ܒܓܢܘܟ ܐܝܬ ܒܣ ܕܐܝܬ. ܐܢܐ ܚܕ ܡܣܗܡܐ ܓܢܝ، ܘܗܡܫܐ ܝܬܚܪܢ ܗܘ ܐܢܫܐ ܘܗܡܫܐ ܪܒܐ ܝܢܐ ܐܢܫ̈ܐ، ܒܣ ܐܘܐ ܝܠܗ ܡܒܘܥܐ ܕܝܠܗ ܫܒܝܩܐ ܠܝܦܢ، ܘܗܡܫܐ ܝܬܚܪܢ ܘܫܟܪܢ ܪܒܐ ܝܠܗ ܡܡܝ ܣܘܠܩܐ ܚܝܘ ܡܢ ܟܡܦܐ ܕܝܢ ܕܗܠܡܘܢ. ܡܡܝ ܣܘܠܩܐ ܒܠܟܐ ܠܐ ܗܘܐ ܗܘ ܐܢܫܐ ܒܚܝܪܐ ܘܝܠܝܦܐ ܪܒܐ ܒܠܫܢܐ، ܐܝܢܐ ܐܝܬ ܗܘܐ ܠܗ ܟܬܒ̈ܐ ܘܝܚܡܠ ܗܘܐ ܒܩܪܝܐ، ܘܐܢܐ ܪܒܐ، ܝܥܢܝ ܪܒܐ ܚܡܠ ܗܘܐ ܠܝ ܐܝܓܗ ܕܩܒܠ ܗܘܐ ܠܗ ܩܕ ܗܘܠ ܗܘܐ ܠܝ ܚܕܟܡܐ ܕܪ̈ܣܢܐ، ܐܦܢ ܕܪ̈ܣܢܐ ܝܗܘܐ ܡܫܪܐܝܬ ܡܐܟ ܐܠܦ ܒܝܬ ܘܝܠܦܐ ܡܢܕܝܢ̈ܐ ܐܚܪ̈ܢܐ. ܡܢ ܒܬܪ ܗܕܟ ܡܫܪܬ ܐܝܬ ܒܓܢܘܟ، ܡܫܪܬ ܛܥܝܐ. ܐܚܢܝ ܓܘ ܟܡܦܐ ܕܝܢ ܚܕܟܡܐ ܪܒܐ ܝܘܚ ܗܘܐ ܡܪܐ نصيب، lucky ܒܠܫܢܐ ܐܢܓܠܣܢܝܐ، ܐܝܬ ܗܘܐ ܠܢ ܐܢܫ̈ܐ ܪܒܐ ܝܠܦܝ ܗܘܘ، ܒܥܝ ܗܘܘ ܕܝܕܥܝ ܗܘܘ ܒܗܘ ܠܫܢܐ. ܐܝܓܗ ܐܢ ܐܢܫ̈ܐ ܐܦ ܐܢܐ ܪܒܐ ܪܒܐ ܫܩܝܠܐ. ܐܢܐ ܛܥܢܢܐ ܕܡܢܬܐ ܝܘܢ ܡܢ ܟܠ ܚܕ ܒܪܢܫܐ ܕܝܘܢ ܝܠܝܦܐ ܡܢܗ ܚܕ ܚܒܪܐ، ܟܘܕܝ ܟܡܐ ܕܝܠܗ ܗܘ ܚܒܪܐ ܙܥܘܪܐ ܕܝܘܢ ܝܠܝܦܐ ܡܢܗ. ܫܡܢ̈ܐ ܪܒܐ ܝܢܐ ܐܢ ܐܬܢ ܠܡܬܚܘ ܩܕ ܬܚܪܢ ܟܠܗ ܠܝܣܬܐ. ܐܝܢܐ ܗܘܠܗ ܐܬܝܐ ܠܒܠܝ ܚܕܟܡܐ ܩܕ ܐܡܪܢ ܓܠܕܐ، ܚܬܢܝ ܝܫܘܥ ܛܠܝܐ، ܝܗܘܐ ܚܕ ܐܢܫܐ ܐܝܬ ܗܘܐ ܠܗ ܟܬܒ̈ܐ ܩܪܐ ܗܘܐ، ܐܦ ܗܘܐ ܪܒܐ ܚܕ ܡܢܗ ܒܩܘܪܐ ܝܠܗ ܡܢܕܝܢ̈ܐ. ܐܝܬ ܗܘܐ ܠܢ مهندس ܐܠܫܐ ܗܘܠ، ܐܝ ܒܝܬܘܬܐ ܟܠܗ ܐܝܬ ܗܘܐ ܠܗ ܟܬܒ̈ܐ، ܐܝܬ ܗܘܐ ܟܣܠܗ ܡܚܕܕܐ، ܝܠܦܐ ܡܢܗ ܪܒܐ ܐܝܬ ܗܘܐ ܠܗ ܡܢܕܝܢ̈ܐ ܩܕ ܡܫܪܟ ܗܘܐ ܡܢܢ. ܘܡܐܟ ܟܠܢ ܝܕܥܚ ܐܕܘܪ ܡܘܣܐ، ܝܠܗ ܚܕ ܡܢ ܟܬܒ̈ܐ ܓܢܒܪ̈ܐ ܕܝܐ، ܠܐ ܒܣ ܕܟܡܦܐ ܘܝܢ ܗܠܡܘܢ ܝܢ ܣܘܪܝܐ، ܟܠܝܗܝ ܐܬܘܪ̈ܝܐ ܕܕܘܢܝܐ، ܐܦ ܗܘܐ ܪܒܐ ܪܒܐ ܝܠܝܦܐ ܡܢܗ. ܒܒܐ ܕܐܕܘܪ ܡܘܣܐ، ܐܠܗܐ ܡܢܚ ܠܗ، ܚܬܢܝ ܡܘܫܐ، ܝܗܘܐ ܪܒܐ ܒܚܝܪܐ، ܪܒܐ ܝܠܝܦܐ، ܐܦ ܗܘܐ ܝܠܝܦܐ ܡܢܗ. ܝܠܗ ܕܐܗܐ ܠܝܣܬܐ ܓܘܪܬܐ ܕܫܡܢ̈ܐ ܐܢ ܐܬܢ ܡܢܐ ܠܘܟ ܠܐ ܬܝܡܝ. ܐܝܢܐ ܩܕ ܕܥܪܚ ܘܡܓܘܒܚ ܠܫܘܐܠܘܟ، ܝܠܗ ܚܕܐ ܒܬܐ ܦܪܨܘܦܝܬܐ. ܐܝ ܒܪܢܫܐ ܐܢ ܕܝܠܗ ܚܫܒܐ ܠܐ ܡܨܐ ܕܝܠܦ ܠܫܢܢ، ܐܢܐ ܡܨܢ ܐܡܪܢ ܠܗ، ܐܢܐ ܝܘܢ ܚܕ example ܛܘܦܣܐ، ܐܢܐ ܝܠܝܦܢ ܠܫܢܐ ܒܓܢܝ ܘܩܪܢ ܒܓܢܝ، ܠܐ ܝܘܢ ܒܚܝܪܐ ܒܠܫܢܐ، ܠܐ ܝܘܢ ܚܕ ܡܗܝܪܐ ܒܗܘ ܠܫܢܐ، ܐܝܢܐ ܟܠ ܝܘܡ، ܟܠ ܚܕ ܝܘܡܐ ܝܠܦܢ ܚܕ ܡܢܕܝ ܚܕܬܐ. ܘܗܠ ܗܕܝܐ. ܘܗܘܝ ܒܣܝܡ̈ܐ ܟܠܝܗܝ ܐܢܫ̈ܐ ܕܝܘܢ ܝܠܝܦܐ ܡܢܝܗܝ، ܐܦܢ ܠܐ ܡܬܚܪܢ ܠܗ ܫܡܢ̈ܐ. ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ، ܘܐܢ ܦܪ̈ܨܘܦܐ ܕܡܘܬܚܪܝ ܠܘܟܘܢ، ܩܐ ܛܘܦܣܐ ܚܬܢܝ ܣܘܠܩܐ ܚܝܘ، ܚܠܝ ܝܫܘܥ ܛܠܝܐ، ܢܝܚܐ ܝܢܐ، ܐܠܗܐ ܡܢܝܚ ܠܗܘܢ، ܘܐܢ ܐܚܪ̈ܢܐ ܕܝܢܐ ܦܝܫܐ ܛܒܬܐ ܬܚܪܝ ܠܗܝ، ܘܗܘܝ ܒܣܝܡ̈ܐ ܪܒܐ ܩܕ ܠܐ ܗܪ ܡܘܠܦܢܐ ܐܦ ܙܪܝܥܐ ܝܢܐ ܚܘܒܐ ܕܐܗܐ ܠܫܢܐ ܓܘ ܠܒܐ ܕܪܒܐ ܘܥܠܝܡܬܐ. ܐܕܝܐ ܟܕ ܥܒܝܪܢ ܓܘ ܚܩܠܐ ܕܠܫܢܐ ܘܚܩܠܐ ܕܡܘܫܚܬܐ، ܐܢ ܡܢ ܩܕܡ ܕܐܙܠܚ ܠܩܕܡܐ ܘܒܩܪܢ ܒܘܬ ܡܫܘܚܝܬ̈ܐ ܘܙܡܝܪ̈ܝܬܐ ܘܫܡܥܚ ܠܚܕܟܡܐ ܙܡܝܪ̈ܝܬܐ ܕܝܢܐ ܟܬܝܒ̈ܐ ܒܩܢܝܘܟܘܢ، ܐܝܬܠܘܟܘܢ ܚܕܐ ܡܫܘܚܬܐ ܩܡ ܐܝܕܘܟܘܢ ܕܩܪܘܬܘܢ ܠܗ ܠܢ ܕܐܗܢ ܩܕ ܚܕܟܐ ܒܘܫ ܒܣܡܐ ܐܝܐ ܝܬܒܬܢ؟ أكيد. ܡܢܕܝ ܩܕ ܡܬܚܪܢ، ܐܢܐ ܡܫܘܚܝܬ̈ܐ ܒܫܪܟܚ ܠܗ ܐܕܝܘܡ ܐܝ ܐܢ ܩܪܝܐ ܡܓܝܒܝ ܝܢ ܡܘܦܠܚܐ ܙܡܝܪ̈ܝܬܐ، ܐܢܐ ܟܠܝܗܝ ܠܐ ܝܢܐ ܚܕ̈ܬܐ، ܟܠܝܗܝ ܡܫܢ̈ܐ ܩܕܡܝ̈ܐ ܝܢܐ. ܐܢܐ ܡܫܘܪܝܢ تقريباً ܟܬܒܐ ܒܗܘ ܠܫܢܐ، ܡܓܪܘܒܐ ܟܬܒܐ ܒܗܘ ܠܫܢܐ، ܒܠܟܐ ܒܗܘܝܐ ܗܘܐ ܫܢܬܐ 1982. ܘܒܬܪ ܗܕܟ ܒܠܟܐ ܩܕܡܬܐ ܐܢܐ ܠܐ ܪܒܐ ܝܘܢ ܒتاريخ. ܐܢ ܐܡܪܝ ܚܕ تاريخ ܘܚܕ ܐܢܫܐ ܗܘܠܗ ܝܬܝܒܐ ܡܦܪܘܓܐ ܘتاريخ ܕܝܝ ܠܐ ܝܠܗ ܕܘܙ، ܡܫܕܪܬ ܠܝ ܩܐ ܟܬܒܐ ܩܕ ܡܕܪܣܢ ܠܗ تواريخ ܕܝܝ، ܐܢܐ ܠܐ ܪܒܐ ܝܠܦܢ ܐܢܐ ܘܓܘܗ. So، ܐܝܬ ܠܝ ܚܕܟܡܐ ܡܘܫܚܬ̈ܐ ܩܕ ܩܪܢ، ܓܒܢ ܚܕܟܡܐ ܩܕ ܩܪܚ ܠܗ. ܐܝܢܐ ܡܢ ܩܕܡ ܩܪܢ ܠܗ، ܡܬܚܪܢ ܪܒܐ ܐܢܫ̈ܐ ܒܩܪܝܢܐ ܝܢܐ ܐܘܐ ܒܘܩܪܐ، ܩܡܘܕܝ ܠܐ ܝܘܢ ܟܬܒܐ ܗܕܝܐ، ܩܡܘܕܝ ܝܘܢ ܟܬܝܒܐ ܟܘ ܡܢܕܝ ܚܕܬܐ. ܐܢܐ ܟܬܒܢ، ܐܚܟܝ ܠܐ ܝܘܢ ܦܪܣܐ ܠܗܝ، ܗܘܠܝ ܦܠܚܐ ܩܕ ܥܒܕܢ ܚܕ ܡܢܕܝ ܒܝܗܝ، ܚܕ ܡܢܕܝ ܚܕܬܐ ܒܬ ܗܘܐ، ܘأكيد ܒܗܘܐ ܒܣܝܡܐ ܒܚܝܠܐ ܕܐܠܗܐ. ܒܐܙܠܢ ܐܟܐ ܒܩܪܢ ܐܝܐ ܡܫܘܚܬܐ، ܚܕ ܡܢܕܝ ܒܥܝܢ ܐܢܫ̈ܐ ܐܝܓܗ ܕܩܪܝ ܗܘ ܡܢܕܝ ܝܢ ܫܡܥܝ ܗܘ ܡܢܕܝ ܕܐܢܐ ܗܘܢ ܟܬܝܒܐ ܠܗ، ܚܕܟܡܐ ܡܢܝܗܝ ܫܩܠܐ ܥܕܢܐ ܡܢܝ ܒܝܪܚܐ ܘܚܕ ܓܗܐ ܒܫܢ̈ܐ، ܚܕ ܓܗܐ ܚܕ ܚܒܪܐ ܩܕ ܡܬܢ ܠܗ، ܫܩܠܐ ܡܢܝ ܒܫܒܬ̈ܐ ܘܒܝܪܚܐ ܡܬܚܡܘܢܐ ܐܘܐ ܡܬܢ ܝܢ ܐܘܐ ܚܒܪܐ. ܐܝܬ ܪܒܐ ܟܟܚܐ ܘܐܝܬ ܡܢܕܝܢ̈ܐ ܝܢܐ ܥܒܝܕܐ، ܒܠܫܢܐ ܐܢܓܠܝܣܢܝܐ ܐܡܪܝ ܠܗ on purpose، قصداً، ܩܕ ܡܬܢ ܠܗ ܩܕ ܒܥܝܢ ܚܕ ܪܘܚܐ، ܐܢ ܚܕ ܪܘܚܐ ܚܙܝܢ̈ܐ ܘܪܫܐ ܒܝܗ، ܐܢܐ ܪܙܝܐ ܝܘܢ. ܐܝܐ ܙܡܝܪܬܐ ܫܡܗ ܝܠܗ ܕܪܐ ܕ21. ܒܝ ܒܝ، ܕܪܐ ܕ20، ܒܝ ܒܝ، ܗܝ، ܕܪܐ ܕ21، ܗܝ، ܗܝ. ܣܝ ܕܪܐ، ܡܠܝ ܠܢ ܓܝܒܢܘܟ ܬܘܣ. ܬܐ ܕܪܐ، ܕܪܚ ܩܡ ܐܩܠܬܘܟ ܬܘܣ. ܚܫ ܠܗ ܕܪܐ، ܐܬܐ ܠܗ ܕܪܐ، ܠܝܬܠܢ، ܠܝܬܠܢ ܙܘܕܐ ܡܬܘܣ. ܒܠܝܓܐ ܒܬܘܣ، ܫܝܩܐ ܠܬܘܣ، ܪܘܝܐ ܚܢܝܩܐ ܓܘ ܬܘܣ. ܐܢܫ̈ܐ ܣܩ ܠܗܘܢ، ܡܛܐ ܠܗܘܢ ܠܣܗܪܐ، ܐܢܫ̈ܐ ܓܘ ܪܩܝܥܐ ܒܚܕܪܐ، ܘܐܚܢܢ ܦܠܫܐ ܠܪܫܐ ܕܚܓܐ، ܐܚܢܢ ܓܘܓܐ ܝܘܚ ܠܐ ܒܪܐ، ܒܠܝܓܐ ܒܬܚܘܡܐ، ܒܠܝܓܐ ܒܛܝܪܐ، ܒܨܝܕܐ ܕܐܪܝܐ ܒܚܩܪܐ. ܚܫ ܠܗ ܕܪܐ، ܐܬܐ ܠܗ ܕܪܐ، ܐܝܢܐ ܥܝܢܢ ܡܠܝܐ ܬܘܣ. ܨܝܕܐ ܬܘܣ، ܕܒܩܐ ܬܘܣ، ܪܩܕܐ ܘܪܫܐ ܕܚܓܢ ܬܘܣ. ܟܦܝܢܐ ܘܨܗܝܐ، ܦܘܡܢ ܒܪܝܙܐ، ܡܐܟܐ ܠܐܟܐ، ܓܘܝܐ ܒܝܙܐ، ܠܐ ܡܘܫܡܥ ܠܢ ܥܠ ܐܚܝܩܪ، ܗܘܐ ܠܢ ܒܘܫ ܡܢ ܠܘܙܐ ܠܝܙܐ. ܩܐ ܝܠܝܦܐ ܐܡܝܪܢ ܫܝܕܢܐ، ܘܩܐ ܦܢܕܢܐ ܓܒܪܐ ܙܪܝܙܐ. ܚܫ ܠܗ ܕܪܐ، ܐܬܐ ܠܗ ܕܪܐ، ܐܝܢܐ green card ܕܝܢ ܬܘܣ، ܙܪܥܐ ܬܘܣ، ܚܙܕܐ ܬܘܣ، ܚܫܒܘܢܝܢ ܓܘ ܒܢܟܐ ܬܘܣ. ܒܣܝܡܐ، ܒܣܝܡܐ ܪܒܐ. ܝܕܥܢ ܪܒܐ ܕܟܬܝܒܐ ܙܡܝܪ̈ܝܬܐ، ܐܝܡܢ ܕܝܘܬ ܟܬܒܐ ܠܗ ܚܕܐ ܡܫܘܚܬܐ، ܚܕ ܫܥܪܐ، ܒܟܬܒܐ ܝܘܬ ܠܗ ܩܐ ܙܡܪܬܐ ܝܢ ܒܟܬܒܐ ܝܘܬ ܠܗ ܡܫܘܚܬܐ ܘܡܢ ܒܬܪ ܕܗܝ ܒܚܙܝܐ ܝܘܬ ܐܢ ܕܝܠܗ ܚܫܚܬܐ ܩܐ ܙܡܪܐ؟ ܪܒܐ ܨܦܝܝ ܝܠܗ ܐܘܐ ܒܘܩܪܐ ܣܡܝܪ، ܐܘܐ ܪܒܐ ܚܕ ܡܢܕܝ ܪܒܐ ܒܣܦܪܢ ܒܩܪܬ ܗܘܐ ܠܗ. ܣܗܡܐ ܕܓܢܝ ܐܢܐ ܒܣ ܟܬܒܢ، ܒܥܝܢ ܟܬܒܢ، ܐܝܬܠܝ ܚܕ ܪܥܫܬܐ، ܐܝܬܠܝ ܚܕ ܡܢܕܝ ܒܥܝܢ ܐܡܪܢ ܠܗ، ܟܬܒܢ ܠܗ ܠܘܪܩܐ. ܘܩܐ ܗܕܟܐ ܐܢܐ ܟܬܝܒܢ ܘܠܐ ܝܢܐ ܦܝܫܐ ܙܡܝܪ̈ܐ، ܠܝܬ ܗܘܐ ܠܝ ܠܐ ܙܡܝܪ̈ܝܬܐ، ܠܐ ܟܬܒܢ ܗܘܐ ܩܐ ܐܦ ܚܕ ܐܢܫܐ، ܟܬܒܢ ܗܘܐ ܩܐ ܓܢܝ، ܒܠܟܐ ܠܐ ܡܫܪܟܢ ܗܘܐ ܐܢܐ ܡܢ ܐܦ ܚܕ. ܩܕ ܥܒܕܢ ܐܘܐ ܓܘܘܒܐ ܒܘܫ ܓܠܝܐ، ܐܢܐ ܠܐ ܟܬܒܢ ܩܕ ܦܐܫ ܗܘ ܡܢܕܝ ܕܝܘܢ ܟܬܝܒܐ ܠܗ ܙܡܝܪܬܐ. ܐܝܢܐ ܐܢ ܗܘ ܡܢܕܝ ܕܝܘܢ ܟܬܝܒܐ ܠܗ ܠܚܡ ܩܕ ܦܐܫ ܙܡܝܪܬܐ، ܚܕ ܐܡܢܐ ܒܥܐ ܡܬܒ ܠܗ ܗܘܙܐ، ܚܕ ܐܡܢܐ ܒܥܐ ܙܡܪ ܠܗ ܘܫܩܠ ܠܗ ܘܩܒܠ، ܚܕܟܡܐ مغامرة ܝܠܗ ܒܠܫܢܐ ܐܬܘܪܝܐ، adventure، ܝܠܗ ܩܐ ܚܕ ܐܢܫܐ، ܚܕ ܙܡܪܐ ܕܫܩܠ ܗܕܟܐ ܬܘܚܡܐ ܕܙܡܝܪ̈ܝܬܐ، ܝܢ ܚܕ ܡܠܚܡܢܐ ܕܗܘܙܐ، ܡܘܙܝܩܘܪܐ، ܕܫܩܠ ܗܕܟܐ ܬܘܚܡܐ ܕܚܒܪ̈ܢܐ ܘܡܬܒ ܠܗܝ ܗܘܙܐ. ܠܐ ܪܒܐ ܓܘܓܝ، ܠܐ ܪܒܐ ܝܢܐ popular ܡܚܢܐ، ܒܣ ܫܟܝܪܐ ܐܠܗܐ ܡܐܟ ܕܝܠܗ ܡܒܝܘܢܐ، ܐܢܐ ܡܢܕܝܢ̈ܐ ܗܘܢܐ ܓܘܝܓܐ. ܪܒܐ ܨܦܝܝ. ܡܨܬ ܡܬܚܪܬ ܠܢ ܫܡܐ ܕܚܕܟܡܐ ܙܡܪ̈ܐ ܕܝܬܘܢ ܟܬܝܒܐ ܙܡܝܪ̈ܝܬܐ ܝܢ ܡܫܘܚܬܐ ܕܙܡܝܪܬܐ ܩܐܠܝܗܝ ܕܝܢܐ ܙܡܝܪܐ ܠܗܝ، ܩܕ ܐܦ ܫܡܥܝܐ ܫܡܥܚ ܚܕܟܡܐ ܛܘܦܣ̈ܐ ܡܢ ܕܐܢܝ ܙܡܝܪ̈ܝܬܐ؟ ܪܒܐ ܨܦܝܝ. ܐܦ ܐܝܐ ܠܝܣܬܐ ܓܘܪܬܐ ܝܠܗ ܘܐܢܐ ܛܠܒܢ ܚܕ ܪܫܐ ܦܚܠܬܐ ܡܢ ܐܝ ܚܕ، ܐܢ ܠܐ ܡܨܢ ܬܚܪܢܗ ܡܓܪܒܢ ܬܚܪܢܗ ܟܠܝܗܝ. ܫܘܪܝܐ ܝܘܢ ܟܬܒܐ ܙܡܝܪ̈ܝܬܐ ܩܐ ܥܡܢܘܐܝܠ ܐܣܟܢܕܪ. ܥܡܢܘܐܝܠ ܐܣܟܢܕܪ ܝܠܗ ܚܒܪܐ ܡܐܟ ܕܝܘܚ ܐܢܐ ܘܐܝܬ ܚܒܪ̈ܘܬܐ ܩܝܡܐ ܡܚܕܕܐ، ܐܢܐ ܘܥܡܢܘܐܝܠ ܝܘܚ ܚܒܪ̈ܘܬܐ ܘܐܚܘܢܘ̈ܬܐ. ܩܪܝܐ ܝܘܚ ܡܚܕܕܐ، ܘܦܠܝܚܐ ܝܘܚ ܡܚܕܕܐ، ܘܪܒܐ ܥܒܝܕܚ ܦܘܠܚܢܐ ܐܡܢܝܐ، ܝܢ ܐܘܡܢܝܐ ܡܚܕܕܐ. ܟܬܝܒܢ ܩܐ ܥܡܢܘܐܝܠ ܐܣܟܢܕܪ، ܟܬܝܒܢ ܩܐ عبد الأحد ܢܝܣܢ، ܐܦ ܗܘ ܚܕ ܡܢ ܙܡܪ̈ܐ، ܚܒܪܐ ܘܐܚܘܢܐ ܝܠܗ، ܘܝܠܗ، ܘܩܝܡܐ ܝܘܚ ܡܚܕܕܐ، ܗܪ ܗܕܟܐ ܝܠܗ ܐܝܬܠܢ ܡܐܟ ܝܣܘܪܐ ܐܣܝܪܐ ܒܚܕܕܐ، ܚܕ ܙܡܪܐ ܡܫܡܗܐ، ܪܒܐ ܐܝܬܠܝ ܐܝܩܪܐ ܕܝܠܗ ܙܡܝܪܐ ܙܡܝܪ̈ܝܬܝ. ܟܬܝܒܐ ܝܘܢ ܩܐ ܢܢܝ، ܚܕ ܐܚܘܢܐ ܚܛܒܐ ܘܚܒܪܐ، ܩܪܝܐ ܝܘܚ ܓܘ ܡܕܪܣܐ ܡܚܕܕܐ. ܟܬܝܒܐ ܝܘܢ ܩܐ ܐܠܝܙܒܬ ܢܒܝܐ، ܟܬܝܒܐ ܝܘܢ ܩܐ ܫܡܝܪܡ ܨܘܡܐ، ܩܐ ܫܡܝܪܡ ܓܘ ܟܡܦܐ ܕܚܒܘܪ. ܟܬܝܒܐ ܝܘܢ ܩܐ ܣܪܓܘܢ ܓܒܪܝܐܝܠ، ܩܐ ܠܝܢܕܐ ܓܘܪܓ، ܩܐ ܓܘܠܝܢܐ ܓܢܕܘ، ܩܐ ܫܒܐ ܠܘܢܕܘ، ܠܐ ܝܘܢ ܒܝܕܥܝܐ ܐܢ ܕܝܢ ܡܘܢܫܝܐ ܚܕ ܐܢܫܐ ܐܚܪܢܐ، ܡܓܘܪܒܐ ܝܘܢ ܟܬܝܒܐ ܩܐ ܐܝܘܢ ܐܓܣܝ، ܡܫܘܕܪܢ ܠܗ ܚܒܪ̈ܢܐ، ܐܝܢܐ ܦܪܝܡܐ ܝܘܢ ܣܒܒ ܐܝܘܢ ܐܝܬܠܗ ܐܘܪܚܐ ܕܓܢܗ ܕܝܗ ܘܐܘܐ ܚܕ ܡܢܕܝ ܪܒܐ، ܐܢܐ ܚܕ ܡܣܗܡܐ ܕܓܢܝ ܡܝܩܪܢ ܠܗ، ܘܟܠ ܐܝܩܪܐ ܡܓܘܒ ܠܝ ܘܐܡܝܪ ܠܝ ܐܢܝ ܡܢܕܝܢ̈ܐ ܕܟܬܝܒܐ ܠܗ ܨܦܝܝ ܝܢܐ، ܒܣ ܐܢܐ ܐܝܬܠܝ ܐܘܪܚܐ ܕܓܢܝ. ܒܣܝܡܐ ܪܒܐ ܪܒܐ. ܡܚܕ ܕܐܡܪܐ، ܪܒܐ ܥܣܩܐ ܝܠܗ ܕܟܪܬܐ ܕܟܠܝܗܝ ܫܡܢ̈ܐ، ܘܒܚܫܒܢ ܒܬ ܡܦܚܠܝ ܠܢ ܐܢܝ ܙܡܪ̈ܐ ܕܠܐ ܝܢܐ ܦܝܫܐ ܕܟܝܪ̈ܐ ܫܡܝܗܝ ܝܢ ܐܢ ܦܪ̈ܨܘܦܐ ܕܗܘܝ ܚܫܝܚ̈ܐ ܕܕܟܪܚ ܗܘܐ ܠܗ ܫܡܝܗܝ ܕܠܐ ܝܘܚ ܕܟܪܐ ܠܗܝ. ܘܡܚܕ ܡܕܟܪܘܟ ܡܩܕܡ ܥܕܢܐ ܩܕ ܪܒܐ ܥܣܩܐ ܝܠܗ ܕܟܪܬܐ ܕܣܝܩܘܡܐ ܐܝܡܢ ܥܒܕ ܠܗ ܐܢܫܐ ܦܠܢ ܡܢܕܝ. ܒܣ ܡܚܕ ܦܪܡܐ ܡܢ ܙܥܘܪܘܬܘܟܘܢ ܐܝܬ ܗܘܐ ܠܘܟܘܢ ܐܝܐ ܡܘܗܒܬܐ ܘܚܘܒܐ ܕܟܬܒܬܐ ܕܡܘܫܚܬܐ، ܘܒܣܡܐ ܓܢܘܟܘܢ ܟܕ ܝܕܥܢ ܩܕܡܬܐ ܠܫܢܐ ܥܪܒܝܐ ܟܬܒܬ ܗܘܐ، ܘܪܒܐ ܚܕܘܬܐ ܓܘܪܬܐ ܝܠܗ ܩܕ ܐܝܬ ܗܘܐ ܠܘܟܘܢ ܐܘܐ ܚܘܒܐ ܗܕܟܐ ܩܐ ܠܫܢܐ ܕܓܢܢ ܘܟܬܒ ܠܘܟܘܢ ܒܠܫܢܐ ܐܬܘܪܝܐ. ܐܕܝܐ ܡܩܕܡ ܕܫܡܥܚ ܚܕܟܡܐ ܙܡܝܪ̈ܝܬܐ، ܐܝܡܢ ܕܝܘܬ ܟܬܒܐ ܠܗ ܙܡܪܬܐ ܝܢ ܡܫܘܚܬܐ، ܘܫܩܠܐ ܠܗ ܚܕ ܙܡܪܐ ܘܒܙܡܪܐ ܠܗ، ܕܐܟܝ ܝܘܬ ܒܪܓܫܐ؟ ܪܓܫܐ ܝܘܬ ܠܗ ܐܝ ܙܡܪܬܐ ܗܪ ܡܚܕ ܕܝܘܬ ܟܬܝܒܐ ܠܗ، ܝܢ ܪܓܫܐ ܝܘܬ ܟܕ ܐܝܡܢ ܕܝܘܬ ܫܡܥܐ ܠܗ ܙܡܪܐ ܡܢ ܪܚܢܐ ܘܩܝܢܬܐ، ܒܪܓܫܐ ܝܘܬ ܠܗ ܚܕ ܦܨܠܐ ܐܚܪܢܐ ܘܠܐ ܠܘܟ ܪ̈ܓܫܐ ܦܪ̈ܝܫܐ ܡܢ ܕܐܝ ܪ̈ܓܫܐ ܕܩܡ ܗܘܐ ܠܘܟ ܐܝܡܢ ܕܟܬܒܬ ܠܗ؟ ܪܒܐ ܨܦܝܝ ܝܠܗ ܐܘܐ ܒܘܩܪܐ، ܒܣܝܡܐ ܣܡܝܪ. ܐܘܐ ܡܕܪܝ ܩܕ ܗܡܙܡܢ ܒܣ ܚܕ ܐܢܫܐ ܐܚܪܢܐ ܪܒܐ ܐܝܬܠܗ ܚܕ ܓܪܐ ܓܘܪܐ ܠܝܬ ܠܗ ܬܚܘܡܐ ܓܘ ܕܐܘܐ ܦܘܠܚܢܐ، ܓܘ ܡܗܝܪܬܝ ܘܓܪܒܬܝ ܩܕ ܟܬܒܢ ܘܦܪܣܢ، ܘܐܘܐ ܝܠܗ ܪܒܝ ܝܘܣܦ ܝܫܘܥ. ܝܘܣܦ ܝܫܘܥ ܠܐ ܝܠܗ ܒܣ ܚܒܪܐ ܝܢ ܐܚܘܢܐ ܩܕ ܐܡܪܢ ܒܣ ܐܚܘܢܐ، ܝܠܗ ܚܕ ܡܢܕܝ ܒܘܫ ܓܘܪܐ ܡܢ ܟܠܗ ܕܐܢܝ. ܠܐ ܐܬܐ ܠܡܫܡܘܗܐ، ܗܪ ܠܐ ܒܥܝܢ ܐܦ ܡܓܪܒܢ. ܐܝܢܐ ܒܘܩܪܘܟ ܪܒܐ ܨܦܝܝ ܝܠܗ ܩܕ ܕܪܢ ܐܢܐ ܐܣܪܢ ܒܪܒܝ ܝܘܣܦ. ܚܕ، ܬܪܝ ܬܠܬ ܙܡܝܪ̈ܝܬܐ ܓܘ ܡܫܪܝܬܐ، ܠܐ ܝܢܐ ܡܢ ܗܘܙܐ ܘܡܘܣܝܩܐ ܕܪܒܝ ܝܘܣܦ، ܐܢ ܐܚܪܢܐ ܟܠܝܗܝ ܝܢܐ ܡܢ ܡܘܣܝܩܐ ܘܗܘܙܐ ܕܪܒܝ ܝܘܣܦ. ܐܝܬ ܚܕܟܡܐ ܡܘܬܒ ܠܗܝ ܥܡܢܘܐܝܠ ܒܓܢܗ، ܐܝܬ ܚܕܟܡܐ ܡܘܬܒ ܠܗܝ ܥܒܕܐܠܐܚܕ ܢܝܣܢ ܒܓܢܗ، ܠܐ ܕܠܐ ܝܢܐ ܨܦܝܝ، ܐܝܢܐ ܙܡܝܪ̈ܝܬܐ ܪܒܐ ܨܦܝܝ، ܪܒܐ ناجح، ܪܒܐ ܚܕܟܡܐ ܙܡܝܪ̈ܝܬܐ ܗܠ ܐܕܝܐ ܚܝܐ ܝܢܐ ܘܗܠ ܐܕܝܐ ܫܡܥܝ ܠܗ ܐܢܫ̈ܐ. ܐܝܢܐ ܦܘܠܚܢܝ ܡܢ ܝܘܣܦ ܝܗܘܐ ܦܘܠܚܢܐ ܡܢ ܚܕ ܐܢܫܐ ܕܝܕܥ ܡܐ ܝܠܗ ܥܒܕܐ. ܠܐ ܝܠܗ ܒܣ ܚܕ ܐܢܫܐ ܩܪܝܐ ܡܘܣܝܩܝ، ܣܒܒ ܡܨܬ ܩܪܬ ܡܘܣܝܩܝ ܪܒܐ ܨܦܝܝ ܝܠܗ، ܝܘܣܦ ܩܪܝܐ ܝܠܗ، ܐܝܢܐ ܝܗܘܐ ܒܘܫ ܪܒܐ ܡܢ ܗܕܟ. ܝܠܗ ܚܕ ܐܢܫܐ ܦܪܡܐ ܠܗ ܫܥܪ̈ܐ، ܩܕ ܗܘܬ ܚܕ ܡܠܚܡܢܐ ܕܗܘܙܐ، ܓܪܓ ܝܕܥܬ ܫܥܪ̈ܐ، ܓܪܓ ܐܣܪܬ ܒܝܗ ܡܢ ܩܕܡ ܡܬܬ ܗܘܙܐ. ܪܒܐ ܡܘܫܚܬ̈ܐ ܪܒܝ ܝܘܣܦ ܡܘܕܪܐ ܠܗܝ ܩܐܠܝ، ܐܡܝܪܗ ܐܢ ܠܐ ܝܘܢ ܪܓܫܐ ܒܝܗܝ، ܐܢܐ ܠܐ ܒܥܝܢ ܡܬܢ ܠܗܝ ܡܘܣܝܩܐ ܠܚܕ ܡܢܕܝ ܕܠܐ ܝܘܢ ܪܓܫܐ ܒܝܗܝ. So، ܐܝܐ ܒܝܠܢ ܗܘܐ ܡܫܘܪܝܐ ܘܐܡܝܪܚ ܗܘܐ، ܘܐܢܐ ܗܡ ܐܘܐ ܐܡܪ ܐܢ ܐܝܓܗ ܡܬܢ ܚܕ ܗܘܙ ܘܪܓܫܐ ܕܠܐ ܝܠܗ ܕܝܘܟ، ܐܡܪܬܝ. ܩܐ ܗܕܟܐ ܟܠ ܚܕ ܡܢܕܝ ܕܝܠܗ ܦܠܝܛܐ، ܐܢܐ ܘܝܘܣܦ ܪܙܝ ܝܘܚ ܡܢܗ، ܐܝܬ ܗܘܐ ܐܘܝܘܬܐ ܓܘܪܬܐ ܐܠܗ. ܪܒܝ ܝܘܣܦ، ܐܢ ܒܥܝ، ܐܝܐ ܒܥܝ ܚܕ ܒܠܟܐ ܬܦܩܬܐ ܐܚܪܬܐ ܟܠܗ، ܒܣ ܗܕܟ ܩܕ ܗܡܙܡܚ ܕܐܟܝ ܝܠܗ ܐܘܐ ܐܢܫܐ ܫܩܝܠܐ ܠܗ ܐܘܐ ܝܘܠܦܢܐ ܘܡܘܣܝܩܝܐ ܘܚܒܝܛܐ ܠܗ ܒܪܘܚܗ ܘܝܘܠܦܢܐ ܕܝܗ ܕܐܟܝ ܝܩܪܐ ܝܗܘܐ ܪܒܐ، ܘܐܝܓܗ ܕܫܩܠ ܗܘܐ ܠܗ ܐܝ ܡܫܘܚܬܐ ܡܢܝ ܘܡܢ ܐܢܫ̈ܐ ܐܚܪ̈ܢܐ، ܡܘܬܒܐ ܠܗ ܗܘܙܐ ܩܐ ܟܬܒ̈ܐ ܐܚܪ̈ܢܐ، ܪܒܝ ܝܘܣܦ. Of course، ܠܐ ܐܬܐ ܠܒܠܝ ܩܕ ܡܕܟܪܢ ܟܠܝܗܝ ܫܡܢ̈ܐ، ܒܣ ܡܘܬܒܐ ܠܗ. ܐܝܢܐ ܝܕܒܩ ܠܗ ܚܒܪܐ ܘܝܕܒܩ ܠܗ ܡܬܚܡܢܬܐ ܘܝܡܬܒ ܠܗ ܝܘܠܦܢܐ ܕܡܘܣܝܩܝ. ܐܢܐ ܕܠܐ ܪܒܝ ܝܘܣܦ ܠܝܬ ܠܝ، ܠܐ ܗܘܐ ܗܘܐ ܠܝ ܟܘ exist ܝܢ وجود ܝܢ ܘܗܝܬܐ ܓܘ ܕܐܘܐ ܚܩܠܐ ܕܙܡܪܐ. ܒܚܕ ܓܗܐ ܠܐ ܗܘܐ ܠܝ. ܐܝܓܗ ܒܬܪ ܕܝܢܐ ܦܠܛܐ ܙܡܝܪܬܐ، ܐܢܐ ܘܪܒܝ ܝܘܣܦ ܗܘܠܢ ܐܝܬܠܢ ܗܘܝܘܬܐ ܓܘܪܬܐ ܐܠܝܗܝ، ܗܘܠܢ ܐܡܝܪܐ ܐܘܐ، ܐܝܐ ܝܠܗ ܙܡܝܪܬܐ، ܐܢܐ ܗܕܟܐ ܒܥܝܢ ܠܗ، ܘܐܘܐ ܐܡܝܪܗ ܐܢܐ ܐܢܝ ܝܢܐ ܪ̈ܫܝܬܝ ܘܠܘܟ ܐܡܝܪܐ ܠܗ ܒܚܒܪ̈ܢܐ، ܘܐܘܐ ܗܘܠܗ ܐܡܝܪܐ ܠܗ ܪ̈ܫܝܬܝ ܒܡܘܣܝܩܝ. ܐܝܓܗ ܕܗܘ ܐܚܘܢܐ ܩܐ ܙܡܪ̈ܐ ܐܚܪ̈ܢܐ، ܐܝܓܗ ܟܠܝܬܐ ܝܠܗ ܐܟܐ ܠܙܡܪܐ ܒܓܢܗ ܕܝܗ، ܠܐ ܡܨܬ ܐܝܕ، ܝܥܢܝ ܐܙܠܬ ܘܐܬܘܬ ܠܓܘܬܐ ܕܗܘ ܙܡܪܐ ܚܕ ܓܗܐ ܩܕ ܐܡܪܬ ܠܗ ܡܐ ܕܥܒܕ. ܙܡܪܐ ܓܪܓ ܐܦ ܗܘܐ ܥܒܕ ܠܗ interpret، تفسير، ܦܣܪ ܐܝ ܙܡܝܪܬܐ ܘܥܒܕ ܚܕ ܡܢܕܝ، ܡܬܘ ܡܙܝܕ ܚܕ ܡܢܕܝ ܡܢ ܪܘܚܗ ܘܡܢ ܓܢܗ. ܗܕܟܐ ܝܢܐ ܩܕ ܐܡܪܝ ܠܗ ܙܡܝܪܬܐ ܐܝܬܠܗ ܬܠܬܐ ܩܢܘܡ̈ܐ. ܟܬܒܐ، ܡܠܚܡܢܐ ܕܡܘܣܝܩܝ ܘܙܡܪܐ. ܚܕ ܚܕ ܓܗܐ، ܘܗܝ ܝܠܗ، ܐܘ ܚܕ ܐܢܫܐ ܝܠܗ ܟܠܝܗܝ ܐܢܝ، ܘܪܒܐ ܦܠܚܐ ܐܝܐ ܡܢ ܚܕܟܡܐ ܙܡܪ̈ܐ، ܪܒܐ ܝܠܗ ܚܝܠܢܬܐ ܣܒܒ ܗܪ ܐܝ ܪܘܚܐ ܝܠܗ، ܐܝܢܐ ܐܦ ܗܘ ܐܢܫܐ ܓܘ ܕܝܗ ܕܥܒܕ ܗܕܟܐ، ܓܘ ܕܝܗ ܦܐܫ ܐܢ ܬܠܬܐ ܐܢܫ̈ܐ، at the end of the day ܡܐܟ ܕܐܡܪܝ ܒܠܫܢܐ ܐܢܓܠܣܢܝܐ. So، ܪܙܝ ܝܘܢ ܐܢܐ ܒܐܢܝ ܐܢܫ̈ܐ ܕܝܢܐ ܙܡܝܪܐ ܠܗ ܙܡܝܪ̈ܝܬܝ؟ ܡܨܢ ܐܡܪܢ ܗܐ، ܪܙܝ ܝܘܢ. ܚܕܟܡܐ ܡܢܝܗܝ ܡܫܘܚܠܦܐ ܝܢܐ، ܚܕܟܡܐ ܚܒܪ̈ܢܐ ܐܢ ܕܝܗܘܐ ܒܚܠܛܐ، ܠܐ مقصود، ܝܢ ܒܠܟܐ ܝܗܘܐ ܡܢ ܐܘܪܚܐ ܕܟܬܒܬܐ، ܝܢ ܙܘܠܩܠܐ ܕܝܘܚ ܡܫܘܕܪܐ ܠܗ ܠܐ ܝܗܘܐ ܪܒܐ ܨܦܝܐ ܩܐܠܝܗܝ، ܡܫܘܚܠܦܐ ܝܢܐ ܚܕܟܡܐ ܚܒܪ̈ܢܐ، ܐܝܢܐ ܐܢ ܚܒܪ̈ܢܐ ܚܕܟܐ ܥܒܝܕܐ ܝܢܐ ܚܕ ܟܪ ܐܠܢ ܙܡܝܪ̈ܝܬܐ. ܐܝܢܐ ܗܘܝ ܒܣܝܡ̈ܐ ܪܒܐ، ܐܝ ܚܕ ܐܢܫܐ ܕܝܠܗ ܙܡܝܪܐ ܙܡܝܪܬܐ، ܐܘ ܟܬܒܬܐ ܐܠܝ، ܘܗܘܙܐ ܡܪܒܝܐ ܝܘܣܦ ܝܫܘܥ، ܝܢ ܙܡܝܪ̈ܝܬܐ ܕܝܢܐ ܡܘܠܚܡܐ ܗܘܙܐ ܒܓܢܗ، ܗܘܝ ܪܒܐ ܒܣܝܡ̈ܐ. ܐܢܐ ܪܒܐ ܐܝܬܠܝ ܐܝܩܪܐ، ܐܢܐ ܪܫܢ ܐܢܝ ܐܢܫ̈ܐ ܝܢܐ ܓܘܠܦܢܝ. ܕܠܐ ܕܝܗܝ ܠܐ ܡܨܢ ܦܪܚܢ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܚܘܫܒܝ ܡܛܐ ܠܗ ܥܕܢܐ ܕܫܡܥܚ ܚܕܐ ܙܡܝܪܬܐ ܝܢ ܬܪܝ. ܡܐܝܟܐ ܒܥܝܬ ܡܫܪܚ، ܐܚܘܢܝ ܥܛܐܠܠܗ؟ ܡܢ ܡܢܝ ܡܝܡܝ ܙܡܪܐ؟ ܐܢܐ ܡܟܣ ܕܗܘ ܡܫܘܪܝܐ ܡܠܚܘܡܐ، ܥܡܢܘܐܝܠ ܐܣܟܢܕܪ، ܐܢ ܡܬܘܬܘܢ ܐܝ ܡܢܕܝ ܕܐܝܬܠܘܟܘܢ ܥܡܢܘܐܝܠ ܐܣܟܢܕܪ، ܪܒܐ ܒܚܕܢ ܫܡܥܢ ܠܗ ܘܒܚܫܒܢ ܦܪ̈ܓܢܐ ܡܝܩܪ̈ܐ ܒܚܡܠܝ ܫܡܥܝ ܠܗ. ܫܝܢܐ، ܪܣܘܠܐ ܕܫܠܡܐ ܘܫܝܢܐ، ܫܬܝܠܘܢ ܐܝܠܢܢ ܙܡܪܘܟ، ܩܠܘܟ ܡܒܘܥܐ ܘܥܝܢܐ. ܚܙܝ، ܚܙܝ ܚܒܘܪ ܪܦܪܘܦܐ ܝܠܗ، ܚܙܝ ܪܩܕܐ ܝܠܗ ܫܪܘܝܢܐ، ܡܫܡܥܝ، ܡܫܡܥܝ ܠܥܝܢܢ ܕܢܕܘܢܐ، ܫܝܢܐ ܝܐ ܝܘܢ، ܫܝܢܐ. ܐܗܐ ܙܡܝܪܬܐ ܝܠܗ ܚܒܪ̈ܢܐ ܕܪܒܝ ܥܛܐܠܠܗ ܓܝܘܪܓܝܣ، ܫܠܡܐ ܘܐܝܩܪܐ ܩܐ ܪܒܝ ܥܛܐܠܠܗ ܓܝܘܪܓܝܣ ܓܘ ܐܬܪܐ ܕܟܢܕܐ، ܘܡܢ ܩܝܢܬܐ ܕܝܗ ܝܠܗ. ܗܘܐ ܢܝܚܐ ܘܐܠܗܐ ܡܢܚ ܠܗ ܥܡܢܘܐܝܠ، ܢܟܘܐ ܠܗ ܡܢ ܩܕܡ ܚܕܟܡܐ ܫܢ̈ܐ، ܘܡܕܟܪܘܐ ܗܘܐ ܠܘܟܘܢ ܐܦ ܪܒܝ ܝܘܣܦ، ܡܘܣܝܩܘܪܐ ܪܒܐ ܪܒܝ ܝܘܣܦ ܐܦ ܗܘ ܢܟܘܐ ܠܗ ܡܢ ܩܕܡ ܬܪܝ ܬܠܬܐ ܫܢ̈ܐ، ܗܘܐ ܢܝܚܐ. ܒܣܝܡܐ ܪܒܐ ܣܡܝܪ، ܡܪ ܠܐ، ܐܢܐ ܚܕ ܡܣܗܡܐ ܕܓܢܝ ܟܐ ܚܙܢ ܚܕܟܐ ܝܩܘܪܬܐ ܩܐ ܚܕ ܐܢܫܐ ܕܪܒܐ ܝܘܢ ܐܣܝܪܐ ܒܝܗ، ܩܕ ܡܕܟܪܢ، ܗܘܐ ܢܝܚܐ ܘܐܠܗܐ ܡܢܚ ܠܗ ܘܡܢܝ ܡܢܕܝܢ̈ܐ. ܗܘ ܪܒܐ ܒܣܝܡܐ ܕܘܬ ܡܪ ܠܐ ܝܡ ܓܒܝ، ܐܢܐ ܐܢܝ ܐܢܫ̈ܐ ܟܐ ܗܡܙܡܢ ܡܢܝܗܝ ܟܠ ܠܝܠܐ، ܟܠ ܩܕܡܬܐ، ܒܬܪ ܚܕܟܐ ܒܗܡܙܡܢ ܡܢܝܗܝ، ܒܬܪ ܚܕܟܐ ܡܚܒܪܢܝܗܝ، ܐܡܪܢܝܗܝ ܒܘܬ ܕܐܝܐ ܬܦܩܬܐ. ܘܒܢܣܒܐ ܕܐܝܐ ܙܡܝܪܬܐ ܡܘܦܠܚܐ ܠܘܟ، ܐܢܐ ܪܒܐ ܒܥܝܢ، ܐܝܬܠܝ ܩܘܒܠ ܛܝܒܘܬܐ ܪܒܬܐ ܘܓܘܪܬܐ ܡܢ ܥܙܝܙܐ، ܡܘܚܒܐ ܣܡܪ ܝܫܘܥ. ܣܡܪ ܬܡܠ ܬܝܒܐ ܝܠܗ ܡܢܝ، ܝܕܥܬ ܐܝܬ ܗܘܐ ܠܢ ܪܒܐ ܥܕܢܐ ܟܪܝܬܐ ܩܕ ܡܗܙܪܚ ܗܘܐ ܩܐ ܕܐܢܝ ܡܢܕܝܢ̈ܐ ܘܐܢ ܣܡܪ ܡܢܝ ܟܠܗ ܠܝܠܐ ܐܢܐ ܘܗܘ ܬܝܒܚ ܗܘܐ ܦܠܚܐ، ܩܕ ܡܬܚܢ ܐܢܝ ܚܕܟܡܐ ܡܢܕܝܢ̈ܐ ܡܚܕܕܐ ܕܝܢܐ ܡܛܝܐ ܠܐܝܕܬܘܟܘܢ ܒܐܝܐ ܐܘܪܚܐ. ܗܘܐ ܪܒܐ ܒܣܝܡܐ، ܪܒܐ ܝܠܗ ܟܝܚܐ ܡܢܝ، ܝܠܗ ܚܕ ܐܡܢܐ ܚܝܠܢܐ، ܪܒܐ ܐܝܬܠܝ ܐܝܩܪܐ ܒܝܗ. ܘܗܪ ܗܕܟ ܪܒܐ ܩܘܒܠ ܛܝܒܘܬܐ ܡܢ ܥܙܝܙܢ ܐܝܣܚܩ ܐܒܪܗܡ ܓܘ ܐܘܣܬܪܠܝܐ. ܐܝܣܚܩ، ܣܡܪ ܓܘ ܟܢܕܐ ܝܠܗ ܠܐܟܐ ܟܣܠܢ، ܐܝܢܐ ܐܝܣܚܩ ܓܘ ܐܘܣܬܪܠܝܐ، ܗܘ ܥܕܢܐ ܒܝܠܢ، ܐܦ ܗܘ ܩܝܡܐ ܗܘܐ ܓܠܕܐ ܩܕܡܬܐ، ܐܝܐ ܙܡܝܪܬܐ ܫܩܝܠܘܟ ܠܗ ܡܢ ܕܝܗ، ܫܩܝܠܘܟ ܠܗ ܡܢ YouTube channel ܕܝܗ، ܫܩܝܠܐ ܠܗ ܚܛܪ ܕܝܢ ܩܕ ܦܝܫܐ ܗܘܐ ܠܐ copyright، ܩܕ ܡܨܚ ܗܘܐ ܕܡܦܠܚܚ ܗܘܐ ܠܗ ܐܕܝܘܡ. ܐܢܝ ܬܪܝ ܦܪ̈ܨܘܦܐ ܐܝܬܠܝ ܪܒܐ ܪܒܐ ܩܘܒܠ ܛܝܒܘܬܐ ܡܢܝܗܝ. ܗܘܝ ܒܣܝܡܐ ܪܒܐ ܘܗܘܝܬ ܐܦ ܐܢܬ ܒܣܝܡܐ ܪܒܐ. ܡܩܕܡ ܕܚܝܪܘܟܘܢ ܥܕܢܢ ܟܪܝܬܐ ܗܘܐ، ܘܕܪܐ ܠܢ ܝܘܩܪܐ ܪܒܐ ܐܠܘܟܘܢ، ܗܘܝ ܒܣܝܡܐ، ܗܘܝܬܘܢ ܒܣܝܡܐ ܟܠܘܟܘܢ. ܚܒܝܒܝ، ܡܕܓܡܙܐ ܠܢ ܫܘܪܝܐ ܡܩܕܡ ܙܡܪܬܐ، ܩܕ ܡܝܩܪܐ ܥܛܐܠܗ ܝܗܘܐ ܡܩܒܘܠܐ ܐܢܫ̈ܐ ܒܫܝܢܐ، ܡܩܕܡ ܦܪܡܐ ܝܗܘܐ ܐܝܡܢ ܕܙܡܪܢ ܚܒܝܒܐ ܝܗܘܐ ܢܓܣܝ ܚܝܫܐ ܗܘܐ ܠܣܘܪܝܐ، ܥܒܝܕܐ ܟܡܐ ܡܫܬܘܝܬ̈ܐ ܬܡܐ. ܒܚܙܝܐ ܝܘܚ ܐܚܘܢܝ ܥܛܐܠܗ ܪܒܐ ܟܫܝܪܐ ܗܘܝܐ ܝܠܗ ܠܐ ܗܪ ܟܬܒܬܐ ܕܡܘܫܚܬܐ ܘܙܡܪܐ، ܒܠ ܡܫܘܪܟܐ ܝܠܗ ܓܘ ܙܘܝܚ̈ܐ ܐܘܡܬܢܝ̈ܐ ܘܚܘܦܛ̈ܐ ܦܪ̈ܝܫܐ، ܘܒܬ ܗܡܙܡܚ ܒܘܬ ܚܘܦܛ̈ܐ ܐܚܪ̈ܢܐ ܘܟܫܝܪܘܬܐ ܕܝܠܗ ܦܠܝܚܐ ܒܝܗܝ. ܒܘܩܪܝ ܕܒܐܬܝܐ ܝܠܗ ܪܒܝ ܥܛܐܠܗ، ܡܐ ܝܠܗ ܢܝܫܘܟܘܢ ܡܢ ܕܐܢܝ ܡܘܫܚܬ̈ܐ، ܕܐܢܝ ܙܡܝܪ̈ܝܬܐ ܕܝܬܘܢ ܒܟܬܒܐ ܠܗ، ܡܐ ܝܠܗ ܐܝ ܐܓܪܬܐ ܕܒܥܝܬܘܢ ܡܡܛܝܬܘܢ ܠܗ ܠܫܡܥܢ̈ܐ؟ ܪܒܐ ܨܦܝܝ ܝܠܗ ܗܘ ܒܘܩܪܐ. ܐܓܪܬܐ ܩܕܡܝܬܐ، ܐܚܢܢ ܦܪܝܫܐܝܬ ܐܬܘܪ̈ܝܐ ܐܝܬܠܢ ܚܕ ܐܚܘܠ ܕܓܢܢ. ܐܢܐ ܟܣܠܝ ܟܬܒܐ ܒܐܝܐ ܐܘܪܚܐ، ܦܪܣܐ ܠܗ ܒܐܘܪܚܐ ܕܙܡܝܪ̈ܝܬܐ، ܡܫܘܪܝܬܐ ܝܠܗ ܐܝܟ ܚܕ ܐܘܪܚܐ ܒܘܫ ܣܢܝ ܩܢܛܝܐ ܠܐܢܫ̈ܐ. So ܡܢܛܐ ܕܕܡ ܬܚܡܢܬܐ ܠܐܢܫ̈ܐ، ܐܘܐ ܚܕ ܢܝܫܐ ܪܒܐ ܓܘܪܐ ܝܠܗ. ܡܢܕܝ ܬܪܝ، ܝܠܗ ܚܕ ܡܢܕܝ ܓܘ ܐܢܫܐ، ܝܠܗ ܚܕ ܐܓܪܬܐ، ܚܕ ܓܗܐ ܦܪܨܘܦܝܬܐ ܝܠܗ، ܚܕ ܡܢܕܝ ܐܝܬ ܒܪܝܫܬ، ܒܥܝܬ ܡܫܪܟܬ ܡܢ ܐܢܫ̈ܐ، ܒܥܝܬ ܪܫܝ ܠܗ ܒܐܝ ܐܘܪܚܐ ܕܓܢܝܗܝ، ܪܫܝ ܠܗ ܒܐܝ ܐܘܪܚܐ ܕܓܢܝܗܝ، ܒܥܝ ܪܫܝ ܡܢܘܟ، ܐܦ ܐܝ ܪܒܐ ܨܦܝܝ ܝܠܗ. ܟܬܒܐ ܝܠܗ ܩܐ، ܘܐܡܝܪܢ ܠܗ ܐܝܐ ܓܘ ܚܕ، ܐܝܬ ܗܘܐ ܠܢ ܚܕ ܬܘܬܐ ܓܘ ܡܕܝܢܬܐ ܕܗܣܟܐ، ܗܡܙܡܚ ܗܘܐ ܒܘܬ ܡܘܣܝܩܝ، ܐܡܝܪܢ ܠܗ ܬܡܐ. ܙܡܝܪܬܐ ܘܫܥܪ̈ܐ، ܙܡܝܪܬܐ ܝܠܗ ܫܥܪ̈ܐ ܚܒܝܛܐ ܒܡܘܣܝܩܝ ܘܩܠܐ ܕܚܕ ܙܡܪܐ، ܡܛܘܪܣܐ ܝܢܐ ܩܕ ܡܬܡܙܝ ܠܗ ܠܒܐ ܕܐܢܫܐ، ܩܕ ܩܐ ܪܘܚܐ ܕܝܗ ܕܦܬܚܝ ܠܗ، ܩܐ ܡܘܚܐ ܕܝܗ ܕܦܬܚܝ ܠܗ. ܚܕ ܓܗܐ ܚܕ ܙܡܝܪܬܐ ܙܥܘܪܬܐ، ܘܠܐ ܢܚܙܐ ܠܗ ܒܐܢܝ ܥܕܢܬ̈ܐ ܒܘܫ ܪܒܐ ܕܝܠܗ ܐܢܝ social media، ܚܕ ܓܗܐ ܚܕ ܐܢܫܐ ܡܬܒ ܠܗ ܚܕ ܡܢܕܝ ܟܪܝܐ، ܚܕܐ ܙܡܝܪܬܐ ܟܪܝܬܐ، ܒܫܡܥܬܐ، ܝܢ ܡܕܥܪܐ ܠܘܟ ܠܕܟܪܘܢܝܐ ܩܕܡܝܐ، ܗܘܐ ܠܒܘܟ ܒܠܟܐ ܬܒܝܪܐ ܘܚܫܢܐ، ܡܢ ܣܒܒ ܚܕ ܐܚܘܠ ܐܝܬܠܘܟ ܐܝܬ، ܝܢ ܒܝܬܘܬܘܟ، ܒܚܙܬ ܚܕ ܐܢܫܐ ܐܚܪܢܐ ܡܫܪܘܟܐ ܝܠܗ ܐܝܐ ܡܢܘܟ، ܣܢܕܐ ܠܘܟ، ܘܠܐ ܠܘܟ ܠܒܐ، ܘܦܬܚܐ ܐܘܪܚܐ ܩܡܘܟ ܩܕ ܓܘܓܬ ܐܒܗ̈ܐ. أولاً ܝܫܝ ܒܥܝܢ ܐܢܫ̈ܐ ܐܝܓܗ ܕܫܡܥܝ ܠܗ ܐܢܝ، ܐܝ ܐܢ ܡܛܝܐ ܐܝܐ ܐܓܪܬܐ ܐܠܝܗܝ، ܐܢܐ ܪܒܐ ܚܕܝܐ ܝܘܢ. ܒܣܝܡܐ ܪܒܐ ܪܒܐ. ܒܚܘܫܒܝ ܕܐܗܢ ܡܢܕܪܫ ܡܛܐ ܠܗ ܥܕܢܐ ܕܫܡܥܚ ܕܐ ܙܡܪܬܐ ܐܚܪܬܐ ܕܚܕ ܙܡܪܐ ܐܚܪܢܐ. ܚܙܚ ܡܢܝ ܒܬ ܫܡܥܚ ܐܕܝܐ. ܟܠ ܡܢܕܝ ܡܦܠܚܘܬܘܢ ܐܢܐ ܩܠܝ ܨܦܝܝ ܝܠܗ. ܫܝܢܐ، ܪܣܘܠܐ ܕܫܠܡܐ ܘܫܝܢܐ، ܫܬܐ ܠܗܘܢ ܐܝܠܢ̈ܐ ܙܡܪܘܟ، ܩܠܘܟ ܡܒܘܥܐ ܘܥܝܢܐ. ܚܙܝ، ܚܙܝ ܚܒܘܪ ܪܦܪܘܦܐ ܝܠܗ، ܚܙܝ ܪܩܕܐ ܝܠܗ ܫܪܘܝܢܐ، ܡܫܡܥܝ، ܡܫܡܥܝ ܠܥܝܢܢ ܕܢܕܘܢܐ، ܫܝܢܐ ܝܐ ܝܘܢ، ܫܝܢܐ. ܩܪܢ ܢܝܫܢ̈ܐ ܕܓܢܝ ܐܠܦ ܫܝܢ ܘܘ ܪܝܫ، ܟܬܒܢ ܫܡܐ ܕܡܘܛܢܝ ܐܠܦ ܬܘ ܘܘ ܪܝܫ. ܩܪܢ ܢܝܫܢ̈ܐ ܕܓܢܝ ܐܠܦ ܫܝܢ ܘܘ ܪܝܫ، ܟܬܒܢ ܫܡܐ ܕܡܘܛܢܝ ܐܠܦ ܬܘ ܘܘ ܪܝܫ. ܩܪܢ، ܩܪܢ، ܩܪܢ ܢܝܫܢ̈ܐ ܕܓܢܝ، ܟܬܒܢ، ܟܬܒܢ، ܟܬܒܢ ܫܡܐ ܕܡܘܛܢܝ. ܩܪܢ، ܩܪܢ، ܩܪܢ ܢܝܫܢ̈ܐ ܕܓܢܝ، ܟܬܒܢ، ܟܬܒܢ، ܟܬܒܢ ܫܡܐ ܕܡܘܛܢܝ. ܐܠܐ ܐܚܟܝ ܩܪܐ ܡܘܪܐ ܒܝܫܬܝ، ܫܘܓܪܝ ܘܫܘܗܪ ܒܒܝ. ܐܠܐ ܐܚܟܝ ܩܪܐ ܡܘܪܐ ܒܝܫܬܝ، ܫܘܓܪܝ ܘܫܘܗܪ ܒܒܝ. ܘܪܕܝ ܘܓܢܬܝ ܘܗܒܒܝ ܘܪܫ ܪܒܝ ܝܠܗ ܠܟܠ ܪܒܝ. ܐܠܐ ܒܫܝܢ ܘܘ ܪܝܫ، ܐܠܐ ܒܬܘ ܘܘ ܪܝܫ. ܩܪܢ، ܩܪܢ، ܩܪܢ ܠܫܢܐ ܕܓܢܝ، ܟܬܒܢ، ܟܬܒܢ، ܟܬܒܢ ܫܡܐ ܕܡܘܛܢܝ. ܩܪܢ، ܩܪܢ، ܩܪܢ ܠܫܢܐ ܕܓܢܝ، ܟܬܒܢ، ܟܬܒܢ، ܟܬܒܢ ܫܡܐ ܕܡܘܛܢܝ. ܒܣܡܐ ܓܢܘܟܘܢ ܪܒܝ ܥܛܠܐ، ܒܕܐܢܝ ܚܒܪ̈ܢܐ ܒܣܝܡ̈ܐ. ܐܢܐ ܡܨܝܘܬܐ ܠܐܝܐ ܙܡܝܪܬܐ، ܘܚܙܝܐ ܝܠܗ ܬܪܝ ܡܢܕܝܢ̈ܐ ܒܥܝܢ ܡܬܚܪܢ. ܚܕ ܡܢܕܝ ܝܠܗ typo، ܗܘܠܗ ܟܬܝܒܬܐ ܚܠܛܐ poem، ܓܪܓ ܗܘܝܐ ܟܬܝܒܬܐ a poem، POEM، a poem، ܒܥܝ ܒܣ ܓܢܝܐ ܝܠܗ typo ܒܚܫܒܢ ܒܕܢ ܟܬܒܐ ܓܠܕܐ ܓܠܕܐ، I just ܒܥܝܢ ܡܬܚܪܢܗ، ܝܠܗ ܚܠܛܐ ܡܛܒܥܝܐ ܩܪܝ ܠܗ. ܡܢܕܝ ܬܪܝ، ܐܢܐ ܡܨܝܘܬܐ ܠܐܝܐ ܙܡܝܪܬܐ، ܕܟܪܝ ܚܕ ܡܢܕܝ، ܐܝܬ ܒܓܢܘܟ ܐܝܓܗ ܕܟܬܒܬ ܘܦܪܝܫܐܝܬ ܐܝܓܗ ܕܡܫܪܬ ܦܠܛܐ ܠܐܢܫ̈ܐ، ܒܥܝܬ ܚܕ ܡܢܕܝ ܡܚܪܦܢܐ ܕܡܚܪܦ ܠܘܟ، ܚܕ ܡܢܕܝ ܒܠܟܐ ܡܬܬ ܐܢܝ ܩܕܡܐ، ܚܕ ܐܢܫܐ، ܒܠܟܐ ܕܡܚܙܬ ܐܢܝ ܩܕܡܐ ܕܝܗ ܩܕ ܗܘܝ ܠܘܟ ܚܕ ܓܗܐ ܚܕ feedback ܩܪܚ ܠܗ، ܩܪܝܛܝܩܝ ܩܕ ܡܨܬ ܐܝܬ ܡܕܪܣܬ ܘܓܘܓܬ ܠܩܕܡܐ. ܐܢܐ ܐܢ ܐܢܫ̈ܐ ܩܕ ܫܟܪܢܝܗܝ، ܩܕ ܠܐ ܡܢܫܢܝܗܝ، ܕܝܗܘܐ ܗܘܐ ܐܢ ܡܚܪܦܢܝܬ̈ܐ ܕܐܬܘܢ ܗܘܐ ܘܐܢ ܡܢܕܝܢ̈ܐ ܩܪܢ ܗܘܐ ܩܐܠܝܗܝ ܒܠܟܐ ܩܐ ܓܗܐ ܩܕܡܝܬܐ. ܐܝܢܐ ܥܙܝܙܐ ܓܡܝܠ ܐܘܫܢܐ، ܓܡܝܠ ܝܠܗ ܚܕ ܟܬܒܐ ܪܒܐ ܡܗܝܪܐ ܕܙܡܝܪ̈ܝܬܐ ܐܬܘܪ̈ܝܐ، ܪܒܐ ܚܡܠܢ ܒܙܡܝܪ̈ܝܬܐ، ܗܪ ܗܕܟ ܢܝܢܘܣ ܐܘܫܢܐ، ܐܚܘܢܐ ܘܚܕ ܙܡܪܐ ܘܚܕ ܐܢܫܐ ܪܒܐ ܐܝܬܠܗ taste ܨܦܝܝ ܒܚܒܪ̈ܢܐ ܘܙܡܝܪ̈ܝܬܐ ܘܝܐܡܪ ܠܘܟ ܡܢܕܝ ܓܘ ܦܬܘܟ، ܠܐ ܡܛܫܐ، ܚܕ ܡܢܕܝ ܕܝܠܗ ܨܦܝܝ ܩܐܠܘܟ ܐܡܪ ܠܗ. ܘܡܢ ܩܕܡ ܕܐܢܝ ܐܢܫ̈ܐ، ܡܢ ܩܕܡ ܓܡܝܠ ܘܢܝܢܘܣ ܐܝܬ ܗܘܐ ܬܐܘܡܐ ܢܢܘ، ܚܕ ܡܢ ܓܢܒܪ̈ܐ ܕܐܬܘܪ̈ܝܐ، ܙܡܪ̈ܐ ܐܬܘܪ̈ܝܐ، ܐܦ ܗܘ ܦܠܝܚܐ ܝܠܗ ܪܒܐ، ܘܝܗܒܐ ܝܠܗ ܪܒܐ ܡܢ ܥܕܢܐ ܘܡܢ ܚܝ̈ܐ ܕܝܗ ܩܐ ܕܐܝܐ ܐܘܡܬܐ. ܗܪ ܗܕܟ ܟܠܗ ܐܢ ܐܢܫ̈ܐ ܐܚܪ̈ܢܐ ܚܒܪ̈ܘܬܢ ܐܬܘܚ ܗܘܐ ܘܙܡܪܚ ܗܘܐ ܐܢܝ ܡܚܕܕܐ ܓܘ ܬܘܝܬܢ، ܡܚܕ ܠܐܚܕ ܢܝܣܢ ܘܐܚܣܢ ܫܟܪܘ ܚܒܪ̈ܘܬܢ ܘطلاب ܕܝܝ ܐܬܘܝ ܗܘܘ ܡܢܢ، ܪܒܐ ܐܝܬܠܝ ܩܘܒܠ ܛܝܒܘܬܐ. ܐܢ ܗܘܐ ܥܕܢܐ ܥܒܕܢ ܗܘܐ ܠܘܟ ܚܕܐ ܠܣܬܐ ܓܘܪܬܐ ܘܩܪܚ ܗܘܐ ܫܡܢ̈ܐ ܝܢ ܡܬܚ ܗܘܐ ܠܗ ܠܫܫܐ ܬܡܐ. ܐܢܐ، ܬܐܘܡܐ ܢܢܘ، ܡܢܚܐ ܬܐܘܡܐ ܢܢܘ ܗܘܐ ܢܝܚܐ، ܝܠܗ ܡܡܐ ܕܓܡܝܠ ܐܘܫܢܐ ܘܢܝܢܘܣ ܐܘܫܢܐ. ܘܢܝܢܘܣ ܗܘܝܐ ܝܠܗ ܐܪܚܐ ܓܘ ܕܐܗܐ ܚܘܪܙܐ ܕܝܢ، ܝܗܘܐ ܗܘܐ ܩܐ ܪܫܐ ܫܢܬܐ ܕܐܬܘܪ̈ܝܐ 1 ܒܢܝܣܢ ܐܫܢܬܐ. ܘܛܠܒ ܠܢ ܡܢ ܓܡܝܠ ܕܫܪܟ ܗܘܐ ܡܢܢ، ܒܣ ܠܐ ܡܨܐ ܠܗ. ܐܝܬܠܢ ܣܒܪܐ ܚܕܐ ܓܗܐ ܒܬ ܥܒܕܚ ܚܕܐ ܬܦܩܬܐ ܕܝܠܢܝܬܐ ܡܢ ܡܝܩܪܐ ܓܡܝܠ ܐܢ ܠܚܡܐ. ܐܚܘܢܝ ܥܛܠܐ، ܡܘܕܟܪܘܟܘܢ ܩܕܡ ܥܕܢܐ ܚܕ ܦܪܡܐ، ܠܝܬܘܢ ܗܠ ܕܝܗ ܟܬܝܒܐ ܝܢ ܛܒܝܥܐ ܡܘܫܚܬܐ ܕܝܘܟܘܢ، ܐܢܝ ܕܠܫܢܐ ܐܬܘܪܝܐ، ܗܠܒܬ ܝܕܥܢ ܐܝܬܠܘܟܘܢ ܡܘܫܚܬܐ ܘܟܬܝܒܝܬܐ ܐܚܪܢܐ ܒܠܫܢܐ ܥܪܒܝܐ، ܒܣ ܠܘܟ ܒܣ ܕܗܘ ܡܢܕܝ ܡܚܟܘܝܐ. ܠܝܬܘܢ ܛܒܝܥܐ ܠܗܝ، ܒܣ ܐܡܪܘܬܘܢ ܐܝܬܠܘܟܘܢ ܚܝܠ ܛܒܥܘܬܘܢ ܓܘ ܚܕ ܟܬܒܐ، ܐܝܡܢ ܡܨܚ ܕܚܙܚ ܠܗ ܗܘ ܟܬܒܐ، ܐܝܡܢ ܚܘܫܒܘܟܘܢ ܒܬ ܐܬܐ ܐܗܐ ܟܬܒܐ ܠܐܝܬܘܬܐ؟ ܗܝܒܝ ܝܘܢ ܒܗܘܐ ܒܥܕܢܐ ܓܠܕܐ، ܐܝܓܗ ܕܐܡܪܢ ܓܠܕܐ ܠܐ ܝܥܢܝ ܡܢ ܒܬܪ ܚܕ ܫܒܬܐ، ܒܠܟܐ ܫܩܠ ܥܕܢܐ. ܡܪܩܠܬܐ ܕܗܕܟܐ ܡܢܕܝܢ̈ܐ ܝܠܗ، ܡܐܟ ܕܝܕܥܬ ܐܝܬ، ܗܡܙܡܚ ܪܒܐ ܐܢܐ ܘܐܝܬ ܒܘܬ ܕܐܝܐ، ܐܝܓܗ ܕܝܠܗ ܐܢܫܐ ܒܫܢܘܝܐ ܝܠܗ ܐܬܪ̈ܘܬܐ، ܐܝ ܥܕܢܐ ܕܗܘܐ ܗܘܐ ܠܗ ܓܘ ܐܬܪܐ، ܕܗܘܐ ܣܦܩܬܐ، ܟܠ ܡܢܕܝ ܕܒܥܝܬ ܗܘܐ ܕܥܒܕܬ ܗܘܐ، ܐܝܬ ܗܘܐ ܠܘܟ ܥܕܢܐ. ܐܟܐ ܠܐ ܝܠܗ ܗܕܟ. ܠܐ ܐܢܐ ܝܠܗ ܐܝ ܥܕܢܐ ܨܦܝܝ ܩܐܠܝ ܝܢ ܡܠܝܢܬܐ، ܘܠܐ ܐܢܫ̈ܐ ܐܢ ܒܥܝܢ ܡܗܝܪܬܐ ܡܢ ܚܕܟܡܐ ܐܢܫ̈ܐ. ܐܝܢܐ ܒܦܠܚܐ ܝܘܚ، ܗܠ ܦܠܝܚܐ ܚܕ، ܐܢܝ ܡܢܕܝܢ̈ܐ ܕܝܢܐ ܗܠ ܐܕܝܐ ܦܪܝܣܐ، ܘܒܠܟܐ ܚܕܟܡܐ ܠܐ ܝܢܐ ܦܪܝܣܐ، ܐܢܝ ܓܪܓ ܫܩܠܢܝܗܝ ܡܢ ܓܘ ܐܘܪܚܐ، ܓܪܓ ܦܠܛܝ ܓܘ ܚܕ ܟܬܒܐ، ܣܒܒ ܗܘܠ ܒܠܝܓܐ ܒܚܕܟܡܐ ܡܢܕܝܢ̈ܐ، ܐܢܝ ܪܒܐ ܝܢܐ ܚܕܬܐ، ܚܕ ܡܢܕܝ ܚܕܬܐ ܝܠܗ ܕܐ تجربة، experience ܚܕܬܐ ܒܬ ܗܘܝܐ. ܦܠܚܐ ܝܘܚ ܒܝܗܝ ܘܚܕܟܡܐ ܡܗܝܘܪܐ ܝܢܐ ܩܕ ܥܒܕܚ ܠܗ ܐܘܐ ܡܢܕܝ، ܐܚܘܢܢ ܓܐܟ ܢܘܝܐ ܡܢ ܐܬܪܐ ܕܥܝܪܩ، ܡܢ ܒܝܬ ܢܗܪܝܢ، ܥܙܝܙܐ، ܐܘܐ ܡܚܝܐ ܠܗ ܠكمبيوتر ܟܠܝܗܝ ܩܐܠܝ ܒܕܐܗܐ ܡܗܝܪܘܬܐ. ܢܝܢܐ ܠܡܣܘ ܒܬ ܚܙܝܢܐ ܐܢܝ، ܚܕܟܐ ܐܦ ܐܘܐ ܒܠܝܓܐ ܝܠܗ، ܟܠܢ ܝܕܥܚ ܠܗ ܢܝܢܘܣ ܚܙܚ ܠܗ، ܢܝܢܐ ܠܡܣܘ ܚܙܚ ܟܡܐ ܝܠܗ ܒܠܝܓܐ ܓܘ ܕܐܝܐ social media، ܚܙܚ ܠܗ. ܘܥܙܝܙܐ ܪܒܝ ܐܢܘܪ ܐܬܘ، ܐܘܐ ܝܥܢܝ ܪܒܐ ܝܠܗ ܦܠܝܚܐ ܡܢܝ ܬܝܘܚ ܐܘ ܥܕܢܐ ܒܝܠܢ ܒܝܠ ܐܘܣܬܪܠܝܐ، ܐܢܘܪ ܝܠܗ ܓܘ ܐܘܣܬܪܠܝܐ ܪܒܐ، ܚܕ ܡܢܕܝ ܚܪܒܐ ܝܠܗ 14 ܣܥܬ̈ܐ ܠܐ ܩܕܡܐ ܝܢܐ، ܝܠܗ ܪܒܐ ܥܣܩܐ ܩܕ ܚܙܚ ܚܕ ܥܕܢܐ، ܐܝܢܐ ܗܪ ܟܐ ܚܙܐ ܗܘܐ ܥܕܢܐ ܘܐܬܘ ܗܘܐ ܡܢܝ ܬܝܘܚ ܪܒܐ ܕܪܝܫܐ ܒܘܬ ܕܝܗܝ، ܘܐܦ ܐܘܐ ܐܝܬܠܗ ܚܕܐ ܥܣܩܬܐ ܩܕ ܐܙܠ ܒܝܕ ܕܝܗ. ܒܝܠܗ ܘܒܝܠ ܢܝܢܐ ܓܪܓ ܡܨܚ ܐܢܝ ܦܪܩܢܐ ܣܒܒ ܐܝܐ proofreading، ܚܕ ܐܢܫܐ ܩܪܐ ܠܗ ܗܘ ܡܢܕܝ ܘܗܘܐ ܠܘܟ نصيحة ܘܐܡܪ ܠܘܟ ܐܘܐ ܓܪܓ ܦܐܫ ܗܕܟܐ ܘܗܕܟܐ، ܣܒܒ ܡܐܟ ܕܐܡܪܝ ܐܢܓܠܝܣܢܝ̈ܐ ܐܡܪܝ ܐܪܒܥܐ ܥܝܢ̈ܐ ܒܘܫ ܟܐ ܚܙܝ ܡܢ ܬܪܝ ܐܝܢܐ. ܐܝܓܗ ܗܪ ܦܪܩ ܠܗ ܐܘܐ، ܛܒܥܬܐ ܒܚܫܒܢ ܝܠܗ ܚܕ ܡܢܕܝ، ܝܥܢܝ، ܗܣܢܝܐ ܓܪܓ ܡܨܚ ܥܒܕܚ ܠܗ. ܐܝܬ ܠܝ ܣܒܪܐ ܒܬ ܦܠܛ ܟܬܒܐ ܠܐܝܬܘܬܐ ܒܥܕܢܐ ܩܘܪܒܐ. ܣܒܒ ܗܕܟܐ ܡܢܕܝܢ̈ܐ ܛܝܡܢ̈ܐ ܘܠܐ ܕܦܝܫܝ ܛܒܝܥܐ ܘܦܪܝܣܐ ܩܐ ܒܢܝ̈ ܐܘܡܬܢ ܫܩܠܝ ܝܘܬܪܢܐ ܡܢܗ. ܐܦܢ ܕܪܒܐ ܡܢܗ ܡܘܫܚ̈ܬܐ ܦܝܫܐ ܝܢܐ ܙܡܝܪ̈ܐ، ܐܝܢܐ ܡܫܘܚܬܐ ܟܬܝܒܬܐ ܗܪ ܦܪܝܫܬܐ ܝܠܗ ܡܢ ܡܫܘܚܬܐ ܩܪܝܬܐ ܝܢ ܡܫܘܚܬܐ ܙܡܝܪܬܐ. ܐܕܝܐ ܡܢ ܩܕܡ ܕܫܡܥܚ ܕܐܗܐ ܙܡܝܪܬܐ ܐܚܪܬܐ، ܡܘܕܟܪܚ ܚܕ ܡܢܕܝ، ܐܢܐ ܒܚܙܝܐ ܝܘܢ ܘܡܚܕܘܡ ܦܪܡܐ، ܩܕ ܐܝܡܢ ܝܘܬ ܗܘܐ ܓܘ ܣܘܪܝܐ، ܒܘܫ ܝܘܬ ܡܨܝܐ ܕܦܠܝܚܐ ܘܟܬܝܒܐ ܡܢ ܕܐܢܝ ܫܢ̈ܐ ܕܗܘܐ ܠܘܟ ܓܘ ܟܢܕܐ. ܘܚܙܝܐ ܝܘܢ ܦܪ̈ܨܘܦܐ ܐܚܪ̈ܢܐ ܒܢܝ̈ ܐܘܡܬܢ، ܐܢ ܗܘܝ ܐܡܢ̈ܐ، ܐܢ ܗܘܝ ܟܬܒ̈ܐ، ܡܐ ܕܗܘܝ، ܐܝܡܢ ܕܝܢܐ ܓܘ ܡܕܢܚܐ، ܒܘܫ ܝܢܐ ܡܨܝܐ ܦܠܚܝ ܘܒܘܫ ܡܦܠܘܛܐ ܝܢܐ ܫܘܠܢ̈ܐ ܠܐܝܬܘܬܐ ܡܢ ܕܝܢܐ ܡܛܝܐ، ܐܝܡܢ ܕܝܢܐ ܡܛܝܐ ܠܡܥܪܒܐ. ܘܐܢܐ ܒܚܘܫܒܝ ܠܐܟܐ ܓܘ ܐܬܪ̈ܘܬܐ ܕܡܥܪܒܐ ܒܘܫ ܐܝܬ ܡܨܝܬܐ، ܐܢ ܗܘܝ ܡܨܝܬܐ ܙܘܙܢܝܐ، ܡܨܝܬܐ ܝܘܠܦܢܝܐ، ܐܝܢܐ ܡܒܝܘܢܐ ܝܠܗ ܒܗܦܟܐ. ܝܥܢܝ ܡܨܬ ܐܡܪܬ ܠܢ ܡܢ ܢܣܝܢܐ ܕܓܢܘܟܘܢ ܡܐ ܝܠܗ ܥܠܬܐ ܕܗܕܟܐ ܡܢܕܝ ܕܝܠܗ ܐܝܟ، ܝܥܢܝ ܒܗܦܟܐ ܕܗܘ ܡܢܕܝ ܕܝܢ ܗܘܐ ܐܢܐ ܚܫܝܒܐ. ܐܝ ܪܒܐ ܕܘܙ ܝܠܗ ܐܝ ܕܐܡܪ ܠܗ، ܐܢܐ ܚܕ ܡܣܗܡܐ ܓܢܝ ܒܪܝܬܐ ܝܠܗ ܐܠܝ، ܐܢܫ̈ܐ ܐܚܪ̈ܢܐ ܝܕܥܢܝ ܒܪܝܬܐ ܝܠܗ ܐܠܝ، ܐܝܬ ܚܕܟܡܐ ܣܒܒ ܕܝܠܗ ܒܪܝܐ ܗܕܟܐ. ܡܢܕܝ ܩܕܡܝܐ، ܐܝܓܗ ܕܗܘܚ ܓܘ ܐܬܪܐ، ܒܘܫ ܪܓܫܚ ܗܘܐ ܪܚܬ. ܡܢ ܟܠ ܚܕ ܡܢܕܝ ܡܘܬܒ ܠܗ ܚܕ ܓܘܬܐ، ܐܝܢܐ ܗܪ ܪܓܫܚ ܗܘܐ ܪܚܬ. ܒܠܟܐ ܗܘܐ ܕܫܩܠܬ ܡܢܕܝ ܕܚܙܬ ܐܝܓܗ ܕܦܬܚܬ ܥܝܢܘܟ، ܐܢܫ̈ܐ ܕܚܙܬ ܟܠ ܝܘܡܐ، ܘܠܐ ܚܙܬ ܗܡܙܡܬ ܡܢܝܗܝ ܟܠ ܝܘܡܐ. ܐܝܐ ܥܒܕܬܐ ܝܠܗ، ܦܠܚܬܐ ܝܠܗ ܚܕ ܟܪ ܓܘܪܬܐ. ܒܣ number one، رقم واحد ܝܠܗ ܥܕܢܐ. ܐܟܐ ܥܕܢܐ ܪܒܐ ܥܝܩܬܐ ܝܠܗ، ܒܥܝܬ ܗܘܬ ܪܚܛܐ، ܓܪܓ ܥܪܩܬ ܚܕܟܐ ܟܠܬ ܦܝܫܐ ܪܒܐ ܥܣܩܐ، ܠܐ ܗܘܐ ܚܕ ܐܢܫܐ ܡܬܡܨܝܢܐ، ܘܐܚܢܢ ܓܗܐ ܕܝܘܚ ܐܬܝܐ ܡܢ ܡܕܢܚܐ ܗܪ ܓܢܢ ܝܘܚ ܒܢܝܐ، ܠܐ ܝܘܚ ܐܬܝܐ ܠܚܕ established مؤسسين ܩܕ ܡܨܚ ܓܘܓܚ ܠܩܕܡܐ، ܦܠܚܘܚ ܟܠ ܚܕ ܒܓܢܗ ܕܝܗ ܝܠܗ، ܒܥܝܬ ܗܘܬ ܡܬܒ ܠܚܡܐ ܥܠ ܦܬܘܪܐ ܡܐܟ ܕܐܡܪܢ، ܘܚܝܐ، ܘܐܝ ܓܪܓ ܗܘܝܐ ܡܢܕܝ ܩܕܡܝܐ ܣܒܒ ܐܝܬ ܠܐ ܝܘܬ ܒܓܢܘܟ، ܐܝܬ ܠܘܟ ܒܝܬܘܬܐ، ܐܝܬ ܠܘܟ ܒܟܬܐ، ܒܢܘܢ̈ܐ، ܒܢܬ̈ܐ، ܓܪܓ ܦܠܚܬ ܩܐ ܕܗܘ. ܐܝܐ ܪܒܐ ܦܠܚܬܐ ܝܠܗ ܚܕ ܓܪܐ ܚܝܠܢܐ، ܐܢܝ ܬܪܝ ܡܢܕܝܢ̈ܐ، ܥܕܢܐ ܘܓܘ، ܐܘ environment، ܐܝ ܐܢܫ̈ܐ ܕܚܙܬ ܗܘܐ، ܐܝ ܐܘܪܚܐ ܕܚܝܘܬܐ ܝܗܘܐ ܗܘܐ different، ܫܚܠܦܐ. ܪܒܐ ܨܦܝܝ ܦܘܢܝܐ، ܝܥܢܝ ܡܚܕܘܡ ܦܪܡܐ، ܠܐ ܥܕܢܐ ܡܚܕ ܡܕܟܪܘܟ ܗܘܐ ܡܚܕܘܪܐ ܝܢ environment، ܘܡܚܕ ܡܕܟܪܘܟ ܩܡ ܥܕܢܐ ܩܕ ܟܝܢܐܝܬ ܗܘܐ ܓܘ ܡܬܐ ܘܪܒܐ ܦܫܝܛܬܐ، ܬܦܩܬ ܗܘܐ ܒܓܡܝܠ، ܬܦܩܬ ܗܘܐ ܒܗܘ ܐܚܪܢܐ ܘܒܗܘ ܐܚܪܢܐ ܩܕ ܕܪܫܘܬ ܗܘܐ، ܥܒܕܬ ܗܘܐ ܘܫܩܠܘܬ ܗܘܐ. ܐܝܢܐ ܓܘ ܕܐܢܝ ܐܬܪ̈ܘܬܐ ܕܡܥܪܒܐ ܟܕ ܐܢܫܐ ܒܠܝܓܐ ܝܠܗ ܓܘ ܫܘܠܢ̈ܐ، ܥܕܢܐ ܩܬܠܐ ܠܐ ܝܠܗ ܗܘܝܐ ܐܝ ܡܚܕ ܕܐܡܪܝ ܐܝ ܟܝܢܐܝܬ ܬܦܩܬܐ، ܦܝܫܐ ܝܠܗ ܬܦܩܝܬܐ ܥܣܩܐ. ܒܣ ܘܠܐ ܕܡܫܟܚܚ ܐܘܪ̈ܚܬܐ ܦܪ̈ܝܫܐ ܩܕ ܐܙܠܝ ܫܘܠܢ̈ܢ ܠܩܕܡܐ ܐܦ ܓܘ ܕܐܢܝ ܐܬܪ̈ܘܬܐ ܕܡܥܪܒܐ. ܘܐܕܝܘܡ ܝܘܡܐ ܐܢܝ ܐܣܘܪ̈ܐ ܫܘܬܦܝ̈ܐ ܝܢ social media ܝܠܗ ܚܕ ܡܥܕܪܢܐ ܪܒܐ ܚܝܠܢܐ، ܐܢ ܐܚܢܢ ܡܦܠܚܚ ܠܗ ܩܐ ܝܘܬܪܢܐ ܕܓܢܢ. ܗܕܝܐ ܡܩܕܡ ܕܐܙܠܚ ܠܩܕܡܐ ܒܘܩܪ̈ܐ ܦܪ̈ܝܫܐ، ܡܐ ܙܡܪܐ ܒܬ ܡܚܫܚܬ ܕܐܗܐ ܫܡܥܚ؟ ܡܘܕܝ ܙܡܪܬܐ؟ ܐܢܐ ܡܚܒܢ ܪܒܐ ܩܠܐ ܕܠܝܢܕܐ ܓܘܪܓ، ܐܢ ܐܝܬ ܚܕܐ ܙܡܝܪܬܐ ܕܠܝܢܕܐ ܓܘܪܓ، ܐܦܢ ܗܘܐ ܚܕ ܡܢܕܝ ܟܪܝܐ ܡܢ ܕܝܗ، ܫܡܥܚ ܠܗ، ܐܝܬ ܚܕܐ ܙܡܝܪܬܐ ܐܢܐ ܘܪܒܝ ܝܘܣܦ ܪܒܐ ܡܚܒܚ ܗܘܐ ܠܗ، ܪܒܐ ܦܠܝܚܐ ܒܝܗ ܕܝܗ، ܫܡܗ ܚܙܝܬܘܢ ܣܘܣܝܢܐ ܝܢ ܠܝܬܘܢ ܚܙܝܐ، ܒܠܟܐ ܠܗܕܟܐ ܟܬܝܒܬܐ، cover tape ܐܝ ܕܝܗ ܦܠܝܛܐ. ܒܛܠܒܘܢ ܦܚܠܬܐ ܡܘ ܚܠܛܐ ܕܗܘܐ ܠܗ. ܐܢܐ ܠܝܬ ܚܕ ܡܢܕܝ ܓܘ ܐܝܕܝ، ܘܠܐ ܡܨܢ ܕܥܒܕܢ ܚܕ ܡܢܕܝ. ܐܝܢܐ ܫܡܝܥܐ ܠܢ ܐܝܐ ܙܡܪܬܐ ܕܠܝܢܕܐ ܓܘܪܓ، ܐܝܟ ܕܦܘܩܕ ܠܘܟܘܢ، ܐܚܘܢܝ ܥܛܠܐ. ܝܐ ܚܠ ܪܒܐ ܐܢܢܩܝܬܐ ܝܠܗ ܕܡܬܚܪܢ، ܝܠܗ ܪܒܐ، ܣܒܒ ܐܝܐ ܙܡܝܪܬܐ ܘܐܢܝ ܙܡܝܪ̈ܝܬܐ ܟܠܗ ܐܢ ܚܝܪܬ ܐܠܝܗܝ ܩܘܪܒܐ، ܕܓܘܗ ܫܟܠܐ، ܒܢܝܐ ܝܢܐ ܠܫܟܠܐ، ܒܢܝܐ ܝܢܐ ܠܬܠܬܐ ܚܠܝ ܝܣܘܪܐ ܥܝܕܝܐ ܒܝܠ ܚܒܪ̈ܢܐ ܘܡܦܠܘܛܐ ܚܕ ܝܣܘܪܐ ܕܗܘܐ ܒܘܫ poetic، شاعري، ܩܕ ܐܢܫ̈ܐ ܕܗܕܟܐ ܕܪܫܝ ܡܢܗ. ܩܐ ܕܐܝܐ ܓܪܓ ܘܠܐ ܕܡܬܚܪܢ ܚܕܟܡܐ ܡܪ̈ܒܝܢܝ ܕܢܠܝܦܐ ܠܗ ܐܝܐ ܡܢܗ. ܐܢ ܡܐܟ ܩܕܡܝܐ ܕܐܡܝܪܝ ܪܒܝ ܐܕܘܪ ܡܘܣܐ، ܫܟܠܐ ܘܐܘܪܚܐ ܕܟܬܒ ܝܠܗ ܚܕ ܡܢܕܝ ܡܘܓܘܓܬܐ ܠܝ، ܡܘܓܘܓܬܐ ܠܝ، ܫܒܝܩܬܐ ܠܝ ܕܟܬܒܢ ܘܦܠܛܢ ܡܢܗ. ܪܒܝ ܐܕܡ ܕܢܝܐܠ ܗܘܡܐ، ܡܚܘܪܐ ܡܗܝܪܐ ܒܬܪܘܝ ܠܫܢ̈ܐ، ܫܘܝܐܝܬ ܒܠܫܢܐ ܥܪܒܝܐ ܘܒܠܫܢܐ ܐܬܘܪܝܐ، ܝܠܗ ܚܕ ܡܢ ܡܠܦܢ̈ܐ ܕܪܘܚܝ، ܠܝܦܐ ܝܘܢ ܠܐܝܕܬ̈ܐ ܕܫܥܪ̈ܐ ܕܝܗ ܝܘܢ ܩܝܡܐ، ܘܓܪܓ ܬܚܪܢ ܪܒܝ ܡܝܟܐܝܠ ܡܡܘ ܕܝܗܘܐ ܗܘܐ ܐܘ ܡܢܕܝ ܩܕܡܝܐ ܕܢܩܪܝ ܐܢܐ ܙܥܘܪܐ ܚܕ ܡܓܠܬܐ ܐܬܘܪܝܬܐ ܒܣ ܗܘܐ ܡܛܝܬܐ ܘܠܐ ܝܕܥܢ ܕܐܟܝ ܗܘܐ ܗܕܟ ܡܛܝܬܐ، ܩܪܝܐ ܗܘܐ ܠܝ، ܚܙܐ ܗܘܐ ܠܝ ܚܕ ܡܫܘܚܬܐ ܕܝܗ ܪܒܐ ܡܘܓܘܓܬܐ ܠܝ ܘܐܢܐ ܘܡܝܟܐܝܠ ܘܪܒܝ ܐܕܡ ܗܠ ܐܕܝܐ ܚܒܪ̈ܘܬܐ ܝܘܚ ܗܡܙܡܚ، ܘܓܪܓ ܡܬܚܪܢ ܠܐ ܡܨܬ ܡܬܚܪܬ ܐܕܡ ܐܢ ܠܐ ܡܬܚܪܬ ܓܘܪܓ ܗܘܡܐ. ܓܘܪܓ ܗܘܡܐ ܝܠܗ ܪܒܝܐ ܠܐ ܐܚܟܝ ܕܝܝ، ܝܠܗ ܪܒܝܐ ܕܙܡܪ̈ܐ، ܪܒܝܐ ܕܟܬܒ̈ܐ ܪܒܐ. ܐܢܝ ܐܢܫ̈ܐ ܓܪܓ ܡܬܚܪܢ ܗܘܐ ܠܗ، ܘܗܕܝܐ ܥܕܢܐ ܗܘܐ ܕܡܬܚܪܢ ܗܘܐ ܠܗ. ܒܣܝܡܐ ܪܒܐ ܕܡܘܬܚܪܝ ܠܘܟ ܘܛܥܢܢ̈ܐ ܕܡܢܬܐ ܝܘܚ ܡܢ ܕܐܢܝ ܡܠܦܢ̈ܐ ܡܗܝܪ̈ܐ ܕܝܗܒܠܗܝ ܡܢ ܝܘܠܦܢܝܗܝ ܘܝܗܒܠ ܠܗ ܠܒܝܒܘܬܐ. ܣܒܒ ܪܒܐ ܓܗ̈ܐ ܒܪܢܫܐ ܐܝܡܢ ܕܦܪܝܫܐܝܬ ܓܘ ܙܒܢܐ ܕܥܠܝܡܘܬܐ، ܟܒܪ ܕܗܘܐ ܠܗ ܡܘܗܒܬܐ ܕܟܬܒܬܐ، ܐܝܢܐ ܠܝܬ ܠܗ ܠܒܝܒܘܬܐ، ܒܥܐ ܚܕ ܦܪܨܘܦܐ ܕܝܗܒܠ ܠܗ ܠܒܐ، ܕܝܗܒܠ ܠܗ ܐܝܐ ܠܒܝܒܘܬܐ ܩܕ ܡܨܐ ܫܩܠ ܩܢܝܐ ܘܟܬܒ. ܘܡܘܕ ܡܬܚܪܘܟ ܣܢܝܩܐ ܝܠܗ ܕܪܫܢܐ ܫܩܠ ܪܥܝܢܐ ܕܐܢܫ̈ܐ ܐܚܪ̈ܢܐ ܡܢ ܩܕܡ ܕܦܪܣ ܠܗ، ܡܢ ܐܢܫ̈ܐ ܝܠܝܦ̈ܐ، ܐܢܫ̈ܐ ܕܐܝܬܢ ܢܣܝܢܐ، ܣܒܒ ܠܝܬ ܚܕ ܕܟܬܒ ܕܠܐ ܦܘܕܐ. ܟܠ ܚܕ ܐܢܫܐ ܒܫܘܪܝܐ ܪܒܐ ܗܘܐ ܠܗ ܦܘܕܐ، ܘܡܢ ܕܙܒܢܐ، ܡܢ ܩܪܝܬܐ ܕܟܬܒ̈ܐ، ܡܢ ܩܪܝܬܐ ܕܡܘܫܚܬܐ، ܡܢ ܫܡܥܬܐ ܕܙܡܝܪ̈ܝܬܐ، ܐܢܫܐ ܒܝܠܦܐ ܝܠܗ ܚܫܚܬܐ ܚܕܬܐ، ܒܝܠܦܐ ܝܠܗ ܠܫܢܐ ܡܩܘܘܝܐ ܝܠܗ. ܣܒܒ ܐܢ ܠܐ ܗܘܐ ܡܛܝܐ ܐܢܫܐ ܠܚܕ ܕܪܓܐ ܠܫܢܝܐ ܥܠܝܐ، ܪܒܐ ܥܣܩܐ ܝܠܗ ܕܟܬܒ ܐܢܫܐ ܒܚܕܐ ܐܘܪܚܐ ܣܩܝܠܬܐ. ܣܒܒ ܡܫܘܚܬܐ ܠܐ ܝܠܗ ܟܠܝܬܐ ܒܣ ܠܡܘܗܒܬܐ ܒܠܚܘܕ، ܒܣ ܣܢܝܩܬܐ ܝܠܗ ܐܦ ܠܫܢܐ، ܠܫܢܐ ܘܠܐ ܕܗܘܐ ܕܟܝܐ ܘܗܘܐ ܪܘܚܐ ܓܘ ܡܫܘܚܬܐ ܕܝܠܗ ܒܟܬܒܐ ܠܗ ܐܗܐ ܙܡܪܐ. ܐܢܐ ܒܘܩܪܝ ܕܒܐܬܝܐ ܝܗܘܐ إنه ܡܘܕܝ ܝܠܗ ܪܥܝܢܘܟ ܒܘܬ ܙܡܪܬܐ ܕܐܕܝܘܡ؟ ܡܚܕܘܡ ܦܪܡܐ ܐܢܝ ܙܡܝܪ̈ܝܬܐ ܟܬܝܒ̈ܐ ܝܠܗ ܡܢ ܩܕܡ 10، 15 ܫܢ̈ܐ، 20 ܫܢ̈ܐ. ܝܢ ܒܙܒܢܐ ܕܝܬ ܗܘܐ ܓܘ ܣܘܪܝܐ، ܠܐ ܝܕܥܢ ܐܢ ܕܝܬ ܡܢ ܓܘ ܕܐܢܝ ܙܡܝܪ̈ܝܬܐ ܕܫܡܥܝ ܠܢ ܒܬܪ ܕܡܛܝܬܘܟ ܠܟܢܕܐ. ܡܘܕܝ ܝܠܗ ܪܥܝܢܘܟ ܒܙܡܪܬܐ ܕܐܕܝܘܡ؟ ܗܪ ܚܫܬܐ ܝܠܗ ܠܫܘܝܐ، ܝܢ ܚܫܬܐ ܝܠܗ ܠܩܕܡܐ، ܝܢ ܕܝܪܬܐ ܝܠܗ ܠܒܬܪܐ؟ ܡܘܕܝ ܝܠܗ ܪܥܝܢܘܟ ܦܪܨܘܦܝܐ ܗܠܒܬ؟ ܘܠܐ ܝܘܚ ܕܟܪܐ ܫܡܐ ܕܚܕ ܙܡܪܐ ܝܢ ܚܕ ܟܬܒܐ، ܒܣ ܐܚܢܢ ܡܚܟܘܝܐ ܝܘܚ ܓܘܢܐܝܬ ܘܪܥܝܢܐ ܦܪܨܘܦܝܐ. ܕܘܙ. ܠܐ، ܠܐ ܒܐ، ܐܢܐ ܡܢܕܝ ܩܕܡܝܐ ܩܕ ܡܨܬ ܝܗܒܬ ܪܥܝܢܘܟ، ܓܪܓ ܫܡܥܬ، ܘܐܢܐ ܫܡܥܢ. ܩܕ ܟܠ ܚܕ ܐܢܫܐ ܕܝܠܗ ܡܫܡܘܥܐ ܕܝܗ، ܐܢܐ ܫܡܥܢ ܠܟܠܝܗܝ ܙܡܝܪ̈ܝܬܐ. ܐܝ ܙܡܝܪܬܐ ܦܠܛܐ ܫܡܥܢ ܐܠܗ، ܩܕ ܐܢ ܠܐ ܫܡܥܬ ܠܐ ܝܠܦܬ، ܠܐ ܝܕܥܬ ܕܐܟܝ ܝܠܗ، ܒܠܟܐ ܐܝܬ ܚܕ ܐܢܫܐ ܦܠܝܚܐ ܟܝܚܐ. ܚܕ ܡܢܕܝ ܒܚܙܝܐ ܝܘܢ، ܝܠܗ ܗܪ ܗܐ ܚܒܪ̈ܢܐ، ܗܪ ܗܕܟ ܝܠܗ، ܗܫ ܠܐ ܝܘܚ ܡܣܝܘܡܐ ܒܠܐ ܪܒܐ، ܠܐ ܝܘܚ ܡܓܪܘܒܐ، ܘܐܢܐ ܡܦܪܡܢ ܐܝܐ، ܪܒܐ ܐܢܫ̈ܐ ܙܡܪ̈ܐ ܒܘܫ ܪܒܐ ܦܠܚܐ ܝܢܐ ܩܐ حفلات، ܩܐ ܚܠܘܠܢ̈ܐ، ܘܓܘ ܚܠܘܠܢ̈ܐ ܐܦ ܚܕ ܐܢܫܐ ܠܐ ܝܠܗ ܡܪܒܬ شعر ܝܢ ܩܕ ܐܬܘܬ ܝܢ سوق عكاظ، ܐܘ ܕܓܡܥܝ ܗܘܘ ܟܠܝܗܝ شاعر ܪܒܝ ܬܡܐ. ܠܐ ܝܠܗ، ܓܗ ܐܢܫ̈ܐ ܒܣ ܒܥܝ ܡܓܘܓܝ ܠܗ. ܐܝܐ ܐܘ ܡܢܕܝ ܒܚܙܝܢ ܠܗ ܠܝܬ ܪܒܐ ܓܘܫܬܐ ܠܩܕܡܐ ܓܘ ܚܒܪ̈ܢܐ، ܫܒܘܩ ܗܪ ܡܢ ܐܢ ܐܢܫ̈ܐ، ܗܐ ܐܢ ܐܢܫ̈ܐ ܗܪ ܐܟܐ ܟܬܒܚ ܝܘܡܐ ܕܝܘܡܢ، ܗܕܟܐ ܟܬܒܚ ܡܘܕܟܪܝ ܪܒܝ أدوار موسى، عبد الأحد نيسان، جميل، ܪܒܝ آدم، ܘܐܢܐ ܐܚܢܝ ܗܪ ܐܘܐ ܝܠܗ ܫܘܠܢ ܟܬܒܚ ܡܓܢ. ܐܢܝ ܐܚܪܢܐ ܕܝܢ ܟܬܒܐ ܒܥܝܚ ܚܕܟܡܐ ܓܘܓܝ ܒܘܫ ܠܩܕܡܐ، ܐܦܢ ܝܠܗ ܚܠܘܠܐ، ܐܦܢ ܝܠܗ ܩܐ حفلة، ܡܐ ܒܬ ܗܘܐ. ܐܢܝ ܦܝܫܐ ܝܢܐ ܐܦ ܩܐ تاريخ، ܘܒܥܝܚ ܚܕ ܐܢܫܐ ܫܡܥ، ܡܢ ܒܬܪ ܟܡܐ ܫܢ̈ܐ، ܐܝܬ ܗܘܐ ܠܢ ܒܓܝܐ ܙܡܪܬܐ، ܥܕܢܐ ܝܪܝܟܬܐ، ܙܒܢ̈ܐ ܩܕܡܝ̈ܐ، ܘܒܥܝܚ ܫܡܥܚ ܚܕ ܡܢܕܝ ܓܪܓ ܠܐ ܗܘܐ ܡܐܟ ܒܓܝܐ. ܐܢ ܒܥܝܚ ܙܡܪܚ فولكلور، ܙܡܪܚ ܗܘܠܗ ܒܓܝܐ ܒܓܢܗ ܕܝܗ، ܠܐ ܟܬܒ ܚܕ ܒܓܝܐ ܐܚܪܬܐ. ܟܬܒ ܚܕ ܡܢܕܝ ܕܗܘܐ ܕܐܘܐ ܙܒܢܐ ܩܕ ܐܢܫ̈ܐ ܕܪܫܝ ܐܢ ܐܝܬ ܗܘܐ ܫܘܚܠܦܐ. ܐܝܢܐ ܡܢ ܕܐܝܐ ܕܐܡܝܪܐ ܠܝ، ܐܢܐ ܚܕ ܡܣܗܡܐ ܓܢܝ ܝܕܥܢ ܟܡܐ ܝܠܗ ܟܟܚܐ ܡܛܪܣܬܐ ܕܙܡܝܪܬܐ ܘܡܦܠܘܛܐ، ܟܬܒܬܐ ܕܙܡܝܪܬܐ، ܝܘܢ ܛܥܢܢܐ ܕܡܢܬܐ ܡܢ ܟܠ ܚܕ ܐܬܘܪܝܐ ܕܝܠܗ ܦܠܚܐ ܓܘ ܕܐܢܝ ܚܩܠܢ̈ܐ، ܟܬܒܐ، ܡܠܚܘܡܐ ܙܡܝܪ̈ܝܬܐ ܝܢ ܙܡܪܐ. ܐܢܐ ܡܗܝܡܘܢܐ ܝܘܢ ܡܢ ܥܘܡܩܐ ܕܠܒܝ ܡܨܝ ܓܘܓܝ ܠܩܕܡܐ، ܐܢ ܐܝܬܠܗ ܡܘܗܒܬܐ، ܐܢ ܐܝܬܠܗ، ܐܢ ܒܥܐ ܡܛܐ، ܒܬ ܡܛܐ. ܒܣ ܓܪܓ ܫܩܠܚ ܠܗ ܚܕܟܡܐ ܐܢܝ ܐܢܫ̈ܐ ܕܝܘܚ ܟܬܒܐ ܠܗܝ، ܚܕܟܡܐ ܡܬܚ ܠܗ ܓܘ ܗܘܢܢ، ܓܘ ܠܒܢ، ܘܡܬܚܡܢܚ ܒܝܗ ܗܝܓܗ ܕܝܘܚ ܟܬܒܐ ܩܐ ܐܝܩܪܐ ܕܝܗܝ. ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܪܥܝܢܐ ܛܝܡܢܐ. ܗܠܒܬ، ܡܢܕܝ ܩܕܡܝܐ ܒܥܝܢ ܕܐܡܪܢ ܩܐ ܟܠܝܗܝ ܚܙܝܢ̈ܐ ܕܝܢ ܒܣܝܡܐ ܪܒܐ ܩܐ ܓܪܝܬܐ ܕܒܟܬܒܘܬܘܢ. ܐܢܐ ܚܕ ܒܓܢܝ ܠܐ ܝܘܢ ܡܨܝܐ ܕܚܙܢ ܠܗܝ، ܠܐ ܝܕܥܢ ܐܢ ܗܘܐ ܒܘܩܪ̈ܐ، ܐܢ ܕܐܝܬ ܬܡܐ ܒܘܩܪ̈ܐ ܠܐ ܝܕܥܢ، ܒܣ ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܟܠܘܟܘܢ ܕܝܬܘܢ ܒܟܬܒܐ. ܡܘܕܟܪܘܟܘܢ ܚܕ ܡܢܕܝ ܪܒܐ ܐܠܨܝܐ ܪܒܝ ܥܛܠܐ. ܟܕ ܣܗܡܐ ܙܘܕܐ ܙܡܝܪ̈ܝܬܢ ܦܝܫܐ ܝܢܐ ܙܡܝܪ̈ܐ ܓܘ ܚܠܘܠܢ̈ܐ ܘܓܘ ܡܫܬܘܝܬ̈ܐ. ܟܕ ܐܢܫ̈ܐ ܒܥܝ ܕܪܩܕܝ، ܡܒܣܡܝ، ܫܬܝ، ܠܐ ܝܢܐ ܬܝܒܐ ܘܡܨܝܘܬܐ ܠܚܫܚܬܐ ܕܡܫܘܚܬܐ ܝܢ ܙܡܝܪܬܐ، ܘܡܐ ܠܗ ܡܪܐ ܐܝܐ ܙܡܝܪܬܐ. ܡܢ ܗܕܟ ܟܬܒܐ ܝܢܐ ܡܫܘܚܬܐ ܗܪ ܚܕܝ ܠܗ ܒܐܬܝܐ، ܕܠܐ ܣܘܟܠܐ، ܕܠܐ ܐܓܪܬܐ، ܕܠܐ ܡܢܕܝ، ܦܫܡܬܐ ܓܘܪܬܐ ܪܒܐ ܓܗ̈ܐ. ܐܚܢܢ ܣܢܝܩܐ ܝܘܚ ܠܗܕܟܐ ܙܡܝܪ̈ܝܬܐ، ܠܐ ܝܠܗ ܚܕ ܡܢܕܝ ܡܚ ܟܠܗ ܥܡܐ، ܣܢܝܩܐ ܝܘܚ ܠܙܡܝܪ̈ܝܬܐ ܕܪܩܕܐ، ܠܙܡܝܪ̈ܝܬܐ ܕܚܘܡܠܢܐ، ܒܣ ܡܢܕܪܫ ܣܢܝܩܐ ܝܘܚ ܠܙܡܝܪ̈ܝܬܐ ܕܐܢܫܐ ܐܬܐ ܘܡܫܡܥ ܐܠܝܗܝ. ܘܐܚܢܢ ܓܘ ܐܘܡܬܢ ܦܫܡܬܐ ܓܘܪܬܐ ܪܒܐ ܒܨܘܪܐ ܐܝܬ ܗܕܟܐ ܟܫܝܪ̈ܘܬܐ ܝܢ ܚܘܦܛ̈ܐ ܕܥܒܕܝ ܐܝܟ concert، ܩܕ ܐܢܫ̈ܐ ܐܙܠܝ ܠܐ ܩܕ ܪܩܕܝ، ܐܢܫ̈ܐ ܕܐܙܠܝ ܘܐܬܘܝ ܡܨܝܬܝ. ܐܝܡܢ ܕܗܘܐ ܠܢ ܗܕܟܐ ܒܬ ܗܘܐ ܚܕ ܡܘܪܝܐ ܒܝܠ ܙܡܪ̈ܢ ܘܟܬܒ̈ܢ ܘܡܘܣܝܩܘܪ̈ܢ، ܟܠ ܚܕ ܡܢܝܗܝ ܟܠ ܝܗܠܐ ܕܒܥܐ ܡܩܪܒ ܗܘ ܡܢܕܝ ܒܘܫ ܫܦܝܪܐ، ܘܗܕܟܐ ܡܢܕܝ، ܙܡܝܪܬܢ ܚܘܫܒܝ ܪܒܐ ܒܬ ܐܙܠܐ ܠܩܕܡܐ. ܐܝܢܐ ܟܠܝܬܐ ܝܠܗ ܐܠܢ، ܟܠܝܬܐ ܝܠܗ ܠܫܘܬܐܣ̈ܐ ܕܝܢ، ܠܙܡܪ̈ܐ ܕܝܢ، ܕܠܐ ܝܢܐ ܒܛܠܒܐ، ܐܚܢܢ ܘܠܐ ܛܠܒܚ ܗܕܟܐ ܡܢܕܝܢ̈ܐ ܡܢ ܙܡܪ̈ܢ، ܗܕܟܐ ܬܘܝܬ̈ܐ ܕܐܬܚ ܘܡܨܝܬܚ، ܠܐ ܩܕ ܪܩܕܚ. ܥܕܢܐ ܕܪܩܕܐ ܓܢܗ ܝܠܗ، ܥܕܢܐ ܕܚܠܘܠܐ ܓܢܗ ܝܠܗ، ܐܝܢܐ ܡܢܕܪܫ ܣܢܝܩܐ ܝܘܚ ܠܟܦܫܝܬܐ، ܠܪܡܫܢ̈ܐ ܡܘܣܝܩܝ̈ܐ، ܡܘܣܝܩܝ ܕܐܬܚ ܘܡܨܝܬܚ ܐܢ ܗܘܐ ܠܡܘܣܝܩܝ ܝܢ ܠܙܡܪܐ. ܐܕܝܐ ܚܫܒܢ ܙܡܝܪ̈ܝܬܐ ܕܘܣ ܝܠܗ ܝܐ ܪܒܝ ܣܡܝܪ، ܡܢܕܝ ܡܚܕܝܢܐ ܝܠܗ ܗܘܠܢ ܡܫܘܪܝܐ، ܐܦ ܕܝܐ ܗܘܠܢ ܚܙܝܐ ܚܕܟܡܐ ܡܘܪ̈ܝܐ ܘܢܦܝܫܐ ܠTV، ܦܝܫܬܐ ܝܠܗ ܒܥܝܐ ܥܕܢܐ ܕCOVID، ܒܚܝܠܐ ܕܐܠܗܐ ܒܬ ܓܘܓܐ ܒܬܪ ܗܕܟ ܚܕܟܡܐ ܐܢܫ̈ܐ ܪܒܐ ܝܢܐ ܦܠܚܐ، ܐܢܐ ܚܙܝܐ ܝܘܢ ܡܢܝܗܝ، ܘܐܝܬܠܢ ܐܢܫ̈ܐ ܟܬܒܝ، ܟܬܒܢ ܙܡܝܪ̈ܝܬܐ ܘܠܐ ܝܢܐ ܡܬܘܝܐ ܚܠܘܠܢ̈ܐ ܓܘ ܒܠܝܗܝ. ܐܝܬܠܢ ܡܘܕܟܪܝ ܢܝܢܐ ܒܠܡܣܘ، ܚܒܪ̈ܢܐ ܟܬܘܢܐ ܪܒܐ ܒܣܝܡܐ ܝܢܐ، ܐܝܬܠܢ ܦܗܕ ܐܝܣܚܩ، ܪܒܐ ܝܢܐ ܚܒܪ̈ܢܐ ܕܝܠܗ ܟܬܒܐ ܠܗ ܒܣܝܡܐ ܐܢܐ ܙܡܝܪ̈ܝܬܐ، ܘܐܝܬܠܢ ܐܢܫ̈ܐ ܐܚܪ̈ܢܐ ܕܝܢܐ ܓܪܘܒܐ، ܝܥܢܝ ܠܐ ܝܠܗ ܟܘܡܬܐ ܗܠ ܗܕܟ، ܒܣ ܡܐܟ ܕܡܘܕܟܪܘܟ ܒܥܝܚ ܒܘܫ ܪܒܐ. ܠܐ ܝܠܗ ܕܒܥܝܚ ܠܗ ܩܐ ܚܘܡܠܢܐ، ܒܥܝܚ ܠܗ ܣܒܒ ܣܢܝܩܐ ܝܘܚ، ܝܠܗ ܣܢܝܩܘܬܐ. ܪܒܐ. ܡܢ ܩܕܡ ܕܐܙܠܚ ܠܩܕܡܐ، ܡܢܫܐ ܠܝ ܡܢ ܩܕܡ ܥܕܢܐ ܐܝܬܠܢ ܛܥܢܬܐ ܕܡܝܢܬܐ ܩܐ ܟܠܝܗܝ ܕܐܢܝ ܕܣܢܕܐ ܝܢܐ ܩܐ ܗܓܝܢܐ ܐܬܘܪܝܐ، ܘܦܪܝܫܐܝܬ ܣܪܓܘܢ ܘܪܕܐ ܕܒܣܢܕܐ ܝܠܗ ܕܡܨܝܚ ܒܥܘܕܪܢܐ ܕܝܗ ܡܨܝܚ ܕܦܪܣܚ ܐܢܐ ܚܘܪܙܢ ܚܝܐ ܩܐ ܐܝܩܪܐ ܕܟܠܘܟܘܢ. ܘܗܠܒܬ ܐܢܐ ܚܘܪܙܐ ܕܝܢ ܦܝܫܐ ܝܢܐ ܦܪܝܣܐ ܓܘ ܕܦܐ ܕܝܢ، ܓܘ ܦܬܐ ܕܕܦܐ، ܓܘ ܦܬܐ ܕFacebook، ܘܢܘܗܕܪܐ live ܕܝܠܗ ܦܪܣܐ ܡܢ ܐܬܪܐ ܕܐܬܘܪ، ܐܦ ܐܢܐ ܦܪܣܐ ܝܢܐ ܠܚܘܪܙܐ ܕܝܢ. ܗܕܝܐ ܐܝܬܠܢ ܒܚܫܒܢ ܙܡܪ̈ܝܬܐ ܪܒܐ ܡܗܘܙܪ̈ܐ. ܐܝܬ ܚܕܐ ܙܡܪܬܐ، ܚܕ ܙܡܪܐ ܕܡܚܘܒܐ ܡܝܩܪܐ ܥܛܠܐ ܕܫܡܥܚ ܠܗ ܕܝܢ ܩܡ ܐܙܠܚ ܠܩܕܡܐ؟ ܡܘܦܠܚ ܗܘܐ ܠܘܟܘܢ ܐܝܐ ܕܓܘܠܝܢܐ، ܒܚܫܒܢ ܚܕ ܚܠܛܐ ܬܩܢܝܩܝܐ ܒܪܐ ܗܘܐ ܠܗ. ܐܢ ܡܨܚ ܕܪܚ ܫܡܥܚ ܠܗ ܐܝܐ ܙܡܝܪܬܐ ܒܘܪܓܐ ܕܒܒܠ، ܟܬܝܒܬܐ ܗܘܐ ܩܐ ܓܘܠܝܢܐ ܒܓܢܗ، ܥܡ ܓܘܠܝܢܐ ܓܘ ܚܝܠܢ ܐܢܐ ܘܪܒܝ ܝܘܣܦ ܥܒܝܕܘܚ ܠܗ ܐܝܐ ܙܡܝܪܬܐ. ܪܒܐ ܝܠܗ ܙܡܝܪܬܐ ܠܐ ܒܣܡܬܐ، ܐܢܐ ܪܒܐ ܚܡܢ ܒܝܗ، ܒܠܟܐ ܠܐ ܝܠܗ ܫܩܠܬܐ ܪܒܐ ܫܘܦܐ popular ܡܐܟ ܙܡܝܪ̈ܝܬܐ ܐܚܪ̈ܢܐ، ܐܝܢܐ ܒܚܝܠܐ ܕܐܠܗܐ ܒܠܟܐ ܐܢܫ̈ܐ ܡܫܪܝ ܚܕܟܡܐ ܫܡܥܝ ܐܠܗ. ܪܒܐ ܫܦܝܪܬܐ ܙܡܝܪܬܐ ܝܠܗ ܘܓܘܠܝܢܐ ܗܘܝܐ ܒܣܡܬܐ ܪܒܐ، ܘܦܘܬܐ ܝܠܗ ܚܕ ܦܘܠܚܢܐ ܪܒܐ ܓܘܪܐ ܓܘ ܕܐܗܐ ܙܡܝܪܬܐ. ܪܒܐ ܨܦܝܝ ܕܝܗ ܒܫܡܥܚ. ܒܣܡܐ ܓܢܘܟ ܐܚܘܢܝ ܚܒܝܒܐ ܠܐܢܝ ܚܒܪ̈ܢܐ ܒܣܝܡ̈ܐ. ܡܢ ܩܕܡ ܕܐܢܐ ܡܘܕܟܪ ܗܘܐ ܠܘܟ ܡܘܣܝܩܪܐ ܪܒܐ ܪܒܝ ܝܘܣܦ ܘܙܡܪܐ ܚܒܝܒܐ ܥܡܢܘܐܝܠ ܣܟܢܕܪ، ܘܝܕܥܢ ܬܠܬܢܘܟܘܢ ܪܒܐ ܝܬܘܢ ܦܠܝܚܐ ܡܚܕܕܐ. ܠܐ ܝܕܥܢ ܐܝܬܠܘܟܘܢ ܡܢܕܝ ܐܚܪܢܐ ܕܐܡܪܬܢ ܒܘܬ ܕܐܢ ܡܢܕܝܢ̈ܐ، ܝܕܥܢ ܥܒܝܪܘܬܘܢ ܒܢܣܝܢ̈ܐ ܓܘܪ̈ܒܐ ܡܚܕܕܐ. ܠܐ ܝܕܥܢ ܡܘܕܟܪ ܠܘܟ ܟܠ ܡܢܕܝ ܝܢ ܐܝܬ ܡܢܕܝ ܒܥܝܬ ܡܬܚܪܬ ܠܗ ܗܕܝܐ؟ ܐܢܝ ܡܢܕܝܢ̈ܐ ܕܐܡܝܪܝ ܠܝ ܐܢܝ ܟܠܝܗܝ ܝܢܐ ܡܚܙܘܝܐ ܐܝ ܗܘ ܐܣܘܪܐ ܒܝܠܝ ܒܝܠ ܝܘܣܦ ܒܝܠ ܥܡܢܘܐܝܠ. ܐܚܢܝ ܬܠܬܐ ܦܠܝܚ ܪܒܐ ܡܚܕܕܐ ܕܘܙ ܝܘܬ، ܝܣܘܪܐ ܓܘܪܬܐ ܗܘܐ، ܘܐܝܬ ܗܘܐ ܠܢ ܡܨܚ ܩܪܚ ܠܗ ܬܪܡܝܬܐ، ܦܠܝܚܚ ܘܓܘܓܬܐ ܝܠܗ ܐܝ ܬܪܡܝܬܐ ܕܝܢ ܘܦܠܝܚܚ ܡܥ ܚܕܕ̈ܐ، ܪܒܐ ܦܪܡܚ ܗܘܐ ܠܚܕܕ̈ܐ، ܐܢܐ ܘܝܘܣܦ ܡܛܪܨܚ ܗܘܐ ܠܗ ܙܡܝܪܬܐ، ܘܥܡܢܘܐܝܠ ܫܩܠ ܗܘܐ ܠܗ ܙܡܝܪܬܐ، ܡܙܝܕ ܗܘܐ ܡܐܟ ܕܐܡܪܢ، ܡܬܒ ܗܘܐ ܡܢ ܪܘܚܐ ܕܝܗ ܓܘܗ. ܦܘܠܚܢ̈ܐ ܒܚܫܒܢ ܗܘܢܐ ܬܡܐ، ܒܣ ܒܥܝ ܡܬܘܝܐ ܡܓܡܘܝܐ ܒܠܟܐ ܚܕ ܓܗܐ ܡܥ ܚܕܕ̈ܐ ܩܐ ܐܢܫ̈ܐ ܕܚܙܝ ܠܗ ܟܠܗ ܝܢ ܚܕ ܐܢܫܐ ܐܚܪܢܐ، ܐܢܐ ܠܐ ܡܨܢ ܐܙܠܢ ܥܒܕܢ، ܩܪܢ ܐܘܐ ܒܘܚܪܢܐ ܕܓܢܝ، ܝܥܢܝ experience ܓܢܝ، ܓܪܓ ܚܕ ܐܢܫܐ ܐܚܪܢܐ ܩܪܐ ܠܗ، ܚܙܐ ܠܗ، ܚܙܐ ܡܐܟ، ܕܐܟܝ ܝܘܚ ܦܠܝܚܐ ܐܢܐ ܘܝܘܣܦ ܘܥܡܢܘܐܝܠ. ܒܚܫܒܢ، ܡܐܟ ܕܐܡܪܝ ܒEnglish، it's worth doing that. ܐܦ ܚܕ ܡܢܕܝ ܬܡܐ ܡܛܘܫܝܐ ܝܠܗ أكيد. ܐܢܐ ܝܕܥܢ ܚܛܪܓܡ ܝܘܢ ܣܒܒ ܦܠܝܚܘܟ ܪܒܐ ܪܒܐ ܒܫܪܝܪܘܬܐ ܘܒܕܘܙܘܬܐ. ܒܣܝܡܐ ܪܒܐ ܪܒܐ. ܚܕ ܡܢܕܝ ܐܚܪܢܐ ܡܘܕܟܪ ܗܘܐ ܠܘܟ ܡܢ ܩܕܡ ܥܕܢܐ، ܩܕ ܐܕܝܘܡ ܝܘܡܐ ܪܒܐ ܗܘܝܐ ܝܠܗ ܡܘܪܝܐ ܒܝܠ ܙܡܪ̈ܢ ܒܐܘܪܚܐ ܕܐܢܝ ܐܣܘܪ̈ܐ ܫܘܬܦܝ̈ܐ ܐܝܟ Facebook. ܒܣ ܡܚܕܘܢ ܒܪܝܫܐ ܐܢܐ، ܠܝܬ ܐܝܐ ܡܬܩܒܠܢܘܬܐ ܕܟܠ ܡܢܕܝ ܟܬܒܬܐ، ܗܠܒܬ ܚܕ ܐܢܫܐ ܕܝܠܗ ܡܩܪܘܒܐ ܕܙܡܪܬܐ، ܚܕ ܡܫܘܚܬܐ، ܟܬܒܐ ܚܕ ܡܢܕܝ، ܘܠܐ ܐܘ ܐܢܫܐ ܕܩܒܠ ܟܠ ܡܢܕܝ ܕܐܢܫ̈ܐ ܕܝܢܐ ܒܩܪܝܐ ܝܠܗ ܝܢ ܫܡܥܝܐ ܝܠܗ ܕܐܡܪܝ ܠܗ ܪܥܝܢܝܗܝ. ܐܢ ܗܘܐ ܡܣܝܡܢܐ ܝܢ ܡܪܝܡܢܐ، positive ܝܢ negative. ܗܝܓܗ ܐܚܢܝ ܓܘ ܐܘܡܬܐ ܕܝܢ ܡܚܕܘܢ ܒܚܙܝܐ ܪܒܐ ܐܝܬ ܡܫܦܪܬܐ ܘܠܝܬ ܩܒܠܬܐ ܕܡܚܙܝܬܐ ܕܦܘܬܐ. ܩܐ ܛܘܦܣܐ ܐܢ ܗܘܐ ܪܥܝܢܝ ܩܕ ܗܘ ܡܢܕܝ ܠܐ ܝܠܗ ܚܫܝܚܐ، ܐܗܐ ܡܢܕܝ ܬܡܐ ܐܝܬ ܚܠܛܐ، ܚܕ ܦܘܕܐ، ܒܟܪܒܐ ܝܢܐ، ܪܒܐ ܡܢ ܟܬܒ̈ܢ ܒܟܪܒܐ ܝܢܐ ܒܗܘ ܡܢܕܝ. ܡܘܕܝ ܝܠܗ ܪܥܝܢܘܟ ܐܝ ܦܪܨܘܦܝܐ ܒܘܬ ܕܐܗܐ ܡܢܕܝ؟ ܐܢܐ ܡܨܢ ܐܡܪܢܘܟ، ܘܚܛܪܓܡ ܝܘܢ ܡܝܐ، ܐܢ ܒܥܝܬ ܓܘܓܬ ܠܩܕܡܐ، ܓܪܓ ܫܡܥܬ ܠܐܢܫ̈ܐ. ܓܪܓ ܫܡܥܬ ܠܟܠܝܗܝ، ܠܐ ܒܣ ܡܢܕܝܢ̈ܐ ܕܐܝܬ ܚܡܠܬ ܒܝܗܝ. ܓܪܓ ܫܡܥܬ ܐܦ ܠܡܢܕܝܢ̈ܐ ܕܠܐ ܚܡܠܬ ܒܝܗܝ. ܕܘܙ ܚܕ ܚܕ ܓܗܐ ܒܝܗ ܚܫܐ ܝܠܗ ܙܘܕܐ، ܦܝܫܐ ܝܠܗ ܙܘܕܐ ܡܩܪܝܛܝܚܝ، ܦܝܫܐ ܝܠܗ ܚܕ personal attack، هجوم شخصي، ܚܕ ܚܕ ܓܗܐ ܒܪܝܐ ܝܠܗ ܗܕܟܐ، ܒܥܝܚ ܐܢܝ ܡܢܕܝܢ̈ܐ ܢܩܨܝ، ܘܠܐ ܢܩܨܝ ܐܠܐ ܗܪ ܬܡܡܚ ܥܒܕܚ ܠܗ. ܓܪܓ ܓܘܓܚ ܒܐܝܐ ܐܘܪܚܐ، ܝܠܗ culture، ثقافة ܝܠܗ، ܗܘܠܢ ܫܩܠܐ ܠܗ ܕܝܗ، ܗܘܠܢ ܝܠܦܐ ܠܗ، ܠܐ ܚܠܝܦܐ ܐܚܢܝ، ܐܚܢܝ ܟܣܠܢ نقد ܝܠܗ ܟܣ ܐܝ المنقود، ܐܢܫܐ ܕܝܘܬ ܡܚܙܘܝܐ ܝܠܗ، ܐܡܪܐ ܝܠܗ ܪܥܝܢܘܟ ܒܘܬ ܦܘܠܚܢܐ، ܘܠܐ ܒܣ ܒܟܬܒܐ ܘܙܡܝܪܝܬܐ، ܒܟܠ ܚܕ ܡܢܕܝ، ܒܫܩܠܐ ܝܠܗ ܗܘ ܡܢܕܝ ܐܝܟ ܚܕ هجوم شخصي، personal attack، ܘܐܘܐ ܠܐ ܝܠܗ ܗܕܟܐ. ܪܒܐ ܐܢܫ̈ܐ ܐܢܐ ܝܫܡܥܢ ܪܒܐ، ܗܘ ܡܢܕܝ ܕܐܡܪܝ ܠܗ ܠܝ، ܐܢܐ ܝܕܥܢ ܐܡܪܝ ܠܗ ܡܢ ܚܘܒܐ، ܝܕܥܢ ܣܒܒ ܒܥܝ ܩܕ ܡܢܬܢ ܒܘܫ ܪܒܐ ܘܐܢܝ ܡܢܕܝܢ̈ܐ ܩܒܠܢ. ܗܠܒܬ، ܡܢܕܝܢ̈ܐ ܓܪܓ ܠܐ ܗܘܝ ܦܪܨܘܦܝ̈ܐ، ܣܒܒ ܐܢܐ ܐܝܡܢ ܒܩܪܝܐ ܝܘܢ ܒܕܐܗܐ ܡܫܘܚܬܐ ܘܐܡܪܘܢ ܪܥܝܢܝ، ܐܢܐ ܐܡܪܘܢ ܪܥܝܢܝ ܒܘܬ ܡܫܘܚܬܐ، ܠܐ ܒܘܬ ܟܬܒܐ. ܐܝܢܐ ܐܢ ܟܬܒܐ ܫܩܠ ܠܗ ܠܓܢܗ ܦܪܨܘܦܐܝܬ، ܐܝܐ ܚܕ ܡܢܕܝ ܐܚܪܢܐ ܝܠܗ. ܡܢ ܗܕܟ، ܚܘܫܒܝ ܪܒܐ ܒܕ ܐܙܠܚ ܠܩܕܡܐ، ܐܢ ܗܘܐ، ܡܐ ܝܠܗ ܫܡܗ، ܕܘܙܘܬܐ، ܐܢ ܒܫܪܪܐ ܟܬܒܚ ܠܗ ܪܥܝܢܢ ܘܠܐ ܡܫܦܪܬܐ، ܣܒܒ ܟܡܐ ܕܗܘܐ ܠܢ ܡܫܦܪܬܐ ܗܕܟܐ، ܐܢܝ ܙܡܪ̈ܐ، ܐܢܝ ܟܬܒ̈ܐ ܒܬ ܢܦܠܝ ܗܪ ܓܘ ܕܗܘ ܚܠܛܐ، ܣܒܒ ܒܬ ܚܫܒܝ إنه ܚܫܐ ܝܢܐ ܒܐܘܪܚܐ ܕܪܣܬܐ. ܗܕܝܐ، ܠܐ ܝܕܥܢ ܫܡܥܚ ܚܕܐ ܙܡܪܬܐ ܐܚܪܬܐ ܡܢ ܩܕܡ ܐܙܠܚ ܠܩܕܡܐ، ܣܒܒ ܒܬ ܫܒܩܚ ܠܗ ܫܥܪ̈ܐ ܘܙܡܪ̈ܝܬܐ ܠܚܕ ܓܒܐ، ܘܒܬ ܕܥܪܚ ܚܕܟܐ ܓܘ ܕܘܪܫܐ ܒܘܬ ܚܘܦܛ̈ܐ ܐܚܪ̈ܢܐ، ܘܦܪܝܫܐܝܬ ܕܦܐ ܕܚܒܪܟܘܡ ܕܝܗܘܐ ܡܩܕܡ ܚܕܟܡܐ ܫܢ̈ܐ. ܡܘܕܝ ܕܡܚܫܘܚܐ، ܡܘܕܝ ܙܡܪܬܐ ܒܬ ܫܡܥܚ ܐܕܝܐ ܡܩܕܡ ܕܐܙܠܚ ܠܩܕܡܐ؟ ܒܚܫܒܢ ܡܨܚ ܫܡܥܚ ܚܕ ܡܢܕܝ ܐܚܪܢܐ ܕܥܡܢܘܐܝܠ ܣܟܢܕܪ، ܡܢ ܙܡܝܪ̈ܝܬܐ ܕܒܥܝܢ ܚܫܒܢ ܩܐ ܓܢܝ ܟܬܝܒܐ ܠܗ، ܝܠܗ ܦܫܡܬܐ، ܐܢ ܐܝܬܠܢ ܦܫܡܬܐ. ܦܫܡܢ ܠܐ، ܚܠܛܐ ܬܘܩܢܝܐ ܕܗܘܐ ܠܗ. ܒܠܟܐ ܝܠܗ ܒܫܡܐ، ܓܪܓ ܗܘܝܐ label، ܥܡܢܘܐܝܠ ܐܣܟܢܕܪ ܦܫܡܬܐ، ܗܕܟܐ ܝܠܗ ܫܡܐ ܕܙܡܝܪܬܐ، ܨܠܝܐ ܪܘܫܡܝܐ. ܚܙܚ ܐܢ ܠܐ ܗܘܐ ܠܗ ܕܝܗ، ܒܚܙܚ ܠܗ ܚܪܬܐ ܕܚܘܪܙܐ، ܐܢ ܥܠܬܐ ܕܦܫܡܬܐ ܩܕ ܝܠܗ ܡܪܝ ܚܘܛ ܠܗ ܗܘ ܚܘܪܙܐ ܝܠܗ ܢܘܟܪܝܐ ܐܘܪܣܢܝܐ، ܠܐ ܦܪܡ ܠܗ ܠܫܢܢ، ܘܡܒܝܘܢܐ ܕܚܕܟܡܐ ܩܛܪ̈ܐ ܬܘܩܢܝ̈ܐ ܕܠܐ ܝܢܐ ܒܠܚܡܐ، ܒܫܒܩܚ ܠܗ ܐܝ ܙܡܪܬܐ ܠܚܪܬܐ ܕܚܘܪܙܐ ܐܢ ܗܘܐ، ܐܢ ܡܨܚ ܫܡܥܚ ܠܗ. ܐܕܝܐ ܒܬ ܡܚܟܚ ܒܘܬ ܚܒܘܪܟܘܡ. ܡܢ ܩܕܡ ܕܐܙܠܚ ܠܩܕܡܐ، ܝܕܥܢ ܐܝܬܠܗ ܙܡܝܪܬܐ ܕܓܢܗ، ܚܒܘܪܟܘܡ ܐܝܬ ܗܘܐ ܠܗ ܚܕܐ ܙܡܝܪܬܐ ܕܓܢܗ، ܐܢ ܡܨܚ ܫܡܥܚ ܠܗ ܐܝܐ ܙܡܝܪܬܐ anthem، ܚܒܘܪܟܘܡ، ܚܒܘܪܟܘܡ anthem. ܫܒܘܩ ܠܝ ܐܬܪܝ ܒܝܠ ܬܪܝ ܢܗܪ̈ܐ، ܠܐ ܡܘܫܡܥ ܠܝ ܥܠ ܗܘܪ̈ܐ. ܫܒܘܩ ܠܝ ܐܬܪܝ ܒܝܠ ܬܪܝ ܢܗܪ̈ܐ، ܠܐ ܡܘܫܡܥ ܠܝ ܥܠ ܗܘܪ̈ܐ. ܙܠܘܡܐ ܝܘܢ، ܙܠܘܡܐ ܝܘܢ، ܘܕܝ ܐܬܪܝ ܒܝܠ ܬܪܝ ܢܗܪ̈ܐ، ܠܐ ܡܘܫܡܥ ܠܝ ܥܠ ܗܘܪܐ. ܫܒܝܩ ܠܝ ܐܬܪܝ ܒܝܠ ܬܪܝ ܢܗܪ̈ܐ، ܠܐ ܡܘܫܡܥ ܠܝ ܥܠ ܗܘܪܐ. ܙܘܒܢܝ ܠܝ ܐܢܫ̈ܝ ܒܕܘܠܪ̈ܐ، ܡܛܥܡܐ ܝܘܢ، ܡܛܥܡܐ ܝܘܢ، ܙܠܘܡܐ ܝܘܢ، ܙܠܘܡܐ ܝܘܢ، ܠܒܝ ܩܫܝܐ ܘܐܢܢܝܐ ܝܘܢ. ܐܝܢܐ ܕܐܟܝ ܫܒܝܩ ܠܝ ܐܬܪܝ، ܐܝܢܐ ܕܐܟܝ ܫܒܝܩ ܠܝ ܐܬܪܝ، ܟܦܘܪܐ ܝܘܢ، ܟܦܘܪܐ ܝܘܢ. ܓܢܬܝ ܘܒܘܪܓܝ ܠܐ ܢܛܝܪܐ ܠܝ، ܘܩܝܡܝܬܝ ܠܐ ܚܘܡܝܐ ܠܝ. ܓܢܬܝ ܘܒܘܪܓܝ ܠܐ ܢܛܝܪܐ ܠܝ، ܘܩܝܡܝܬܝ ܠܐ ܚܘܡܝܐ ܠܝ. ܐܝܠܢܐ ܕܚܘܪܡܐ ܙܘܒܢܐ ܠܝ، ܓܕܦܐ ܝܘܢ، ܓܕܦܐ ܝܘܢ، ܙܠܘܡܐ ܝܘܢ، ܙܠܘܡܐ ܝܘܢ، ܠܒܝ ܩܫܝܐ ܘܐܢܢܝܐ ܝܘܢ. ܐܝܢܐ ܕܐܟܝ ܫܒܝܩ ܠܝ ܐܬܪܝ، ܐܝܢܐ ܕܐܟܝ ܫܒܝܩ ܠܝ ܐܬܪܝ، ܟܦܘܪܐ ܝܘܢ، ܟܦܘܪܐ ܝܘܢ. ܚܒܪܟܘܢ، ܚܒܪܟܘܢ، ܙܠܓܐ ܘܙܠܝܩܐ، ܙܗܪܝܪܐ ܚܒܪܟܘܢ، ܐܠܘܢܬܝ ܙܪܝܩܐ. ܚܒܪܟܘܢ، ܚܒܪܟܘܢ، ܙܠܓܐ ܘܙܠܝܩܐ، ܙܗܪܝܪܐ ܚܒܪܟܘܢ، ܐܠܘܢܬܝ ܙܪܝܩܐ. ܚܒܪܟܘܢ ܣܦܪܝܘܬܐ، ܚܒܪܟܘܢ ܐܘܡܢܘܬܐ، ܚܒܪܟܘܢ ܗܝܡܢܘܬܐ، ܓܘ ܐܬܪܐ ܘܓܘ ܓܠܘܬܐ. ܚܒܪܟܘܢ ܣܦܪܝܘܬܐ، ܚܒܪܟܘܢ ܐܘܡܢܘܬܐ، ܚܒܪܟܘܢ ܗܝܡܢܘܬܐ، ܓܘ ܐܬܪܐ ܘܓܘ ܓܠܘܬܐ. ܚܒܪܟܘܢ ܫܘܟܢܐ ܘܣܒܪܐ ܕܐܘܡܬܝܢܝ، ܒܐܙܠܬܐ ܡܘܪܒܠܬܐ ܘܩܢܝܐ ܕܪܢܝܢܝ. ܚܒܪܟܘܢ ܫܘܟܢܐ ܘܣܒܪܐ ܕܐܘܡܬܝܢܝ، ܒܐܙܠܬܐ ܡܘܪܒܠܬܐ ܘܩܢܝܐ ܕܪܢܝܢܝ. ܫܘܝܠܐ ܝܠܗ ܩܐ ܫܒܪܝܢܝ، ܪܕܝܬܐ ܕܡܠܦܢܝܢܝ، ܪܘܚܐ ܝܠܗ ܩܐ ܓܘܫܡܝܢܝ، ܓܘܫܡܐ ܝܠܗ ܩܐ ܪܘܚܝܢܝ. ܫܘܝܠܐ ܝܠܗ ܩܐ ܫܒܪܝܢܝ، ܪܕܝܬܐ ܕܡܠܦܢܝܢܝ، ܪܘܚܐ ܝܠܗ ܩܐ ܓܘܫܡܝܢܝ، ܓܘܫܡܐ ܝܠܗ ܩܐ ܪܘܚܝܢܝ. ܚܒܪܟܘܢ ܫܘܟܢܐ ܘܣܒܪܐ ܕܐܘܡܬܝܢܝ. ܪܡܐ ܪܘܡ ܚܘܪܙܐ ܕܡܪܕܘܬܐ، ܦܪ̈ܣܢܐ ܕܚܘܝܕܢ ܐܚܬܘܢ ܝܬܘܬܐ، ܥܘܡܪܐ ܡܪܘܡܝܬܐ، ܪܡܙܐ ܕܡܪܕܘܬܐ، ܦܪ̈ܣܢܐ ܕܚܘܝܕܢ ܐܚܬܘܢ ܝܬܘܬܐ، ܐܚܬܘܢ ܪܢܝܐ ܘܒܕܝܘܬܐ، ܐܚܬܘܢ ܣܒܪܐ ܘܐܝܬܘܬܐ، ܐܚܢܢ ܥܠ ܩܘܠܢ ܟܠܝܐ، ܥܡܘܟܘܢ ܒܟܠ ܥܒܕܘܬܐ، ܐܚܬܘܢ ܪܢܝܐ ܘܒܕܝܘܬܐ، ܐܚܬܘܢ ܣܒܪܐ ܘܐܝܬܘܬܐ، ܐܚܢܢ ܥܠ ܩܘܠܢ ܟܠܝܐ، ܥܡܘܟܘܢ ܒܟܠ ܥܒܕܘܬܐ، ܥܘܡܪܐ ܡܪܘܡܝܬܐ، ܪܡܙܐ ܕܡܪܕܘܬܐ. ܫܡܘܟ ܠܘܓܢܐ ܐܬܘܪܝܐ ܝܘܚ، ܒܥܬܝܕܘܟ ܒܗܪܢܐ ܐܬܘܪܝܐ ܝܘܚ. ܫܡܘܟ ܠܘܓܢܐ ܐܬܘܪܝܐ ܝܘܚ، ܒܥܬܝܕܘܟ ܒܗܪܢܐ ܐܬܘܪܝܐ ܝܘܚ. ܡܐܝ ܚܘܕܪܐ ܒܬܢܝ، ܠܐ ܫܘܦܠܝ ܦܘܢܝ، ܩܕ ܡܚܠܘܟ ܐܫܘܪ ܐܬܘܪ ܟܠ ܐܬܪܝ. ܡܐܝ ܚܘܕܪܐ ܒܬܢܝ، ܠܐ ܫܘܦܠܝ ܦܘܢܝ، ܩܕ ܡܚܠܘܟ ܐܫܘܪ ܐܬܘܪ ܟܠ ܐܬܪܝ. ܚܒܘܪܟܘܢ، ܚܒܘܪܟܘܢ، ܙܠ ܓܘ ܙܠܝܩܐ، ܙܗܪܝܪܐ ܚܒܘܪܟܘܢ، ܥܠ ܐܘܡܬܝ ܙܪܝܩܐ. ܚܒܘܪܟܘܢ، ܚܒܘܪܟܘܢ، ܙܠ ܓܘ ܙܠܝܩܐ، ܙܗܪܝܪܐ ܚܒܘܪܟܘܢ، ܥܠ ܐܘܡܬܝ ܙܪܝܩܐ. ܚܒܘܪܟܘܢ ܣܦܪܝܘܬܐ، ܚܒܘܪܟܘܢ ܐܘܡܢܘܬܐ، ܚܒܘܪܟܘܢ ܗܝܡܢܘܬܐ، ܓܘ ܐܬܪܐ ܘܓܘ ܓܠܘܬܐ. ܚܒܘܪܟܘܢ ܣܦܪܝܘܬܐ، ܚܒܘܪܟܘܢ ܐܘܡܢܘܬܐ، ܚܒܘܪܟܘܢ ܗܝܡܢܘܬܐ، ܓܘ ܐܬܪܐ ܘܓܘ ܓܠܘܬܐ. ܐܕܝܐ ܒܬ ܗܘܝ ܠܢ ܡܡܠܠܐ ܕܚܒܘܪ ܒܬ ܡܩܪܘ ܠܗ ܡܝܩܪܐ ܪܒܝ ܥܛܐܠܠܗ ܓܝܘܪܓܝܣ. ܪܡܫܘܟܘܢ ܛܒܐ. ܡܓܕ ܒܚܙܝܐ ܝܬܘܢ ܠܐ ܝܘܢ ܟܬܝܒܐ ܗܝܟ ܡܢܕܝ، ܣܒܒ ܐܢ ܟܬܒ ܠܝ ܒܠܟܐ ܡܪܩܠܢ 2 ܣܥܬ̈ܐ ܗܡܙܘܡܐ. ܒܣ ܒܥܝܐ ܝܠܗ ܩܕ ܗܡܙܡܢ ܚܕ ܡܢܕܝ ܠܐ ܡܗܘܙܪܐ ܘܠܐ ܟܬܝܒܐ. ܪܒܐ ܒܚܕܝܐ ܝܘܢ ܐܕܝܘܡ ܝܠܗ ܝܘܡܐ ܩܕܡܝܐ ܕܗܘܝܢ ܓܘ ܕܐܗܐ ܡܕܝܢܬܐ ܕܫܝܟܓܘ. ܪܒܐ ܒܚܕܝܐ ܝܘܢ ܒܚܙܝܬܘܟܘܢ. ܐܝܬ ܠܝ ܐܝܩܪܐ ܪܒܐ ܓܘܪܐ ܟܕ ܐܚܘܢܘ̈ܬܝ ܘܚܬܘ̈ܬܝ ܥܒܘܕ̈ܐ ܕwebsite ܕܝܢ، ܐܢܐ ܩܪܢ ܠܗ ܬܪܡܝܬܐ، ܬܪܡܝܬܐ ܕܚܒܘܪ com، ܡܓܘܒܐ ܠܗܘܢ ܩܬܝ ܩܕ ܐܡܪܢ ܗܡܙܡܢ ܒܫܡܝܗܝ. ܐܗܐ ܐܝܩܪܐ ܓܘܪܐ ܝܗܒܠ ܠܗܘܢ ܩܬܝ. ܘܐܝܩܪܐ ܗܘ ܒܘܫ ܓܘܪܐ ܝܠܗ ܟܕ ܐܕܝܘܡ ܝܘܢ ܓܘ ܕܐܗܐ ܐܘܢܐ ܡܢ ܚܕܟܡܐ ܓܢܒܪ̈ܐ، ܚܕܟܡܐ ܒܕܘܙܘܬܐ ܝܢܐ ܓܢܒܪ̈ܐ ܕܐܘܡܬܐ ܐܬܘܪܝܬܐ. ܠܐ ܐܡܪܢ ܠܗܘܢ ܫܡܢ̈ܐ، ܣܒܒ ܓܘ ܚܪܬܐ ܕܐܗܐ ܚܘܪܙܐ ܒܬ ܦܝܫܝ ܩܪܝܐ ܘܒܬ ܫܩܠܝ ܕܫܢܐ ܕܚܒܘܪ. ܘܕܫܢܐ ܕܚܒܘܪ ܗܝܟ ܠܐ ܝܠܗ ܚܕ ܕܫܢܐ ܙܘܙܢܝܐ، ܟܣܦܢܝܐ. ܠܐ، ܪܒܐ ܦܫܝܛܐ ܝܠܗ ܐܢ ܗܘܝܐ ܡܢ ܓܒܐ ܕܙܘܙ̈ܐ. ܕܫܢܐ ܕܚܒܘܪ ܝܠܗ ܚܕ ܕܫܢܐ ܓܒܝܠܐ، ܙܩܝܪܐ، ܡܛܘܪܣܐ ܒܕܡܥ̈ܐ ܕܥܝܢܬ̈ܐ ܕܝܡܬܢ ܥܠ ܡܪ̈ܙܢܐ ܕܚܒܘܪ، ܒܨܠܘܝܬ̈ܐ ܕܫܒܪ̈ܢ ܥܠ ܡܪ̈ܙܢܐ ܕܚܒܘܪ، ܒܟܟܚܐ ܕܒܒܘ̈ܬܢ ܥܠ ܡܪ̈ܙܢܐ ܕܚܒܘܪ. ܡܛܘܪܣܐ ܝܠܗ ܡܢ ܥܘܡܩܐ ܕܠܒܢ ܩܕ ܐܡܪܚ ܩܐ ܕܐܢܝ ܐܢܫ̈ܐ ܕܫܩܠܝ ܠܗ ܡܢ ܐܕܝܘܡ، ܘܐܢܝ ܕܝܢܐ ܫܩܝܠܐ ܠܗ ܡܢ ܩܕܡܬܐ، ܘܐܢܝ ܕܒܬ ܫܩܠܝ ܠܗ ܒܫܢ̈ܐ ܕܐܬܝ، ܗܘܝܬܘܢ ܒܣܝܡ̈ܐ ܪܒܐ. ܫܡܘܟܘܢ ܒܬ ܦܐܫ ܢܩܝܪܐ ܥܠ ܨܕܪܐ ܕܫܡܫܐ ܒܨܦܬܢ ܐܚܢܢ ܐܬܘܪ̈ܝܐ ܕܚܒܘܪ، ܡܚܒܢܘܟܘܢ ܐܡܝܢܐܝܬ. ܚܒܘܪ.com، ܡܐܟ ܕܐܡܝܪܝ ܠܐ ܝܠܗ ܐܚܟܝ ܐܘ website ܕܡܓܫܩ ܐܠܢ ܐܚܟܝ ܐܝܟ ܐܘ website، ܪܒܐ ܒܬ ܗܘܐ ܒܠܫܢܐ ܐܢܓܠܣܢܝܐ confused. ܠܐ ܦܪܡ ܡܘܕܝ ܝܘܚ ܒܥܒܕܐ. ܐܚܢܢ ܝܘܚ ܬܪܡܝܬܐ، more than a website. ܝܘܚ ܬܪܡܝܬܐ ܓܘܪܬܐ. ܫܘܪܝܐ ܝܘܚ ܙܥܘܪ̈ܐ، ܐܝܢܐ ܒܬ ܓܪܘܣܚ. ܩܡܘܕܝ ܝܘܢ 100 ܓܘ 100 ܚܛܪܓܡ ܒܬ ܓܪܘܣܚ؟ ܣܒܒ ܒܦܠܚܐ ܝܘܚ ܒܨܦܝܘܬܐ. ܡܚܒܚ ܠܗܘܢ ܟܠܝܗܝ ܐܬܘܪ̈ܝܐ ܕܕܘܢܝܐ، ܟܠܝܗܝ ܓܒ̈ܐ، ܟܠܝܗܝ ܫܘܬܐܣ̈ܐ، ܟܠܝܗܝ ܛܝܦ̈ܐ، ܐܝܢܐ ܠܐ ܝܘܚ representatives ܕܐܦ ܚܕ ܡܢܝܗܝ. ܟܠܝܗܝ ܝܢܐ ܓܘ ܠܒܢ، ܐܝܢܐ ܐܚܢܢ ܐܝܬܠܢ ܚܕ ܪܘܡܪܡܐ ܐܚܟܝ، ܚܕ ܪܘܡܪܡܐ ܟܐ ܦܠܚܚ ܩܬܗ ܘܒܬ ܦܠܚܚ ܩܬܗ، ܝܠܗ ܪܘܡܪܡܐ ܕܐܘܡܬܐ ܐܬܘܪܝܬܐ. ܚܒܘܪ.com ܒܬ ܗܘܐ ܥܡܘܟܘܢ، ܒܬ ܓܪܘܣ ܒܝܘܟܘܢ. ܚܒܘܪ.com ܗܕܝܐ ܝܠܗ ܢܘܒܠ ܕܐܬܘܪ̈ܝܐ؟ ܠܐ. ܡܨܐ ܚܒܘܪ.com ܕܗܘܐ ܢܘܒܠ ܕܐܬܘܪ̈ܝܐ؟ ܗܐ، ܡܨܐ. ܐܢ ܡܬܚ ܐܝܕܐ ܓܘ ܐܝܕܐ ܕܚܕܕܐ، ܒܬ ܗܘܚ. ܒܣܡܐ ܓܢܘܟܘܢ، ܐܚܘܢܐ ܥܙܝܙܐ. ܟܕ ܐܝܬ ܝܘܬ ܗܘܐ ܚܕ ܡܢ ܕܐܢ ܥܒܘܕ̈ܐ ܟܫܝܪ̈ܐ ܕܐܝܐ ܬܪܡܝܬܐ ܕܚܒܘܪ.com ܕܝܘܬ ܒܐܡܪܐ، ܠܐ ܝܠܗ ܗܘܐ ܚܕ ܕܦܐ ܐܠܟܬܪܘܢܝܐ ܥܠ ܢܘܠܐ ܐܠܟܬܪܘܢܝܬܐ ܒܠܚܘܕ، ܒܠ ܝܗܘܐ ܗܘܐ ܚܕܐ ܬܪܡܝܬܐ ܐܘܡܬܢܝܬܐ، ܬܪܡܝܬܐ ܡܪܕܘܬܢܝܬܐ. ܘܓܘ ܕܐܢܝ ܨܘܪ̈ܝܬܐ ܘܓܘ ܙܡܝܪܬܐ ܦܪܡ ܠܢ ܚܕܟܡܐ ܡܢܕܝܢ̈ܐ، ܥܒܘܕܝܬ̈ܐ ܕܦܝܫܢ̈ܐ ܥܒܝܕܐ ܓܘ ܙܒܢܐ ܕܐܝܐ ܬܪܡܝܬܐ ܒܪܚܛܐ ܗܘܐ ܘܚܫܐ ܠܩܕܡܐ. ܡܨܬ ܩܕܝܡܐܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܐ ܛܘܦܣܐ، ܡܘܕܝ ܗܘܐ ܢܝܫܐ ܕܐܝܐ ܬܪܡܝܬܐ، ܡܘܕܝ ܡܠܘܐ̈ܐ ܦܝܫܝ ܗܘܘ ܦܪܝܣܐ ܓܘ ܕܐܗܐ ܕܦܐ، ܘܡܘܕܝ ܠܫܢ̈ܐ ܦܝܫܝ ܗܘܘ ܡܘܦܠܚܐ؟ ܗܠܒܬ ܒܟܬܒܬܐ ܗܘܐ، ܠܐ ܝܕܥܢ، ܠܐ ܕܟܪܢ، ܐܝܬ ܗܘܐ video، ܡܢܕܝ ܕܦܐܫ ܗܘܐ ܨܠܝܐ ܬܡܐ، ܡܘܕܝ ܠܫܢ̈ܐ ܦܝܫܝ ܗܘܘ ܡܘܦܠܚܐ ܬܡܐ، ܘܗܕܟܐ ܡܢܕܝܢ̈ܐ ܕܝܢܐ ܐܠܨܝ̈ܐ، ܡܕܥܢܘܬܐ ܕܡܨܬ ܝܗܒܬ ܠܗ ܠܢ ܩܕܝܡܐܝܬ ܩܕ ܫܩܠܚ ܪܒܐ ܥܕܢܐ. ܒܣܝܡܐ ܪܒܐ ܣܡܝܪ. ܚܒܘܪ.com ܫܘܪܝܐ ܝܠܗ، ܬܚܪܢ ܝܗܘܐ ܗܘܐ ܣܥܬ 7 ܩܕܡܬܐ ܚܙܝܪܢ، 4 ܒܚܙܝܪܢ 2007، ܦܘܠܛܚ ܠܗ ܐܝܐ ܬܪܡܝܬܐ ܕܩܪܝܐ ܠܢ. ܠܫܢ̈ܐ ܕܝܗܘܐ ܡܘܦܠܚܐ ܓܘܗ ܝܗܘܐ ܠܫܢܐ ܥܪܒܝܐ ܘܠܫܢܐ ܐܬܘܪܝܐ، ܘܐܝܬ ܗܘܐ ܠܢ ܡܢܕܝܢ̈ܐ ܦܪܝܣܐ ܒܠܫܢܐ ܐܢܓܠܣܢܝܐ ܙܐ. ܢܝܫܐ ܕܝܢ ܝܗܘܐ ܗܘܐ ܩܕ ܓܡܥܚ ܗܘܐ ܡܚܕܕܐ، ܥܒܕܚ ܗܘܐ ܚܕ ܡܢܕܝ ܒܘܫ ܗܘܕܚ ܡܢ ܚܕ ܕܦܐ ܐܠܟܬܪܘܢܝܐ، ܝܗܘܐ ܗܘܐ ܩܕ ܥܒܕܚ ܚܕܐ ܬܪܡܝܬܐ ܕܓܡܥܚ ܡܚܕܕܐ ܘܐܣܪܚ ܗܘܐ ܠܢ ܐܬܘܪ̈ܝܐ ܟܠܝܗܝ ܒܚܕܕܐ، ܡܫܪܚ ܗܘܐ ܒܐܬܘܪ̈ܝܐ ܕܚܒܘܪ، ܘܒܬܪ ܕܐܝܐ ܩܕ ܓܘܓܚ ܗܘܐ ܓܪܘܣܚ ܗܘܐ. ܢܝܫܐ ܗܘ ܓܘܪܐ ܝܗܘܐ ܗܘܐ ܐܚܢܢ ܐܬܘܪ̈ܝܐ ܕܝܘܚ ܠܐܟܐ ܩܡ ܬܪܥܐ، ܦܪܝܫܐܝܬ ܒܢܘܢ̈ܐ ܕܚܒܘܪ، ܕܡܬܚ ܗܘܐ ܐܝܕܐ ܓܘ ܐܝܕܐ، ܩܐ ܗܕܟܐ ܝܘܢ ܒܐܡܪܐ ܐܢܐ ܚܛܪܓܡ ܝܘܢ ܐܢ ܡܬܚ ܐܝܕܐ ܓܘ ܐܝܕܐ ܒܬ ܓܘܓܚ. ܒܚܫܒܢ ܠܐ ܝܠܗ ܠܚܡܬܐ ܗܠ ܗܕܟ، ܒܣ ܐܘܐ ܢܝܫܐ ܕܡܬܚ ܗܘܐ ܠܗ. ܒܬܪ ܕܐܝܐ ܒܥܝܚ ܗܘܐ ܕܥܒܕܚ ܗܘܐ ܬܪܡܝܬܐ. ܐܝܓܗ ܕܐܡܪܬ ܬܪܡܝܬܐ، ܝܥܢܝ ܒܨܪܬ ܠܗ ܟܠ ܚܕ ܡܢܕܝ ܡܪܕܘܬܢܝܐ، ܐܩܢܘܡܝܐ، social، ܫܘܬܦܝܐ، ܟܠܝܗܝ ܐܢܝ ܒܩܡܛܬ ܠܗ، ܒܨܪ ܠܗ ܒܚܕܕܐ، ܩܪܝ ܠܗ ܬܪܡܝܬܐ. ܦܠܝܚ ܗܘܚ ܪܒܐ ܩܕ ܡܛܚ ܗܘܐ ܠܬܡܐ، ܐܝܢܐ ܐܝܟ ܟܠ ܚܕ ܡܢܕܝ ܚܕ ܚܕ ܓܗܐ ܠܐ ܕܪܣ، ܠܐ ܓܘܓ ܠܩܕܡܐ، ܟܠܐ. ܘܐܢܐ ܡܢ ܩܕܡ ܐܦ ܚܕ ܐܢܫܐ ܕܚܫܒ ܐܢܐ ܠܐ ܝܘܢ ܫܩܝܠܐ ܡܫܬܐܠܢܘܬܐ ܘܠܝܬ ܠܝ ܐܝ جرأة ܡܢܗ، ܐܢܐ ܝܘܢ ܦܪܨܘܦܐ ܩܕܡܝܐ ܡܫܬܐܠܢܐ ܥܠ ܟܠܝܬܐ ܕܚܒܘܪ.com. ܐܝܢܐ ܠܐ ܒܥܝܢ ܪܒܐ ܥܒܪ ܓܘ ܕܐܝܐ، ܐܝܢܐ ܐܝܬ ܡܢܕܝܢ̈ܐ ܕܝܢܐ ܡܛܘܠܐ ܚܕ ܓܪܐ ܓܘܪܐ ܓܘ ܕܐܝܐ. ܐܝܢܐ ܟܠ ܡܢܕܝ ܕܐܡܪܢ، ܟܠ ܡܢܕܝ ܕܥܒܕܢ، ܠܐ ܝܠܗ ܡܢ ܗܝܟ ܚܕ ܐܢܫܐ، ܐܦ ܚܕ ܐܢܫܐ ܓܪܓ ܠܐ ܦܐܫ ܠܝܡܐ. ܐܢ ܕܐܝܬ ܚܕ ܦܐܫ ܠܝܡܐ ܥܠ ܟܠܝܬܐ ܕܚܒܘܪ.com، ܝܘܢ ܐܢܐ. ܒܣܝܡܐ ܪܒܐ. ܪܒܐ ܦܫܡܬܐ ܟܠܐ ܗܘܐ ܠܗ ܟܡܐ ܫܢ̈ܐ ܓܘܓܘܠܐ، ܬܪܝ ܫܢ̈ܐ ܛܠܢ ܕܟܪܐ. ܡܢ ܫܢܬܐ 2007 ܗܠ 2009، ܝܥܢܝ ܚܪܬܐ 2009. ܚܕ ܬܪܝ ܫܢ̈ܐ. ܡܐܟ ܕܚܙܐ ܠܢ ܓܘ ܚܕܟܡܐ ܨܘܪ̈ܝܬܐ، ܐܝܬ ܗܘܐ ܡܩܪܒܬܐ ܕܫܘܟܢ̈ܐ ܩܐ ܝܠܘܦ̈ܐ. ܡܨܝܬ ܝܗܒܬ ܠܢ ܡܕܥܢܘܬܐ ܒܘܬ ܕܐܗܐ ܡܢܕܝ؟ ܘܡܘܕܝ ܗܘܐ ܢܝܫܐ ܕܐܢܝ ܫܘܟܢ̈ܐ ܕܚܒܘܪ.com؟ ܡܢܕܝ ܩܕܡܝܐ ܐܝܐ ܐܘܐ anthem، ܐܘܐ ܐܘܢܝܬܐ، نشيد، ܕܡܬܒ ܠܢ، ܒܥܝܢ ܥܘܡܩܐ ܕܠܒܝ. ܟܠ ܥܕܢܐ ܕܐܘܐ ܚܙܢ ܠܗ، ܓܘ ܥܘܡܩܐ ܕܠܒܝ، ܐܝܬ ܠܝ ܩܘܒܠܛܝܒܘܬܐ ܓܘܪܬܐ، ܪܒܐ ܓܘܪܬܐ، ܡܢ عبد الأحد نيسان، ܕܝܠܗ ܟܬܝܒܐ ܚܒܪ̈ܢܐ، ܡܢ عمانوئيل اسكندر، ܕܝܠܗ ܡܬܒܐ ܐܘܙ̈ܐ، ܡܢ جان حجار، ܕܝܠܗ ܡܘܦܠܓܐ ܠܗ، ܘܡܢ عزيزة إسحاق أبراهام، ܕܝܠܗ ܡܘܦܩܐ ܠܗ ܐܘܐ. ܐܝܢܐ ܐܝܬ ܠܝ ܩܘܒܠܛܝܒܘܬܐ ܓܘܪܬܐ ܓܘܪܬܐ ܡܢ ܐܟܕܝ ܕܫܒܐ، ܐܢ ܐܚܘܢܝ ܘܣܘܪܐ ܘܥܙܝܙܐ ܘܡܘܚܒܐ، ܕܝܠܗ ܡܘܬܒܐ ܠܗ ܟܠܗ ܐܢܝ ܡܢܕܝܢ̈ܐ ܡܚܕܕܐ ܘܦܝܫܐ ܝܠܗ ܐܘܐ، ܐܝܐ ܙܡܝܪܬܐ ܕܚܒܘܪ.com ܦܠܛܬܐ. ܐܚܢܢ ܐܢܝ ܫܘܟܢ̈ܐ ܕܫܢ̈ܐ ܕܚܙܐ ܠܘܟ ܥܒܕܚ ܗܘܐ sponsor، ܦܝܫܚ ܗܘܐ ܪܥܝܢܐ ܩܐ ܝܠܘܦ̈ܐ ܕܝܢ ܓܘ ܚܒܘܪ. ܝܗܘܐ ܦܪܝܫܐܝܬ ܩܐ ܝܠܘܦ̈ܐ ܕܝܢ ܓܘ ܣܘܪܝܐ ܘܓܘ ܚܒܘܪ، ܒܢܘܢ̈ܐ ܕܚܒܘܪ، ܒܥܝܚ ܗܘܐ ܓܪܦܚ ܗܘܐ ܠܗ، ܚܙܝܐ ܝܘܚ ܗܘܐ ܚܕܟܡܐ ܡܣܝܡܬܐ ܕܒܠܐ ܠܩܪܝܢܐ، ܒܨܠܝܐ ܗܘܐ، ܒܥܝܚ ܗܘܐ ܓܪܦܚ ܗܘܐ ܠܗ، ܘܩܕ ܓܪܦܬ ܐܢܫ̈ܐ، ܠܐ ܝܗܘܐ just ܐܡܪܬ ܙܡܝܪܝܬܐ، ܝܢ ܟܬܒܬ ܫܥܪ̈ܐ، ܝܢ ܥܒܕܬ ܡܪܚܐ. ܓܪܓ ܗܘܐ ܙܘܙ̈ܐ ܓܘܗ، ܘܦܪܝܫܐܝܬ ܩܐ ܐܣܟܘܠܐ ܕܝܢ. ܐܝܓܗ ܐܝܐ ܗܘܐ ܘܝܠܝ ܗܘܐ ܠܢ ܐܢܝ ܕܫܢ̈ܐ، ܐܝܢܐ ܝܕܥܢ ܕܐܘܐ ܡܢܕܝ ܪܒܐ ܒܥܝܐ ܗܘܐ ܙܘܙ̈ܐ، ܐܚܢܢ ܗܕܡ̈ܐ ܕܚܒܘܪ.com ܘܚܕܟܡܐ ܐܢܫ̈ܐ ܕܝܢܐ ܡܗܘܝܪܐ ܠܢ، ܫܩܝܠܘܟ ܠܗ ܐܝܐ، ܛܥܝܢܘܟ ܠܗ، ܐܝܢܐ ܐܚܪܢܐ ܚܕ ܛܥܝܢܐ ܐܝܓܗ ܕܦܐܫ ܪܒܐ ܝܩܘܪܐ ܠܚܕܟܡܐ ܪ̈ܘܫܢܐ، ܝܬܠܚܝ. ܐܝ ܕܣܡܝܪ ܘܒܝܬܘܬܘܟ ܘܪܒܐ ܐܢܫ̈ܐ، ܠܐ ܒܥܝܚ ܡܬܚܪܚ ܫܡܢ̈ܐ، ܫܡܢ̈ܐ ܦܪܝܣܐ ܝܗܘܐ ܥܠ website ܕܝܢ، ܗܡܫܐ ܡܗܘܝܪܐ ܝܢܐ ܘܡܨܝܘܚ ܡܓܚ. ܐܝܓܗ ܕܝܠܗ ܦܝܫܬܐ ܣܢܩܬܐ ܒܘܫ ܪܒܐ ܡܢܕܝ ܕܐܝܬ ܗܘܐ ܠܢ ܘܡܢܕܝ ܕܐܟ ܗܘܐ ܡܨܝܐ ܡܓܡܘܥܐ، ܠܐ ܡܨܝ ܗܘܐ ܠܢ ܬܡܡ ܗܘܐ ܠܢ. ܒܣܝܡܐ ܪܒܐ. ܘܚܙܐ ܠܢ ܓܘ ܕܐܢܝ ܨܘܪ̈ܝܬܐ ܐܦ، ܘܐܝܐ ܡܩܪܒܬܐ ܕܡܘܩܪܒܐ ܗܘܐ ܠܘܟ ܓܘ ܫܝܟܓܘ، ܩܕ ܝܗܘܐ ܡܩܪܒܬܐ ܕܕܫܢ̈ܐ ܩܐ ܚܕܟܡܐ ܦܪ̈ܨܘܦܐ ܕܚܫܝܚ̈ܐ ܝܢܐ ܓܘ ܒܢܝ̈ ܐܘܡܬܢ. ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܢܝ ܕܫܢ̈ܐ؟ ܚܕܐ ܓܗܐ ܝܠܗ ܗܘܝܬܐ ܓܘ ܫܝܟܓܘ ܝܢ ܦܝܫܬܐ ܝܠܗ ܬܢܝܬܐ ܒܕܘܟܢ̈ܐ ܐܚܪ̈ܢܐ؟ ܥܒܝܕܘܟ ܠܗ ܒܕܘܟܢ̈ܐ ܐܚܪ̈ܢܐ، ܥܒܝܕܘܟ ܠܗ individual، ܡܢ ܦܪ̈ܨܘܦܐ، ܥܒܝܕܘܟ ܗܕܡ̈ܐ ܕܝܢ ܓܘ ܚܒܘܪ، ܐܦ ܓܘ ܚܒܘܪ ܥܒܝܕܐ ܝܢܐ، ܥܒܝܕܘܟ ܚܕܐ ܓܘܪܬܐ ܓܘ ܫܝܟܓܘ. ܐܝܐ ܩܪܝܚ ܗܘܐ ܠܗ ܚܒܘܪ's Award ܒܠܫܢܐ ܐܢܓܠܣܢܝܐ، ܕܫܢܐ ܕܚܒܘܪ، ܝܗܘܐ ܚܕ ܐܝܩܪܐ ܕܒܩܐ ܩܐ ܕܐܢܝ ܐܢܫ̈ܐ، ܡܦܚܠܝ ܠܝ ܠܐ ܡܨܢ ܬܩܢ ܫܡܢ̈ܐ، ܐܝܢܐ ܗܘܢܝ ܟܠܝܗܝ ܓܘ ܫܟܠܐ ܕܝܢ ܘܟܠܝܗܝ ܓܘ website ܕܗܘܐ ܡܘܬܒܐ. ܐܝܐ ܝܗܘܐ ܚܕܐ ܐܘܪܚܐ ܩܕ ܐܡܪܚ ܗܘܐ ܩܐ ܕܐܢܝ ܐܢܫ̈ܐ ܒܣܝܡܐ ܪܒܐ. ܕܫܢܐ ܗܘܐ ܚܕ thank you ܡܢ ܒܢܘܢ̈ܐ ܕܚܒܘܪ ܩܐ ܕܐܢܝ ܐܢܫ̈ܐ ܩܐ ܦܘܠܚܢܝܗܝ ܕܝܠܗ. ܓܘܓܐ ܝܘܚ ܗܘܐ، ܡܫܪܘܝܐ ܝܘܚ ܗܘܐ ܒܝܢ ܐܢܫ̈ܐ ܘܓܘܓܐ ܠܩܕܡܐ، ܗܠ ܡܛܚ ܗܘܐ ܠܟܠ ܚܕ ܐܢܫܐ ܕܝܠܗ ܥܒܝܕܐ ܚܕ ܡܢܕܝ ܩܐ ܕܐܝܐ ܐܘܡܬܐ ܩܕ ܡܝܩܪܚ ܗܘܐ ܠܗ. ܚܕܐ ܓܗܐ ܐܚܪܬܐ ܥܠܬܐ ܕܦܫܡܬܐ ܗܘܐ ܟܠܐ ܠܢ. ܒܣܝܡܐ ܪܒܐ ܪܒܐ ܩܐ ܕܐܢܝ ܡܢܗܪܝܬܐ. ܒܚܫܒܢ ܪܒܐ ܝܪܝܟ ܠܗ ܐܗܐ ܚܘܪܙܐ ܕܝܢ، ܐܝܐ ܬܦܩܬܐ ܕܝܢ. ܐܢܐ ܚܕ ܒܓܢܝ ܪܒܐ ܫܩܠܐ ܒܘܣܡܐ ܒܝܗ ܘܡܨܢ ܗܘܐ ܕܐܬܘܢ ܗܘܐ ܟܠܗ ܠܝܠܐ. ܡܚܟܘܝܐ ܡܢܘܟܘܢ ܒܩܘܪܐ، ܣܒܒ ܒܘܩܪ̈ܐ ܪܒܐ ܝܢܐ، ܐܝܢܐ ܒܚܫܒܢ ܡܛܐ ܠܢ ܠܚܘܬܡܐ ܕܚܘܪܙܐ، ܘܒܚܘܬܡܐ ܕܚܘܪܙܐ ܗܡܫܐ ܛܠܒܚ ܡܢ ܐܪܚܢ ܚܒܝܒܐ ܕܡܩܪܒܝ ܠܗ ܐܓܪܬܐ ܐܚܪܝܬܐ. ܐܢ ܐܝܬܠܘܟܘܢ ܚܕܐ ܐܓܪܬܐ ܕܒܥܝܬܘܢ ܡܩܪܒܬܘܢ ܠܗ ܩܐ ܒܢܝ̈ ܐܘܡܬܢ، ܡܢܕܝܢ̈ܐ ܕܠܐ ܕܟܝܪܝ ܠܢ ܓܘ ܕܐܢܝ ܒܘܩܪ̈ܐ ܘܦܘܢܝ̈ܐ. ܓܦܩܕܘܢ. ܚܕ ܡܢܕܝ ܦܪܨܘܦܝܐ ܘܡܢܕܝ ܓܘܢܝܐ. ܡܢܕܝ ܩܕܡܝܐ ܦܪܨܘܦܝܐ، ܐܝܬܠܝ ܩܘܒܠܛܝܒܘܬܐ ܘܐܢܐ، ܝܥܢܝ، ܟܠ ܡܢܕܝ ܕܥܒܕܢ، ܟܠ ܡܢܕܝ ܕܐܡܪܢ، ܗܪ ܠܐ ܡܛܢ ܩܕ ܐܡܪܢ ܗܘ ܡܢܕܝ ܕܝܠܗ ܓܘ ܠܒܝ ܡܠܝܢܐ ܩܐ ܒܟܬܝ ܟܠܦܬܝ ܪܘܙܐ ܕܢܝܐܝܠ. ܟܠܝܬܐ ܝܠܗ ܡܢܝ ܟܠܝܗܝ ܐܢܝ ܕܢܬ̈ܐ ܘܟܠ ܐܘ ܦܘܠܚܢܐ ܘܐܘ ܝܘܩܪܐ ܫܩܠܬܐ ܝܠܗ ܡܢܝ. ܘܩܐ ܒܢܬ̈ܝ ܢܝܢܐ ܘܢܗܪܝܢ ܘܣܒܝܢ، ܐܦ ܐܢܐ ܗܘܝ ܪܒܐ ܒܣܝܡܐ ܪܒܐ، ܡܗܘܝܪܐ ܠܝ ܪܒܐ، ܦܪܝܫܐܝܬ ܢܝܢܐ ܘܢܗܪܝܢ ܣܒܒ ܐܢܐ ܗܠܐ ܝܕܥܝ ܗܘܘ ܠܫܢܐ ܥܪܒܝܐ ܘܦܠܝܚܐ ܝܢܐ ܡܢܝ ܪܒܐ ܓܘ ܕܐܘܐ ܚܒܘܪܟܘܡ ܘܡܗܘܝܪܐ ܪܒܐ. ܩܘܒܠܛܝܒܘܬܝ ܠܝܬ ܠܗ ܬܝܡܐ ܩܐ ܕܐܝܐ ܒܝܬܘܬܐ ܕܐܝܬܠܝ. ܘܗܪ ܗܕܟ ܩܐ ܟܠܝܗܝ ܒܢܝ̈ ܐܘܡܬܝ، ܟܠ ܕܘܟܬܐ ܕܥܒܕܘܢ، ܐܚܬܘܢ ܕܝܬܘܢ ܕܝܗ ܚܝܐ، ܦܪܘܓܐ ܒܐܘܐ ܘܐܢ ܐܢܫ̈ܐ ܕܒܥܝ ܦܕܪܝ ܠܗ ܒܬܪ ܕܐܟܐ، ܡܢ ܣܒܒ ܦܪܡܐ ܝܘܢ ܐܘܐ ܒܬ ܗܘܐ ܥܠ ܕܦܐ ܕܗܓܝܢܐ ܐܬܘܪܝܐ ܘܓܘ Facebook، ܓܘ YouTube، ܐܚܬܘܢ ܒܚܙܝܬܘܢ ܠܗ ܒܬܪ ܕܐܟܐ، ܘܐܚܬܘܢ ܕܝܬܘܢ ܓܫܘܩܐ ܕܝܗ، ܗܘܝܬܘܢ ܪܒܐ ܒܣܝܡܐ ܪܒܐ ܪܒܐ. ܕܠܐ ܕܝܘܟܘܢ ܐܢܫ̈ܐ ܕܦܠܚܝ ܓܘ ܚܩܠܐ ܕܐܡܢ̈ܐ ܘܟܬܒܐ، ܠܐ ܡܗܝܡܢܘܬܘܢ ܟܠ ܡܢܕܝ ܕܐܡܪܝ. ܕܠܐ ܕܝܘܟܘܢ ܐܦ ܚܕ ܠܐ ܝܠܗ ܟܠ ܡܢܕܝ، ܠܐ ܟܐ ܡܛܚ، ܠܐ ܟܐ ܦܙܚ. ܐܚܬܘܢ ܝܘܬܘܢ ܟܠ ܚܕ ܡܢܕܝ. ܠܐ ܡܚܦܠܘܬܘܢ ܘܠܐ ܓܪܫܘܬܘܢ ܓܢܘܟܘܢ ܡܪܐ ܠܢ، ܐܚܢܢ ܕܝܘܚ ܦܠܚܐ ܓܘ ܕܐܢܝ ܚܩܠ̈ܐ، ܡܘܕܝ ܚܫܒܘܬܘܢ. ܟܬܒܘܢ ܝܠܗ، ܘܦܪܝܫܐܝܬ ܕܝܗ ܐܝܐ social media، ܗܘܠܗ ܠܐܟܐ ܥܒܕܢ. ܩܐ ܐܢܫ̈ܐ ܕܝܢܐ ܦܠܚܐ ܓܘ ܕܐܢܝ ܚܩܠ̈ܐ، ܓܘܓܘܢ ܠܩܕܡܐ، ܡܨܚ ܐܬܘܚ ܡܚܕܕܐ ܗܘܠܢ ܕܒܩܐ ܐܝܕܐ ܚܕܕܐ ܟܠܢ، ܫܩܘܠܘܢ ܚܕ ܦܘܪܣܬ ܡܢ ܕܐܝܐ social media ܘܕܐܝܐ ܛܝܬܐ ܠܚܕܕܐ ܕܝܠܗ ܦܝܫܬܐ ܡܚܕܝܐ ܪܒܐ ܣܢܝ. ܡܢܕܝ ܐܚܪܝܐ، ܐܝܬܠܝ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢܘܟ، ܐܚܘܢܐ ܘܚܒܪܐ، ܚܒܪܐ ܕܫܢ̈ܐ، ܚܒܪܐ ܕܣܘܪܘܬܐ ܣܡܝܪ، ܘܡܢ ܥܙܝܙܬܐ ܓܢܐ ܕܝܠܗ ܪܒܐ ܪܒܐ ܦܠܚܬܐ ܩܕ ܦܐܫ ܐܘܐ ܡܢܕܝ، ܐܦܢ ܠܐ ܝܠܗ ܡܢܢ، ܐܟܐ ܝܠܗ ܓܘ the back scene, backstage، ܐܝܐ ܝܠܗ ܡܛܪܘܠܐ ܐܢܝ ܡܢܕܝܢ̈ܐ، ܘܗܘܐ ܒܣܝܡܐ ܪܒܐ ܐܠܟܣܢܕܪ، ܡܦܩܢܘܟܘܢ ܠܐܘܐ ܦܘܠܚܢܐ، ܐܦܢ ܠܐ ܝܠܗ ܕܐܝܐ ܠܫܢܐ ܕܝܡܢ، ܛܥܝܢܘܟ ܠܗ ܡܢܬܐ، ܘܡܐܟ ܕܡܘܕܟܪ ܗܘܐ ܠܘܟ ܐܝܬ ܣܪܓܘܢ ܘܪܕܐ، ܗܘܝܬ ܪܒܐ ܒܣܝܡܐ، ܐܝܬ ܘܟܠ ܕܝܠܗ ܡܗܝܘܪܐ ܩܐ ܕܐܘܐ ܓܢܐ ܐܬܘܪܝܐ ܩܕ ܓܘܓ. ܘܛܠܒܢ ܟܠ ܕܡܨܐ ܡܗܝܪ ܩܕ ܡܗܝܪ، ܐܝܐ ܣܢܝܩܘܬܐ ܝܠܗ. ܒܚܝܠܐ ܕܐܠܗܐ ܠܐ ܗܘܐ ܠܢ ܚܕ ܚܒܪܟܘܡ ܐܚܪܢܐ. ܒܣܝܡܐ ܪܒܐ ܪܒܐ ܩܐ ܕܐܢܝ ܚܒܪ̈ܢܐ ܒܣܝܡ̈ܐ. ܡܢܕܝ ܩܕܡܝܐ، ܐܠܗܐ ܢܛܪ ܒܪܬ ܙܘܓܘܟ ܘܒܢܬܘܟ ܘܒܢܝ̈ ܒܝܬܘܬܘܟ ܘܗܡܫܐ ܡܚܕܐ ܠܘܟܘܢ، ܘܗܘܝܬܘܢ ܚܘܒܢ̈ܐ. ܡܢܕܝ ܬܪܝ، ܐܦ ܐܚܢܢ ܡܢ ܓܒܐ ܕܓܢܢ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܕܝܗܒ ܠܘܟ ܡܢ ܥܕܢܘܟ ܘܬܦܩ ܠܘܟ ܒܝܢ. ܠܐ ܝܠܗ ܗܪ ܐܝܐ ܬܘܬܐ، ܟܠܗ ܟܠ ܚܕ ܕܡܗܘܙܪܘܟ ܡܢܕܝܢ̈ܐ ܕܡܫܘܕܪܝ ܠܘܟ ܩܕ ܡܨܚ ܗܘܐ ܡܚܙܚ ܗܘܐ ܡܢ ܙܡܝܪ̈ܝܬܐ ܘܡܢ video. ܘܛܥܢܢ̈ܐ ܕܡܢܬܐ ܝܘܚ ܡܢ ܟܠܝܗܝ ܒܢܝ̈ ܐܘܡܬܢ ܐܝܟܐ ܕܗܘܝ. ܐܚܢܢ ܠܦܘܬ ܡܨܝܬܢ ܡܓܪܒܚ ܕܡܩܪܒܚ ܩܬܘܟܘܢ ܚܘܪܙܐ ܦܪܝܫܐ ܕܬܦܩܝܬܐ ܥܡ ܒܢܝ̈ ܐܘܡܬܢ ܐܝܟܐ ܕܗܘܝ، ܒܘܬ ܥܠܬ̈ܐ ܦܪ̈ܝܫܐ، ܐܢ ܗܘܝ ܡܘܣܝܩܝ، ܐܢ ܗܘܝ ܙܡܪܐ، ܐܢ ܗܘܝܐ ܣܦܪܘܬܐ، ܐܢ ܗܘܝܐ ܐܡܢ̈ܐ. ܐܚܢܢ ܡܓܪܘܒܚ ܬܦܩܚ ܒܪܒܐ ܡܢ ܒܢܝ̈ ܐܘܡܬܢ، ܐܝܢܐ ܥܕܢܢ ܐܩܬܐ ܝܠܗ، ܥܕܢܢ ܟܪܝܬܐ ܝܠܗ، ܠܐ ܝܘܚ ܡܕܘܥܐ. ܒܣ ܒܬ ܡܓܪܒܚ، ܘܐܚܢܢ ܛܥܢܢ̈ܐ ܕܡܢܬܐ ܐܢ ܝܗܒܝܬܘܢ ܠܢ ܡܕܥܢܘܬܐ ܒܘܬ ܦܪܨܘܦܐ ܕܚܫܚܬܐ ܝܠܗ ܕܥܒܕܚ ܬܦܩܬܐ ܡܢܝܗܝ. ܡܢܕܪܫ ܪܒܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܢ، ܐܚܘܢܝ ܥܛܠܐ. ܘܫܒܩܢܘܟ ܒܫܝܢܐ ܘܫܒܩܚ ܟܠܝܗܝ ܚܙܝܢ̈ܐ ܕܝܢ ܒܫܝܢܐ.